ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ ܡܢ ܚܕ ܐܪܚܢ ܪܒܐ ܪܒܐ ܡܘܚܒܐ ܓܘ ܐܘܡܬܐ ܕܝܢ، ܩܕ ܝܠܗ ܚܕ ܡܢ ܗܕܡ̈ܐ ܕܦܪܠܡܢ ܓܘ ܥܝܪܩ، ܘܕܐܟܝ ܟܠܘܟܘܢ ܝܕܥܝܬܘܢ ܐܝܬܠܢ ܚܕ ܐܝܙܓܕܐ ܩܕ ܝܠܗ ܡܝܘܩܪܐ ܟܣܠܢ ܘܟܣ ܟܠ ܚܕ ܒܢܝ̈ ܐܘܡܬܢ ܩܕ ܐܚܢܢ ܝܘܚ ܒܕܐܗܐ ܫܡܐ. ܐܕܝܐ ܒܥܝܢ ܒܫܝܢܐ ܩܒܠܢ ܡܝܩܪܘܬܗ، ܡܝܩܪܐ ܝܘܢܬܢ ܟܢܐ. ܫܠܡܐ ܥܠܘܟܘܢ. ܪܒ ܫܠܡܐ. ܗܘܝܬ ܪܒܐ ܒܣܝܡܐ ܩܕ ܒܕܐܗܐ ܥܕܢܐ ܩܕ ܩܘܝܣܬܐ ܐܝܬ ܗܘܐ ܠܢ ܘܐܬܐ ܠܘܟܘܢ ܘܚܕܟܡܐ ܒܥܝܚ ܗܡܙܡܚ. ܐܢܐ ܐܕܝܘܡ ܒܥܝܢ ܚܙܚ ܪܒܝ ܝܥܩܘܒ ܡܢܝ ܝܠܗ، ܘܒܥܝܚ ܚܙܚ ܡܝܩܪܐ ܝܘܢܬܢ ܟܢܐ ܡܢܝ ܝܠܗ ܓܘ ܦܪܠܡܢ، ܫܘܠܗ ܡܘܕܝ ܝܠܗ، ܘܒܙܐ ܐܝ ܐܘܡܬܐ، ܗܘ ܡܢܕܝ ܕܩܕ ܡܢܘܟ ܒܛܠܒܐ ܝܢܐ، ܐܦܢ ܕܚܙܚ ܝܠܗ ܡܬܗܘܝܢܐ ܝܢ ܠܐ ܝܠܗ ܡܬܗܘܝܢܐ، ܘܟܡܐ ܣܦܪܬܐ ܗܘܝ ܠܗܘܢ ܡܢܘܟ، ܘܒܥܝܚ ܡܘܕܝ ܝܠܗ ܗܡܙܡܚ ܐܝܟ ܬܪܝ ܕܐܢܝ ܒܢܘܢ̈ܐ ܕܐܘܡܬܐ ܐܕܝܘܡ ܠܐܟܐ، ܘܒܥܝܚ ܪܒܐ ܗܘܚ ܓܘ ܗܡܙܡܝܬܢ ܫܪܝܪܐ، ܦܘܠܝܛܝܩܐ ܡܬܚ ܠܗܘܢ ܥܠ ܚܕ ܓܒܐ، ܘܒܙܐ ܗܡܙܡܚ ܐܝܟ ܒܢܘܢ̈ܐ ܕܚܕ ܒܝܬܐ. ܐܠܝܢܝ، ܦܩܕܘܢ. ܐܢܐ ܗܡܢ ܐܕܝܘܡ ܠܐܟܐ ܒܥܝܢ ܠܐܟܐ ܒܫܝܢܐ ܩܒܠܢܘܟ، ܘܩܕܡܬܐ ܡܕܥܬ ܩܐ ܕܝܢ ܐܗܐ ܐܬܝܬܘܟܘܢ ܩܐ ܐܡܪܝܟܐ، ܐܗܐ ܣܚܒܪܬܘܟܘܢ ܪܒܐ ܩܕܝܡܐܝܬ، ܐܢ ܡܨܝܬܘܢ ܗܘܐ ܩܐ ܒܢܝ̈ ܐܘܡܬܢ ܡܕܥܝܬܘܢ ܗܘܐ ܠܗ. ܝܐ، ܒܕܘܙܘܬܐ ܝܥܢܝ ܐܢܐ ܐܝܬܠܝ ܡܢ ܐܫܬܐ ܝܪ̈ܚܐ ܙܘܕܐ ܠܐܟܐ ܩܪܝܬܐ ܡܢ USIP ܩܕ ܝܠܗ ܗܘܝܐ United States Institute of Peace، ܩܕ ܚܕ presentation ܬܢܚ ܠܗ، ܝܢ ܬܢܚ ܠܗ ܚܕ lecture ܝܘܢ ܗܘܐ ܓܘ Washington DC ܩܐ ܕܐܢ institution ܕܐܡܪܝܟܐ ܕܝܢܐ ܬܡܐ ܡܢ ܟܠܗ ܫܘܬܐܣ̈ܐ ܕܐܝܬܠܗܘܢ، State Department ܘܫܪܟܐ ܫܘܬܐܣ̈ܐ ܐܚܪ̈ܢܐ، Pentagon، ܒܘܬ ܚܛܪ ܒܘܬ ܡܕܥܬܐ ܒܘܬ ܐܬܪܐ ܘܐܝܟܢܝܘܬܐ ܕܐܬܪܐ ܘܐܘܡܬܢ ܘܐܝܟܢܝܘܬܐ ܦܘܠܝܛܝܩܝܐ ܘܫܝܢܐ ܕregion. ܐܝܢܐ ܕܘܙܘܬܐ ܠܐ ܝܘܢ ܡܨܝܐ ܫܒܩܢ ܗܘܐ ܠܗ ܐܬܪܐ ܒܘܬ ܚܛܪ ܡܘܩܘܡܐ ܝܠܗ ܓܘ ܐܬܪܐ. ܐܝܢܐ ܡܢ ܒܬܪ ܐܗܐ ܓܕܫܐ ܒܪܐ ܠܗ ܓܘ ܐܘܡܬܢ، ܫܘܢܝܐ ܕܩܕܝܫܘܬ ܦܛܪܝܪܟܐ ܡܪܢ ܚܪܘܝܥܝܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܚܪܢܐ ܥܨܝܐ ܗܘܐ ܠܝ ܩܕ ܐܬܝܢ ܫܘܬܦܢ ܘܗܪ ܗܕܟ ܙܐ ܐܝ ܒܥܘܬܐ ܕState Department، ܬܦܩܬܐ ܒState Department ܘܐܝ lecture ܓܘ USIP ܝܘܢ ܚܪܬܐ ܫܒܘܩ ܡܢ ܗܕܟ ܡܢ ܒܬܪ ܐܬܝܢ ܐܢ 10,000 ܟܝܠܘܡܬܪ ܙܘܕܐ ܐܚܪܢܐ ܕܝܢܢ̈ܐ ܕܐܘܡܬܐ ܝܘܚ ܩܕ ܫܠܡܐ ܕܪܚ، ܗܪ ܗܕܟ ܙܐ ܛܥܢܚ ܡܢܬܐ ܡܢ ܟܠܝܬ̈ܐ ܦܪܝܫܐܝܬ، ܡܢ ܡܘܬܒܐ ܘܡܢ ܡܘܬܒܐ ܕܐܬܘܪ̈ܝܐ ܕܐܝܠܝܢܘܝ، ܡܢ Assyrian Society ܘܫܪܟܐ ܕܒܢܝ̈ ܐܘܡܬܢ ܐܚܪ̈ܢܐ ܫܘܬܐܣ̈ܐ، Federation ܘܫܪܟܐ ܕܫܘܬܦܘܝܬ̈ܐ ܩܕ ܝܢܐ ܣܢܝܕܢ ܘܗܝܪܢ ܓܘ ܕܐܗܐ ܡܫܩܠܐ. ܒܘܬ ܗܕܟ ܒܫܒܘܩ ܡܢ ܫܝܟܓܘ ܩܕ ܫܘܬܦ ܠܢ ܓܘ ܕܐܗܐ ܚܘܪܙܐ ܕܫܘܢܝܐ ܕܩܕܝܫܘܬ ܦܛܪܝܪܟܐ، ܬܦܩ ܠܢ ܒܒܢܝ̈ ܐܘܡܬܢ ܓܘ ܕܝܬܪܘܝܬ ܡܝܫܝܓܢ، ܘܬܦܩ ܠܢ ܚܪܬܐ ܡܢ ܒܬܪ State Department ܘ USIP ܐܬܐ ܠܢ ܩܐ ܐܪܝܙܘܢܐ ܘܐܬܝܐ ܝܘܚ ܠܐܟܐ ܐܕܝܘܡ ܟܣܠܘܟܘܢ ܠܐܟܐ ܓܘ ܣܢ ܗܘܙܐ، ܘܦܝܫܢ ܬܪܝ ܬܠܬ ܡܕܝܢܬ̈ܐ ܒܬܡܡܢ ܚܘܪܙܝ ܓܘ ܐܪܡܝܢܝܐ، ܩܐ ܫܘܬܦܬܐ ܐܝܬܠܢ ܩܪܝܬܐ ܘܟܬܐ ܡܢ president ܕܐܪܡܝܢܝܐ، ܕܫܘܬܦܚ ܠܢܣܒܐ ܕܟܪܐ ܕ100 ܫܢ̈ܐ ܕܦܪܡܐ ܕܦܠܫܐ ܩܕܡܝܐ ܣܝܦܘ، ܘܗܪ ܗܕܟ ܙܐ ܐܝܬܠܝ ܘܠܝܬ̈ܐ ܐܚܪ̈ܢܐ ܒܐܘܪ̈ܚܬܐ. ܐܝܬܐ ܐܬܝܬܝ ܟܪܝܬܐ ܗܘܝܬ ܠܗ ܒܚܠܛܐ ܒܛܠܒܐ ܝܘܢ ܩܕ ܠܐ ܡܨܝܐ، ܠܝܬ ܠܝ ܥܕܢܐ ܩܕ ܡܨܢ ܬܦܩܢ ܪܒܐ ܒܒܢܝ̈ ܐܘܡܬܝ. ܐܝܢܐ ܢܝܫܐ ܐܣܝܐ ܝܗܘܐ ܡܘܕܟܪܝ ܕܫܝܟܓܘ ܡܢ DC. ܗܘܝܬ ܪܒܐ ܒܣܝܡܐ. ܐܚܟܝ ܐܢܐ ܐܝܬ ܦܪܨܘܦܐܝܬ ܐܢܐ ܝܕܥܢ ܩܕ ܪܒܐ energy ܕܝܘܟܘܢ ܪܒܐ ܝܠܗ positive، ܘܟܠ ܓܗܐ ܒܚܙܝܘܟܘܢ ܝܘܚ ܒܟܠ ܟܟܚܐ ܕܐܝܬܠܘܟܘܢ، ܐܝܢܐ ܓܚܟܐ ܡܢ ܥܠ ܦܬܘܟܘܢ ܠܐ ܙܠ. ܘܐܚܟܝ ܚܕܟܡܐ ܒܘܩܪ̈ܐ ܠܐܟܐ ܐܝܬܠܢ، ܩܕ ܐܢ ܡܨܚ ܪܒܐ ܪܗܬ ܗܡܙܡܚ ܥܠܝܗܝ، ܐܢ ܐܦܣܣܐ ܝܗܒܝܬܘܢ ܠܗ. ܦܩܕܘܢ ܥܙܝܙܐ. ܐܝܬ ܓܚܟܐ ܓܘ ܦܬܢ، ܒܚܠܛܐ ܝܥܢܝ، ܐܢܝ ܝܠܗ ܐܣܝܪܬܐ ܒܝܕ ܥܘܡܩܐ ܕܗܝܡܢܘܬܢ ܚܕ ܘܩܕ ܠܐ ܫܒܩܚ ܕܫܡܢ ܦܨܚ ܒܦܫܡܬܢ. ܐܚܢܢ ܠܐ ܦܫܡܚ. ܐܚܢܢ ܓܘ ܟܘܬܫܐ ܝܘܚ، ܓܪܓ ܟܠܚ ܓܘ ܦܬܐ ܕܥܠܕܒܒ̈ܐ، ܦܬܐ ܕܐܢܝ ܕܒܥܝ ܒܠܥܝ ܠܢ، ܒܥܝ ܫܠܚܝ ܠܗ ܘܪܝܕܢ ܓܘ ܐܬܪܐ. ܒܘܬ ܗܕܟ ܓܪܓ ܚܙܝ ܠܢ ܗܕܟܐ ܩܕ ܝܕܥܝ ܕܓܘ ܦܬܐ ܐܢܫ̈ܐ ܟܠܝܐ ܝܢܐ ܒܗܝܡܢܘܬܐ، ܗܕܝܪܐ ܝܢܐ ܩܐ ܡܘܬܐ، ܩܐ ܙܒܘܬܢ، ܩܐ ܙܕܩܐ ܕܐܘܡܬܢ. ܗܘܝܬ ܪܒܐ ܒܣܝܡܐ. ܚܕ ܕܘܙܘܬܐ، ܚܕ ܐܝܟ philosophy ܐܡܝܪܐ ܠܘܟܘܢ، ܩܕ ܕܘܙܘܬܐ ܐܢܐ ܪܒܐ ܪܒܐ ܚܕܝ ܠܝ ܒܕܐܗܐ ܫܡܥܬܐ ܕܐܢܝ ܦܘܢܝ̈ܐ ܩܐ ܕܐܗܐ ܓܚܟܐ ܕܩܕ ܐܡܪܐ ܝܬܘܢ ܗܘܐ. ܪܒܝ ܝܥܩܘܒ، ܐܚܬܘܢ ܒܝܕܥܝܐ ܝܘܢ ܡܢ ܥܘܡܩܐ ܕܠܒܘܟܘܢ، ܦܝܠܐ ܝܬܘܢ ܒܚܘܒܐ ܡܢ ܐܘܡܬܐ ܕܓܢܢ. ܘܪܒܐ ܥܕܢܬ̈ܐ ܗܘܝܐ ܝܠܗ، ܒܚܙܝܐ ܝܘܚ ܩܕ ܒܢܝ̈ ܐܘܡܬܐ ܕܝܢ، ܚܕܟܡܐ ܥܕܢܬ̈ܐ ܩܐ ܕܝܘܟܘܢ ܒܕܝܢܐ ܝܢܐ، ܚܕܐ ܕܝܢܬܐ ܪܒܐ ܪܒܐ ܠܐ ܫܦܝܪܬܐ. ܒܕܗܘ ܦܨܠܐ ܩܕ ܕܘܙܘܬܐ ܗܘ ܦܘܠܚܢܐ ܕܐܢܬ ܦܘܠܚܢܐ ܝܘܬ، ܒܥܝܢ ܬܢܢ ܩܕ ܠܝܬ ܠܗ ܛܝܡܐ، ܓܘ ܢܘܝܪܐ ܕܩܕ ܐܕܝܐ ܒܚܝܐ ܝܘܚ، ܒܚܙܝܐ ܝܘܚ ܐܬܪܐ ܕܥܝܪܩ ܓܘ ܡܘܕܝ ܐܚܘܠܬ ܝܠܗ ܐܕܝܘܡ. ܘܗܪ ܐܝܟ ܕܝܘܟܘܢ ܒܢܘܢ̈ܐ ܕܩܕ ܬܡܐ ܝܢܐ ܓܘ ܕܗܘ ܢܘܝܪܐ ܒܚܝܐ، ܘܟܠ ܚܕ ܫܘܠܐ ܕܩܕ ܥܒܕܘܬܘܢ ܝܠܗ ܪܒܐ ܪܒܐ ܛܝܡܢܐ، ܐܦܢ ܕܠܐ ܙܠ ܠܩܕܡܐ ܗܘ ܫܘܠܐ، ܐܝܢܐ ܐܚܪܢܐ ܬܡܐ ܝܬܘܢ ܩܐ ܟܠܝܬܐ ܘܡܕܥܬܐ ܩܐ ܟܠ ܒܪܝܬܐ ܩܕ ܐܝܬܢ ܚܕܐ ܐܘܡܬܐ ܩܕ ܐܕܝܘܡ ܚܕܟܐ ܠܒܐ ܕܟܠܢ ܫܡܝܛܐ ܝܠܗ، ܩܕ ܠܐ ܝܢܐ ܒܝܕܥܝܐ ܒܫܡܐ ܕܐܘܡܬܢ، ܐܝܢܐ ܒܝܕܥܝܐ ܝܢܐ ܒܫܡܐ ܕܡܫܝܚܝܘܬܐ. ܐܝܢ، ܒܚܝܠܐ ܕܡܪܝܐ ܒܬ ܐܙܠܚ ܠܩܕܡܐ ܘܒܐܢܝ ܡܢܕܝܢ̈ܐ ܒܬ ܦܝܫܝ ܫܘܚܠܦܐ ܓܘ ܕܥܬܝܕ. ܡܘ ܒܥܝܬܘܢ ܬܢܝܬܘܢ ܩܐ ܕܐܢܝ ܒܢܝ̈ ܐܘܡܬܢ، ܩܐ ܕܐܗܐ ܣܗܡܐ ܒܢܝ̈ ܐܘܡܬܢ، ܩܕ ܩܐ ܕܝܘܟܘܢ ܒܕܝܢܐ ܝܢܐ ܠܐ ܒܕܐܗܐ ܫܪܪܐ ܩܕ ܐܚܬܘܢ ܡܘ ܥܒܕܐ ܝܬܘܢ ܘܐܢܝ ܕܐܟܝ ܒܚܙܝܐ ܝܢܐ ܫܘܠܘܟܘܢ؟ ܒܫܪܢ ܡܢ ܚܒܪܘܟ ܩܕܡܝܐ ܩܕ ܐܡܪܬ ܚܘܒܐ ܩܐ ܐܘܡܬܐ، ܗܠܒܬ ܐܚܢܢ، ܝܥܢܝ، ܬܠܡܝ̈ܕܐ ܕܝܡܐ ܘܒܒܐ ܩܕܡܬܐ، ܐܝܟ ܦܪܨܘܦܐ ܐܢܐ، ܝܥܢܝ، ܚܕ ܡܢ ܒܝܬܘܬ̈ܐ ܩܕ ܝܘܚ ܡܢ ܕܘܟܐ ܕܣܡܝܠܐ. 1933، ܡܠܦܢܘܬܐ ܩܕܡܝܬܐ ܫܩܝܠܘܟ ܡܢ ܝܡܐ ܩܕ 36 ܝܢܬ̈ܐ ܓܘ ܒܝܬܝ ܦܝܫܐ ܝܢܐ ܦܪܝܡܐ. ܘܗܝ ܩܝܪܐ ܬܢܚ ܡܢ ܓܒܐ ܕܒܒܐ، ܒܝܕܥܝܐ ܝܘܚ ܡܘ ܝܗܘܐ ܐܒܗܬܢ ܩܕ ܟܡܐ ܓܢܒܪ̈ܐ ܝܗܘܘ، ܩܕ ܫܒܘܩ ܡܢ ܕܐܢܝ ܚܪܬܐ ܝܕܥܚ ܐܝܟ ܕܐܡܪܝ ܓܕܘ ܐܒܕܢ ܡܢܝ ܝܢܐ، ܐܒܗܬܢ ܒܒܠ ܘܢܝܢܘܐ ܘܫܪܟܐ. ܐܕܝܘܡ ܙܚܡܬ ܩܒܠܚ ܠܗ ܚܕ ܣܘܕܪܐ ܠܓܢܢ، ܐܝܟ ܪ̈ܓܘܬܐ ܦܝܫ ܚܘܫܒܢܐ ܡܐܟ ܐܪ̈ܚܐ ܘܪ̈ܓܘܬܐ، ܐܪ̈ܚܐ ܓܘ ܒܝܬܐ ܕܓܢܢ ܝܢ ܠܐ ܒܐܝܩܪܐ. ܩܝܪܬܢ ܠܐ ܩܒܠܐ ܩܕ ܐܚܢܝ ܒܕܗܘ ܫܘܝܐ ܕܝܗܘܐ ܦܝܫܬܐ ܫܩܠܬܐ ܝܗܒܠܬܐ ܡܢ ܒܢܝ̈ ܐܘܡܬܢ، ܩܕ ܐܚܟܝ ܩܐ ܪܓܝܘܬܐ ܝܗܘܐ ܡܘܚܫܚܐ ܫܘܠܛܢܐ ܕܕܒܪ. ܗܠܒܬ ܠܐ ܐܚܟܝ ܐܢܐ، ܐܠܐ ܟܠܗ ܪܚܡܝ ܓܘ ܫܬܐܣܢ̈ܐ ܙܘܥܐ ܘܓܘ ܙܘܥܐ ܗܠ ܗܕܝܐ، ܠܐ ܝܢܐ ܩܘܒܠܐ ܗܝ ܣܘܕܪܐ. ܐܠܐ ܐܝܩܪܐ ܕܐܝܐ ܐܘܡܬܐ، ܦܠܫܚ ܡܩܛܘܠܚ ܓܢܢ ܩܐ ܗܕܪܐ ܘܐܝܩܪܐ ܕܐܘܡܬܐ، ܩܐ ܙܕܩܐ ܕܐܝܐ ܐܘܡܬܢ. ܪܒܐ ܟܝܢܝܬܐ ܝܠܗ ܩܕ ܡܚܒܚ ܠܗ ܐܘܡܬܢ، ܐܚܢܝ ܠܐ ܝܘܚ racist ܗܝܟ ܥܕܢܐ، ܐܝܢܐ ܫܒܒܝ ܗܘܝܐ ܝܢܐ racist ܡܢ ܐܘܡܬܝ. ܐܢ ܝܠܗ ܥܕܢܐ ܕܣܡܠ، ܝܢ ܩܕܡ ܣܡܠ، داعش ܝܗܘܐ 1933، داعش ܝܗܘܐ 1915، ܗܕܝܐ داعش ܚܕܬܐ ܝܠܗ ܒܐܬܝܐ. ܐܚܢܝ defend ܥܒܕܚ، ܝܥܢܝ ܡܣܬܪܢܘܬܐ ܡܢ ܐܘܡܬܢ ܥܒܕܚ. ܠܐ، ܝܥܢܝ ܗܘ ܚܘܒܐ ܕܝܢ ܠܐ ܝܠܗ ܩܕ ܝܠܗ ܕܪܩܘܒܠ ܕܐܚܪ̈ܢܐ، ܚܩܘܬܢ ܟܝܢܝܬܐ ܝܠܗ، ܘܟܠ ܗܘ ܕܠܐ ܡܚܒ ܠܗ ܠܐܘܡܬܗ ܠܐ ܡܚܒ ܠܐܢܫܘܬܐ. ܩܡܬܐ ܓܘ ܒܝܬܐ ܕܓܢܗ ܐܢܫܐ ܡܛܟܣ ܠܗ ܓܢܗ ܘܡܚܒ ܠܗ ܒܢܘܢ̈ܐ ܒܢܬ̈ܐ، ܘܐܘܡܬܗ ܚܪܬܐ ܐܢܫܐ ܐܚܪܢܐ ܗܘܐ ܐܢܫܝܐ. ܐܚܢܝ ܝܘܚ ܐܢܫܝ̈ܐ. ܐܝܢܐ ܗܝ ܥܕܢܐ ܫܒܒܝ ܐܢܫܘܬܐ ܠܝܬ ܬܡܐ، ܪ̈ܚܡܐ ܠܝܬ ܬܡܐ، ܐܪܝ ܒܓܢܗ ܝܠܗ، ܡܪܕܘܬܝ ܠܐ ܒܥܝ ܠܗ، ܒܥܝ ܡܦܫܪܝ، ܒܥܝ ܡܪܩܠܝ، ܫܠܚ ܠܗܘܢ ܘܪ̈ܝܕܝ، ܡܓܒܘܪ ܐܣܝܐ ܗܘܝܚ ܩܕ ܡܒܝܢܚ ܒܠܟܐ ܚܕܟܡܐ ܐܢܫ̈ܐ ܓܫܩܝ ܐܠܢ ܩܫܝܐ، ܝܢ ܬܢܚ ܠܗ blind nationalist، ܐܚܢܝ ܠܐ ܝܘܚ blind nationalist، ܐܚܟܝ ܐܢܝ ܝܢܐ blind nationalist. ܐܢܝ ܒܥܝ ܫܠܚܝ ܘܪ̈ܝܕܝ ܡܢ ܐܬܪܐ. ܒܓܢܒܐ ܐܪܝ، ܒܓܢܒܐ ܡܪܕܘܬܝ، ܡܦܫܘܪܝ، ܡܪܘܩܢ، ܐܝܬ ܟܐ ܐܡܪܚ ܥܕܢܐ ܕܫܘܠܛܢܐ ܕܥܒܪ ܝܢ ܗܕܝܐ ܚܕܟܡܐ trends ܝܢܐ ܓܘ ܦܢܝܬܐ، ܗܕܟܐ ܥܒܕܢܐ. ܐܚܪܬܐ ܫܘܪܝܚ ܡܚܡܨܝܬܢ. ܚܕܐ ܐܘܡܬܐ ܢܒܝܠܬܐ ܒܘܪܒܣܬܐ، ܦܘܠܝܛܐ ܠܚܡܫܐ ܐܬܪ̈ܘܬܐ ܓܘ ܡܕܢܚܐ، ܫܒܘܩ ܡܢ ܓܠܘܬܐ، ܫܪܝ ܡܢ ܪܘܣܝܐ 1825، 1915، ܕܝܢܐ ܬܪܝ، ܬܢܚ ܬܪܝ ܓܗ̈ܐ ܓܠܘܝܐ ܗܘܝܐ ܝܢܐ ܡܢ ܐܘܪܡܝ، ܘܚܪܬܐ ܡܢ ܐܘܪܡܝ ܘܗܟܪܝ ܚܝܫܢ ܬܡܐ، ܘܚܪܬܐ ܚܘܫ ܠܓܠܘܬܐ ܓܘ ܕܘܢܝܐ 20 ܐܬܪ̈ܘܬܐ ܙܘܕܐ. ܚܕܐ ܐܘܡܬܐ ܓܘ ܗܕܟܐ ܓܘ ܒܙܒܩܬܐ، ܫܒܘܩ ܡܢ ܐܢܝ ܕܝܗܘܘ ܓܘ ܡܕܝܢܬ̈ܐ، ܠܫܢܐ ܐܚܪܢܐ ܦܝܫܠܗ ܠܐ ܩܒܝܠܐ، ܘܠܫܢܐ ܝܡܝܐ ܣܘܪܬ ܗܡܙܡܝ، ܕܝܫ ܗܡܙܡ ܠܫܢܐ ܥܪܒܝܐ، ܓܘ ܡܘܨܠ، ܓܘ ܒܓܕܕ، ܓܘ ܫܪܟܐ، ܚܡܨ ܘܚܠܒ. ܩܕ ܠܐ ܝܠܗ ܒܝܕܥܝܐ ܓܢܗ ܝܠܗ ܒܢܘܢ̈ܐ ܕܒܒܠ ܘܐܬܘܪ. ܒܝܕܥܝܐ ܝܠܗ ܓܢܗ ܥܪܒܝܐ ܡܫܝܚܝܐ. ܐܝܬ ܒܥܝܢ ܬܢܢ ܓܘ ܕܐܗܐ ܟܢܘܬܐ ܥܣܩܐ ܕchauvinism ܘracism ܘܕܐܗܐ ܐܘܡܬܐ ܦܫܝܪܬܐ ܦܘܪܦܣܬܐ، ܒܢܘܐ ܝܠܗ ܓܘܓܐ، ܙܘܥܐ ܐܘܡܬܝܐ، ܠܐ ܐܚܟܝ ܙܘܥܐ ܕܝܡܘܩܪܛܝܐ، ܟܠܢܐܝܬ ܬܢܚ ܠܗ. ܡܢ ܝܘܡܢ̈ܐ ܕܣܝܥܬܐ ܣܦܪܝܬܐ 1953 ܓܘ ܛܗܪܢ، ܡܢ ܝܘܡܢ̈ܐ ܕܐܡܪܚ ܠܗ ܓܘ ܩܡܫܠܝܐ ܚܡܫܝܐ ܗܪ ܗܕܟ، ܘܗܪ ܗܕܟ ܓܘ ܒܓܕܕ ܘܟܪܟܘܟ ܘܒܗܒܢܝܐ 1948 ܘ50، ܩܕ ܒܪܝ ܠܗ ܗܘ ܓܘܓܐ، ܦܠܛܘ ܝܗܘܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܫܪܟܐ ܕܓܒ̈ܐ ܐܚܪ̈ܢܐ ܓܘ ܓܠܘܬܐ. ܐܝܬ ܐܚܢܢ، ܐܝܟ ܡܨܝܬܢ ܦܠܝܚܚ، ܓܘܪܒܚ ܓܫܩܬܐ ܠܐ ܒܣܡܬܐ ܕܝܗܘܐ ܠܐܘܡܬܢ ܡܨܝܚ ܫܚܠܦܚ ܠܗ. ܐܝ ܩܕܡܝܬܐ ܒconstitution ܝܠܗ ܬܡܐ. ܝܥܢܝ ܗܘ ܡܢܕܝ ܕܝܗܘܐ لازم ܡܨܝܚ ܥܒܕܚ ܠܗ، ܥܒܝܕܚ ܠܗ، ܠܐ ܝܘܚ ܪܙܝ ܠconstitution ܟܠܗ، ܡܢ preamble ܕܝܗ، ܡܢ ܚܕܟܡܐ ܢܘܩܙ̈ܐ ܐܚܪ̈ܢܐ، ܐܝܢܐ ܐܚܟܝ ܡܨܝܚ ܥܒܕܚ ܓܘ ܕܐܗܐ ܫܩܠܐ، ܒܣ ܐܝܢܐ ܪܒܐ ܚܕ ܫܘܝܐ ܒܘܫ ܥܠܝܐ ܡܢ ܩܕܡܬܐ. ܚܕ ܝܘܡܐ ܒܟܬܬܢ، ܒܢܬܢ ܝܗܘܐ ܪ̈ܓܘܬܐ ܓܘ ܒܬܘܬ̈ܐ ܕܐܢܫ̈ܐ ܥܬܝܪ̈ܐ، ܐܕܝܘܡ ܠܐ، ܒܢܘܢ̈ܢ ܒܢܬܢ ܓܘ security ܝܢܐ، ܓܘ national home security ܝܢܐ، ܓܘ post ܝܢܐ ܓܘ ܐܬܪܐ. ܡܨܝܚ ܓܘ ܐܩܠܝܡܐ ܕܟܘܪܕܣܬܢ 92 ܠܐܟܐ، ܠܐ ܓܒܐ، ܚܕ ܚܡܫܐ MP ܗܘܝ ܠܢ، ܚܕ minister ܗܘܝ ܠܢ، ܓܘ ܒܓܕܕ ܚܡܫܐ MP reserve seats ܗܘܝ ܠܢ، ܡܢ minister ܗܘܝ ܠܢ، ܘܫܪܟܐ ܩܕ ܫܘܬܦ̈ܐ ܘܫܪ̈ܝܟܐ ܗܘܚ ܓܘ ܫܘܠܛܢܐ. ܐܝܢܐ ܐܡܐ ܬܢܬ ܩܡܘܕܝ ܝܢܐ، ܒܚܢܬܐ ܬܢܚ ܠܗ، criticism ܬܢܚ ܠܗ ܦܚܠܬܐ. ܐܝܢܝ ܝܠܗ ܚܕ ܡܢܕܝ ܟܝܢܝܐ ܓܘ ܟܝܢܐ ܕܒܪܢܫܐ. ܝܢ ܝܠܗ ܐܢܝܘܬܐ، ܝܢ ܝܠܗ pressure ܡܢ ܫܒܒ̈ܐ، ܚܕ ܡܢ ܬܪܝ. ܐܢܝܘܬܐ، ܚܕ ܐܢܫܐ ܠܐ ܒܥܝ ܡܐܬ ܓܘ ܒܓܕܕ، ܥܪܩ ܠܗ، ܣܩ ܠܗ ܠܥܠ. ܐܝܬ ܗܘ ܬܢܐ ܝܘܢܕܡ ܟܢܐ ܦܝܫܐ ܝܠܗ ܓܘ ܒܓܕܕ، ܩܡܘ ܦܝܫܐ ܝܠܗ؟ ܐܚܢܝ ܠܐ ܝܘܚ ܓܢܝ ܠܗܝܟ ܐܢܫܐ. ܟܠܗ ܐܬܪܐ ܐܬܪܢ ܝܠܗ. ܬܢܢ ܗܡܫܐ ܡܢ ܙܟܘ ܗܠ ܪܐܣ ܠܒܝܫܐ. ܪܐܣ ܠܒܝܫܐ ܝܥܢܝ ܪܫܐ ܕܒܝܫܐ ܒܠܫܢܐ ܝܡܐ ܕܝܢ ܐܒܗܬܢ ܝܠܗ. ܩܕ ܗܘ ܙܘܠܐ ܝܠܗ ܕܐܪܥܐ ܕܝܠܗ ܓܘ ܝܡܐ ܥܒܝܪܐ. ܥܕܢܐ ܕܝܡܐ ܩܝܡܐ ܛܡܪ ܗܘܐ، ܐܚܪܬܐ ܦܠܛ ܗܘܐ، ܚܫܒܝ ܗܘܐ ܠܗ ܐܢܫ̈ܐ ܒܝܫܐ ܠܐܟܐ ܐܝܬܢ. ܐܝܢ ܝܡܐ ܥܒܪ ܝܡܐ ܘܒܟܝܦܐ ܡܕܘ جزر ܬܢܝ ܡܪܐ. ܗܠ ܪܐܣ ܠܒܝܫܐ ܕܝܢ ܝܠܗ. ܐܝܬ ܐܕܝܘܡ ܦܝܫܐ ܝܘܚ minority، ܚܕ ܐܘܡܬܐ ܙܥܘܪܬܐ، ܢܒܝܠܬܐ، ܘܚܕ ܐܡܘܬ̈ܐ ܐܚܪ̈ܢܐ ܦܝܫܐ ܝܢܐ majority ܬܡܐ، ܒܚܟܡܢܐ. ܐܝܢܐ ܠܐ ܝܠܗ ܡܥܢܝܐ ܐܢܐ ܐܢ ܗܘܢ ܓܘ ܒܓܕܕ ܝܘܢ ܓܢܝܐ ܠܐܟܐ ܝܢ ܓܢܝܐ ܬܡܘ. ܚܕܟܡܐ ܓܒܢ̈ܐ ܒܥܝ ܗܘܢ ܓܢܝܐ. ܐܝ ܫܪܪܐ ܝܠܗ. ܟܠ ܚܕ ܒܥܝ ܗܘܚ ܡܢܗ. ܒܓܕܕ ܒܥܝ ܗܘܚ ܡܢܗ ܒܪܩܘܒܠ ܩܘܪܕܝܐ، ܩܘܪܕܝܐ ܒܥܝ ܗܘܚ ܡܢܗ ܒܪܩܘܒܠ ܕܥܪܒܝܐ. ܐܚܢܝ ܟܠ ܐܬܪܢ ܝܠܗ. ܝܥܢܝ ܠܐ ܡܨܢ ܐܢܐ ܒܝܬܐ ܕܚܢܐ ܫܝܚܢ ܒܨܪܐ ܫܩܠܢ ܡܝܢܐ ܒܪܘܪ، ܝܢ ܒܪܘܪ ܫܩܠܢ ܡܨܠܢ ܠܒܨܪܐ. ܐܝܐ ܟܠܗ ܐܬܪܝ ܝܠܗ، ܒܢܝ̈ ܒܪܘܪ ܘܒܢܝ̈ ܨܦܢܐ ܘܒܢܝ̈ ܙܟܘ ܘܒܢܝ̈ ܕܘܟܢ̈ܐ ܐܚܪ̈ܢܐ ܗܠ ܕܝܢܐ ܘܫܩܠܒܐ ܘܥܢܟܒܐ، ܐܢܝ ܟܠܗ ܐܬܪܝ ܬܡܐ ܝܠܗ. ܠܐ ܡܨܢ ܫܩܠܬ ܠܗ ܡܓܘ ܐܩܠܝܡܐ ܕܟܘܪܕܣܬܢ. ܝܠܗ ܬܡܐ، ܗܘ ܡܢ ܕܗܝ ܕܘܟܬܐ ܝܘܚ ܥܒܝܕܐ organize، ܙܕܩܢ ܗܩܘܝܬܢ ܐܝܟ ܒܨܝܬܢ ܓܘܪܒܚ، ܦܫܡܢ ܬܢܢ ܗܠܐ ܠܐ ܝܘܚ ܬܡܡܐ. ܗܠ ܗܕܝܐ ܪܫܚ ܝܘܚ excluded ܬܡܐ. ܝܥܢܝ ܓܘ ܫܘܬܦܬܢ ܓܘ ܫܘܠܛܢܐ ܠܐ ܝܘܚ ܐܝܟ ܕܝܠܗ لازم. ܠܐ ܝܠܗ ܦܝܫܬܐ ܡܝܘܩܪܬܐ ܐܝ free will ܕܐܘܡܬܝ ܬܡܐ ܗܠܐ ܐܝܟ ܕܝܠܗ لازم. ܐܝܢܐ ܝܘܚ ܓܘ ܫܘܠܛܢܐ، ܝܘܚ ܓܘ ܦܪܠܡܢ، ܝܘܚ ܚܕܟܡܐ ܫܘܦܢ̈ܐ، ܐܝܢܐ ܗܠܐ ܒܥܝܐ ܝܠܗ ܪܒܐ ܫܘܠܢ̈ܐ ܐܚܪ̈ܢܐ ܦܝܫܝ ܥܒܝܕܐ. ܐܝܬ ܡܢ ܙܒܛܢܬܐ ܕܐܪܥܬܐ ܝܠܗ ܫܩܠܝ ܠܗ، ܐܝܟܐ ܡܢ ܫܘܬܦܬܐ ܓܘ ܗܘܟܡܐ ܝܠܗ ܓܪܓ ܡܝܩܪܝ ܠܗ، ܐܢ ܚܡܫܐ seats ܠܐ ܦܫܛܝ ܐܝܕܐ ܓܘ ܐܘܡܬܝ ܐܢܝ ܡܬܝ ܡܢܝ ܕܒܥܝ ܘܫܪܟܐ. ܘܒܓܕܕ ܓܝ ܒܘܫ ܚܪܒܐ. ܒܓܕܕ ܓܘ ܬܫܥܝܬܐ ܕܐܢܐ 100 ܫܢ̈ܐ ܐܕܝܐ ܒܘܫ ܙܘܕܐ، ܩܕ ܓܘ ܕܐܢܐ 10 ܫܢ̈ܐ ܐܚܪ̈ܝܐ ܩܬܠܐ ܩܝܣܐ ܚܝܠܢܐ ܒܝܢ. ܩܕ ܥܠܡܐ ܥܪܩ ܠܗ ܡܢ ܕܗܝ ܐܡܪܚ ܠܗ lack of rule of order، ܝܥܢܝ ܩܢܘܢܐ. ܚܪܬܐ ܡܐܦܝܐ ܒܙܝܕܐ ܝܠܗ، ܚܪܬܐ ܓܢܒܘܬܐ ܗܘܝܐ ܝܠܗ، ܚܪܬܐ targeting ܗܘܝܬܐ ܝܠܗ ܡܢ سيدة النجاة ܘܫܪܟܐ. ܐܝܢܐ ܠܐ ܥܪܩܚ ܓܘ ܡܝܕܢ ܦܠܫܐ. ܠܐܟܐ ܝܠܗ ܐܬܪܝ، ܠܐܟܐ ܙܐ ܝܠܗ ܐܬܪܝ، ܠܐ ܓܪܫܝ ܠܝ ܓܘ ܟܘܬܫܐ ܠܐ ܝܠܗ ܕܓܢܝ. ܟܘܬܫܐ ܡܣܒܝܐ ܣܘܢܝܐ ܘܫܝܥܐ ܐܢܐ ܦܚܠܬܐ ܐܝܩܪܐ ܩܬܝܗܝ ܐܝܬ ܠܝ. ܐܝܢܐ ܠܐ ܝܠܗ ܟܘܬܫܐ ܕܐܘܡܬܝ. ܟܘܬܫܐ ܕܥܪܒܝܐ ܘܩܘܪܕܝܐ ܐܝܬܢ article ܓܘ constitution ܫܪܝ ܠܗ ܒܫܠܡܐ، ܒ constitution fairly and justly. ܗܘܝ ܪܒܐ ܝܥܢܝ ܟܐܢܐ. ܐܢ ܝܢܐ ܐܢ ܐܪܥܬܐ ܕܝܠܗ ܒܓܕܕ ܘܐܪܒܝܠ. ܐܚܢܝ ܝܘܚ ܒܚܕܚ ܒܫܠܡܐ ܫܪܝ ܠܗ. ܐܢ ܠܐ، ܐܝ ܕܝܠܗ ܒܪܝܐ ܚܕ ܡܢ ܣܒܒ̈ܐ ܝܠܗ ܐܝܢ. ܚܕ ܡܢ ܣܒܒ̈ܐ ܕܐܪܒܥܐ ܚܡܫܐ ܣܒܒ̈ܐ ܝܢܐ ܗܠܒܬ، ܟܘܕ ܝܢܐ global conflict ܝܠܗ، ܝܢ ܝܠܗ regional، ܚܕ ܡܢܗ ܝܠܗ ܓܘ ܐܬܪܐ ܣܘܢܝܐ ܫܝܥܐ ܝܠܗ ܘܐܪܒܝܠ ܒܓܕܕ ܝܠܗ. ܓܪܓ ܬܚܡܢܚ ܐܢ ܩܢܘܢ̈ܐ ܕܝܢܐ لازم ܡܝܬܚ ܠܗܘܢ، ܩܕ ܫܪܝ ܗܘ ܟܬܪܐ ܒܫܠܡܐ، ܚܕ ܝܚܕ ܒܬܢܢ fairly، ܒܟܐܢܘܬܐ، ܩܕ ܐܝ policy ܕܨܕܡ ܕܝܗܘܐ ܥܒܝܕܐ chauvinism، Arabization ܠܐ ܦܝܫܐ ܐܚܪܢܐ ܫܘܦܗ. ܐܢܫܐ ܟܠ ܚܕ ܫܩܠ ܗܩܘܬܗ، ܫܩܠ ܫܘܦܐ ܕܝܗ. ܐܚܢܢ ܕܐܡܝܪܐ ܠܘܟ ܣܢܝܬܐ ܝܢ ܗܕܟܐ ܐܝܬܢ ܓܒܢ̈ܐ ܓܢܝܐ ܠܐ ܓܒܐ، ܝܢ ܓܢܝܐ ܠܐ ܓܒܐ ܐܚܪܢܐ. ܬܪܘܝܗܝ ܠܐ ܝܢܐ ܪܙܝ ܒܝܢ. ܩܕ ܟܠܝܚ ܐܝܟ ܬܢܬ ܝܥܢܝ independent ܘfree ܓܘ، ܝܢ ܝܠܗ ܓܘ ܐܪܒܝܠ، ܝܠܗ ܓܘ ܒܓܕܕ. ܓܪܓ ܡܝܩܪܝ ܠܗ free will ܕܐܝܐ ܐܘܡܬܐ. ܐܢ ܕܝܠܗ ܓܘ ܕܫܬܐ ܕܢܝܢܘܐ، ܩܘܕܡܝܗ، ܐܝ ܥܕܢܐ ܕܝܠܗ ܐܝܐ ܩܢܘܢܐ ܡܠܘܐܐ ܕ58 ܡܢ ܬܠ ܩܕ ܝܠܗ ܕܝܘܡ 40، United Nations ܛܠܒܚ ܡܢܗ ܩܕ ܐܝܢ ܗܝܪܐ ܠܢ ܣܢܕܐ ܠܢ ܩܕ ܫܪܝܬܐ ܕܐܘܐ ܟܬܪܐ ܒܣ ܐܚܪܢܐ ܦܠܫܐ. ܠܐ ܐܕܝܘܡ ܒܫܩܠܬ ܠܗ ܒܚܝܠܐ ܐܬܢ، ܩܘܕܡܐ ܒܫܩܠ ܠܗ ܗܘ ܐܚܪܢܐ ܒܚܝܠܐ، ܐܢܐ ܩܡ ܐܝܕܐ ܐܩܠܢ. ܐܚܢܢ ܐܝ ܣܢܝܬܐ ܝܢ ܐܝ ܬܢܚ criticism ܚܕ ܣܗܡܐ ܡܢܗ ܝܠܗ ܡܢ ܠܐ ܝܕܥܬܐ، ܐܠܗܐ ܦܚܠ ܠܗܘܢ. ܐܝܢܐ ܚܕ ܣܗܡܐ ܡܢܗ ܠܐ، ܒܝܕܥܬܐ ܝܠܗ. ܐܝ ܥܕܢܐ ܡܫܝܚܐ ܙܩܝܦܐ ܡܚܝܐ ܝܗܘܐ، ܐܡܪܐ ܡܪܝ، ܡܪܝ، ܫܒܘܩ ܠܗܘܢ، ܠܐ ܝܢܐ ܒܝܕܥܝܐ، ܦܚܠ ܠܗܘܢ، ܠܐ ܝܢܐ ܒܝܕܥܝܐ ܡܘ ܥܒܕܢܐ. ܐܢܐ ܐܡܪ ܠܐ، ܠܐ، ܒܝܕܥܝܐ ܝܢܐ ܡܘ ܥܒܕܢܐ، ܐܚܟܝ ܡܪܝ ܒܟܝܦܐ ܝܠܗ ܦܚܠ ܠܗܘܢ، ܠܐ ܦܚܠ ܠܗܘܢ. ܦܚܠܬܐ ܕܐܢܐ ܚܒܪܐ. ܝܥܢܝ ܚܕܟܡܐ ܒܝܕܥܝܐ ܝܢܐ ܣܒܒ ܦܝܫܐ ܝܢܐ ܦܩܝܕܐ ܩܕ ܥܒܕܝ ܗܘ ܫܘܠܐ ܕܪܩܘܒܠ ܕܝܢ. ܣܒܒ ܠܐ ܝܘܚ ܐܡܪܐ yes sir ܩܐ ܕܐܗܐ ܓܒܐ ܝܢ ܩܐ ܕܗܘ ܓܒܐ ܐܚܪܢܐ. ܒܥܝ ܬܢܝ yes، ܬܢܚ yes sir. ܐܢܬ ܚܒܪܬ ܩܕ ܐܡܝܪܘܟܘܢ ܠܐ ܝܘܚ racist. ܚܕ ܡܬܠܐ ܐܝܬܠܢ ܟܐ ܬܢܚ ܐܢ ܡܘܬܐ ܨܦܝܝ ܝܠܗ ܩܡܘ ܩܐ ܫܒܒ̈ܐ، ܠܐ ܩܐ ܕܝܢ. ܒܣ ܐܢ racist ܝܠܗ ܚܪܒܐ ܩܐ ܕܝܢ، ܩܡܘ ܩܐ ܕܐܢܝ ܨܦܝܝ ܝܠܗ؟ ܟܠ ܚܕ ܒܚܙܝܐ ܝܘܚ ܐܕܝܐ racist ܝܠܗ. ܘܟܠ ܚܕ ܩܐ ܓܢܗ ܒܥܝܐ ܝܠܗ ܓܪܫ، ܘܒܥܝܐ ܝܠܗ ܐܕܝܘܡ ܒܚܕ ܦܨܠܐ ܦܘܠܝܛܝܩܝܐ role ܕܒܒܐ ܛܒܠ ܠܗ ܩܐ ܐܘܡܬܐ ܕܝܢ. ܐܝܟ ܪܒܐ ܐܢܝ ܫܒܒ̈ܐ ܕܝܢ ܩܕ ܒܘܫ ܓܘܪ̈ܐ ܝܢܐ، ܒܘܫ ܡܢܝܢܐ، ܒܘܫ ܪܒܐ ܝܠܗ ܡܢܢ. ܐܕܝܘܡ ܝܘܡܐ ܐܝܟ ܐܝܕܐ ܕܚܘܒܐ ܒܓܪܫܐ ܝܢܐ ܥܠ ܪܫܐ ܕܝܢ، ܐܝܟ ܒܥܝ ܬܢܝ ܐܚܢܢ ܒܥܝܘܟܘܢ ܝܘܚ، ܐܝܟ ܒܪܘܢܐ ܕܓܢܢ، ܐܝܟ ܒܪܘܢܐ ܕܒܝܬܐ. ܐܝܢܐ ܐܚܢܢ ܠܐ ܝܘܚ ܒܥܝܐ ܚܕ ܒܒܐ ܢܘܟܪܝܐ ܥܠ ܪܫܐ ܕܝܢ ܐܝܕܐ ܡܚܐ. ܩܕ ܐܗܐ ܐܝܕܐ ܕܪ̈ܚܡܐ ܡܬܝ ܠܗ ܥܠ ܪܫܐ ܕܝܢ، ܘrole ܕܚܕ ܒܒܐ ܛܒܠ ܠܗ. ܐܚܢܢ ܗܝܟ ܚܕ ܒܒܐ ܐܚܪܢܐ ܫܒܘܩ ܡܢ ܒܒܐ ܕܓܢܢ ܠܐ ܩܒܠܚ. ܕܐܟܝ ܕܐܢܝ ܝܢܐ racist، ܐܚܢܢ ܕܐ ܝܘܚ racist. ܘܐܢ ܐܝܬܢ ܚܕ ܠܘܡܐ ܓܘܗ، ܒܣ ܚܘܫ ܠܘܡܐ ܗܘܐ ܩܐ ܬܪܝ ܓܒܢ̈ܐ، ܠܐ ܐܚܟܝ ܩܐ ܕܝܢ. ܒܣ ܐܢ ܡܘܬܐ ܨܦܝܝ ܝܠܗ، ܫܒܘܩ ܗܘܐ ܩܐ ܕܝܘܟܘܢ، ܠܐ ܩܐ ܕܝܢ. ܒܣ ܩܡܘ ܠܐܟܐ ܓܪܓ ܐܗܐ ܠܘܡܐ ܗܘܐ؟ ܐܢܐ ܩܛܥܢ ܗܡܙܡܬܘܟ ܒܘܬ racism ܦܚܠܬܐ. ܡܚܒܬܐ ܕܐܘܡܬܐ ܕܓܢܘܟ، ܗܪ ܒܕܗܝ ܥܕܢܐ ܠܐ ܣܢܕ ܠܡܠܬ̈ܐ ܐܚܪ̈ܢܐ، ܠܐ ܝܠܗ racism ܐܝܐ. ܦܪܩ ܠܗ ܚܫܠܐ. ܐܝܐ ܝܠܗ ܗܝ patriotism، ܐܚܟܝ ܠܗ ܚܕ ܐܡܪܝܟܝܐ ܡܚܒ ܠܗ ܐܬܪܗ. ܐܝܢܐ racism ܐܝ ܥܕܢܐ ܕܐܬܝܐ ܩܕ ܣܢܝܬܐ ܕܡܠܬ̈ܐ ܐܚܪ̈ܢܐ، ܐܚܢܢ ܠܝܬ ܠܢ ܣܢܝܬܐ ܩܐ ܗܝܟ ܡܠܬ. ܫܒܒܘܬܢ ܝܠܗ ܓܘ region، ܬܫܥܝܬܢܐܝܬ ܝܠܗ ܥܪܒܝܐ، ܝܠܗ ܩܘܪܕܝܐ، ܬܘܪܟܝܐ، ܦܪܣܝܐ. ܐܢ ܐܪܒܥܐ ܡܠܬ̈ܐ ܡܢܢ ܐܚܪ̈ܢܐ ܝܢܐ، ܫܒܘܩ ܡܢ ܐܪܡܢܝܐ ܗܠܒܬ، ܝܠܗ ܡܢ ܬܘܕܝܬܐ ܕܓܢܢ. ܐܝܢܐ ܐܢ ܐܪܒܥܐ ܡܠܬ̈ܐ major ܬܡܐ ܝܢܐ. ܐܚܢܢ ܠܐ ܝܘܚ ܗܘܝܐ ܗܝܟ ܥܕܢܐ، ܣܪܓܘܢ ܐܟܕܝܐ ܝܗܘܐ ܗܘ ܐܢܫܐ ܩܕܡܝܐ ܕglobalism ܫܘܪܝܐ ܝܠܗ، diversity ܫܘܪܝܐ ܝܠܗ ܡܢ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ. ܗܘ nation ܟܠܗ ܡܘܕܪ، ܠܝܬ ܗܘܐ ܠܗ ܣܢܝܬܐ ܓܘ ܬܫܥܝܬܢ. ܠܐ ܝܠܗ ܕܘܙ ܐܢ ܚܒܪ̈ܢܐ ܕܦܝܫܐ ܝܢܐ ܬܘܢܝܐ ܒܘܬ ܐܒܗܬܢ، ܐܝ ܦܪܡܝ ܗܘܘ، ܐܝ ܩܛܠܝ ܗܘܘ، ܐܝܬ ܗܘܐ ܠܗܘܢ ܚܕ ܡܪܕܘܬܐ ܪܒܐ ܚܝܠܢܬܐ. ܠܐ ܝܗܘܐ ܐܬܝܢܐ ܗܕܟܐ ܡܘܚܙܝܐ ܓܘ ܚܕܟܡܐ ܟܬܒ̈ܐ. ܓܘ ܬܫܥܝܬܐ. ܠܐ ܝܠܗ ܕܘܙ. ܝܠܗ ܬܫܥܝܬܐ ܟܬܝܒܬܐ ܒܝܕ ܕܫܡܢ ܕܐܘܡܬܝ. ܐܚܢܢ ܗܘܝܚ ܒܢܛܪܐ ܐܘܡܬܢ. ܬܫܥܝܬܐ ܟܬܝܒܬܐ ܒܐܝܕܐ ܕܕܫܡܢ ܗܡܫܐ ܡܣܠ ܒܪܩܘܒܠܗ، ܟܠ ܗܘܐ ܒܪܩܘܒܠܗ. ܐܚܪܬܐ ܕܐܡܝܪܐ ܠܘܟ ܡܪܘܬܐ، ܐܚܢܢ ܠܐ ܝܘܚ ܚܕܐ ܐܘܡܬܐ handicap. ܥܡ ܟܠ ܐܝܩܪܝ، ܐܢܐ ܐܡܝܪܐ ܠܝ ܓܘ ܗܡܙܡܬܝ ܩܡ ܚܕܟܡܐ، they have to respect the free will of my people. ܐܝܢܐ إرادة ܡܢ ܬܢܚ ܠܗ، إرادة الحرة ܕܐܘܡܬܝ. ܝܥܢܝ ܗܝ ܨܒܝܢܐ ܚܐܪܐ ܕܐܘܡܬܝ ܓܪܓ ܢܛܪܝ ܠܗ، ܡܝܩܪܝ ܠܗ. ܐܝܬ ܬܢܐ ܚܕ ܡܢ ܥܕܬ̈ܐ، ܐܡܝܪܐ ܠܘܟ ܒܒܐ ܡܚܙܝ ܓܢܗ، ܝܢ ܐܡܪܚ ܪ̈ܚܡܐ ܡܚܙܝ ܒܝܝ، ܐܢܐ ܦܚܠܬܐ، ܐܢܐ ܒܪܘܢܐ ܕܐܬܪܐ ܐܝܬ ܠܝ ܚܩܘܬܐ. ܐܢܬ ܝܘܬ 999، ܐܢܐ ܚܕ، ܐܝܢܐ ܗܝ ܚܕ ܕܝܝ ܝܠܗ، ܠܐ ܕܪܝ ܡܢܬܐ ܥܠܝ. ܟܠ ܝܠܗ، ܗܐ، ܒܓܕܕ ܗܘܝܐ، ܐܪܒܝܠ ܗܘܝܐ، ܚܕ ܐܚܪܢܐ ܗܘܐ، ܬܘܪܟܝܐ ܗܘܝܐ، ܐܝܪܢ ܗܘܝܐ، ܓܪܓ ܡܝܩܪܝ ܠܗ ܙܕܩܐ ܕܐܝܐ ܐܘܡܬܐ. ܠܐ ܝܘܚ ܝܬܝܒܐ ܒܟܪܝ ܓܘ ܒܝܬ ܐܢܫ̈ܐ. ܝܘܚ ܓܘ ܒܝܬܐ ܕܓܢܢ، ܐܕܝܘܡ ܒܥܝ ܗܘ deal ܡܢܝ، ܡܚ ܐܪܚܐ ܓܘ ܒܝܬܐ ܕܓܢܝ ܘܠܐ ܒܐܝܩܪܐ. ܐܝܐ ܠܐ ܩܒܠܢ ܡܢܗ ܗܠܒܬ. ܐܢܐ ܗܘܢ ܚܕ ܐܢܫܐ ܦܝܫܐ ܠܐ ܩܒܠܢ ܡܢܗ. ܐܝܬ ܒܥܝܢ ܬܢܢ ܐܚܢܢ ܦܚܠܝ ܠܐ ܝܘܚ racist ܘܠܐ ܩܒܠܚ ܠܗ racism. Racism ܝܠܗ ܒܕܗܘ ܓܒܐ ܝܠܗ ܚܕ ܡܢܕܝ ܕܝܢܐ ܓܘ ܕܘܢܝܐ ܡܪܕܘܬܐ. ܐܚܢܢ ܝܘܚ ܐܢܫܝ̈ܐ ܒܙܘܕܐ، ܐܝܢܐ ܡܥܢܝܐ ܠܐ ܝܠܗ ܐܝ ܩܕ ܐܢܐ ܠܐ ܡܚܒܢ ܐܘܡܬܝ، defend ܡܢ ܐܘܡܬܝ ܠܐ ܥܒܕܢ. ܐܝ ܥܕܢܐ defend ܡܢ ܐܘܡܬܝ ܘܡܢ ܡܪܕܘܬܐ ܕܐܘܡܬܝ، ܡܢ ܬܫܥܝܬܐ ܕܐܘܡܬܝ ܥܒܕܢ، ܡܢ ܐܪܥܐ ܓܢܝ ܕܐܘܡܬܝ، ܗܕܪ ܠܐ racism. ܚܕ ܐܢܫܐ ܐܚܪܢܐ ܒܥܝ ܓܢܘ ܠܗ، ܐܗܐ ܓܢܒܐ ܝܠܗ. ܠܐ ܩܒܠܢ ܓܢܒܐ. ܗܝܟ ܐܢܫܐ ܓܘ ܕܐܝܐ ܕܘܢܝܐ، ܗܝܟ ܚܕ ܐܬܪܐ ܠܐ ܩܒܠ ܓܢܒܐ ܓܢܘ ܐܪܥܗ، ܝܢ ܡܪܕܘܬܗ ܡܫܝ ܠܗ. ܕܘܙ. ܐܝ ܝܠܗ. ܗܘ ܒܘܩܪܐ ܐܚܪܢܐ ܒܐܬܝܐ ܝܠܗ، ܩܕ ܚܕܟܡܐ ܬܚܡܢܝܬ̈ܐ ܐܝܬܢ، ܘܐܗܐ ܐܚܪܢܐ ܚܕ ܠܘܡܐ ܝܠܗ، ܩܕ ܡܝܘܢܐ ܥܠܘܟܘܢ. ܥܕܢܐ ܕܨܕܡ ܒܚܙܝܐ ܝܘܚ ܩܕ ܐܬܪܐ ܫܠܝܐ، ܘܟܠ ܚܕ ܝܠܗ ܡܘܓܒ ܬܢܝ ܒܢܛܪܗ ܐܬܪܐ، ܐܝܟ ܨܕܡ ܘܚܙܒܐ ܕܒܥܬ ܕܐܝܬ ܗܘܐ ܠܗ، ܘܐܬܪܐ ܓܘ ܫܠܝܘܬܐ ܝܗܘܐ. ܐܝܢܐ ܐܚܢܢ ܗܩܘܝܬܐ ܠܝܬ ܗܘܐ ܠܢ. ܐܕܝܘܡ ܨܕܡ ܚܝܫܐ ܝܠܗ. ܐܢ ܡܘܓܒ ܬܢܝ ܗܘ ܐܝܕܐ، ܗܘ ܚܘܛܪܐ ܚܝܠܢܐ ܕܩܕ ܡܚܝܐ ܗܘܐ ܓܘ ܪܫܐ ܕܟܠܗ ܐܘܢ ܚܝܫܐ ܝܠܗ. ܚܕ ܫܘܠܛܢܐ ܕܝܡܘܩܪܛܝܐ ܕܘܠܗ ܒܐܬܝܐ ܥܠ ܐܝܬܘܬܐ. ܘܐܢܐ ܚܕ ܒܣܗܡܐ ܕܓܢܝ ܘܪܒܐ ܒܢܝ̈ ܐܘܡܬܐ ܕܝܢ ܐܗܐ ܚܒܪܐ ܫܡܝܘܚ ܡܢܘܟܘܢ، ܩܕ ܐܚܢܢ ܒܥܝܚ ܚܕ ܐܬܪܐ ܩܕ ܗܘܐ ܫܠܝܐ، ܩܕ ܐܡܨܚ ܐܚܢܢ ܗܩܘܝܬ̈ܢ ܫܩܠܚ ܠܗܘܢ. ܐܢܐ ܚܕ ܒܣܗܡܐ ܕܓܢܝ ܦܪܡܘܝܐ ܝܘܢ ܩܕ ܚܕ ܐܬܪܐ ܕܩܕ ܝܠܗ ܕܝܡܘܩܪܛܝܐ، ܐܝܢܐ ܐܝܬ ܠܗ ܚܝܠܐ ܩܕ ܐܡܨ ܐܗܐ ܫܠܝܘܬܐ ܚܡܝ ܠܗ، ܗܝ ܥܕܢܬܐ ܟܐ ܡܨ ܦܠܚ ܥܠ ܕܐܗܐ ܐܘܪܚܐ ܩܕ ܗܩܘܝܬ̈ܢ ܝܗܒܠ ܠܗܘܢ. ܐܝܢܐ ܓܘ ܕܐܗܐ ܥܕܢܐ ܕܩܕ ܒܚܙܝܐ ܝܘܚ ܟܠ ܨܪܝܚܐ ܥܠ ܐܘܝܕܠܐ، ܒܚܙܝܐ ܝܘܚ شيعة، سني، ܩܘܪܕܝܐ، ܐܚܪ̈ܢܐ، ܐܕܝܐ داعش ܥܒܝܪܐ ܝܢܐ ܓܘ ܩܨܬ. ܗܝܟ ܚܕ ܣܒܬܘܬܐ ܠܝܬܢ ܬܡܐ ܩܕ ܐܚܢܢ ܡܨܚ ܚܕ ܝܘܡܐ ܗܩܘܝܬܢ ܫܩܠܚ ܠܗ. ܛܠܒܬܐ ܕܝܘܟܘܢ ܗܘܝܬ ܠܗ ܗܡܫܐ ܩܕ ܒܥܝܚ ܐܬܪܐ ܨܦܝܐ ܘܓܘ ܫܠܝܘܬܐ، ܚܝܘܬܐ ܚܝܚ ܠܗ، ܩܕ ܡܨܚ ܥܠ ܙܕܩܢ ܡܛܚ. ܐܢ ܡܨܝܬܘܢ ܐܝܢ ܕܐܟܝ ܡܢܗܪܬܐ ܝܗܒܝܬܘܢ ܐܠܗ. ܗܠܒܬ، ܠܗܡܙܡܬܘܟ ܙܐ ܥܕܢܐ ܕܨܕܡ ܡܘܕܟܪܐ ܠܘܟ. ܐܝܬܢ ܫܝܢܐ ܘܐܝܬܢ ܫܠܡܐ. Security ܐܝܬܢ peace and ܐܚܪܬܐ. ܫܝܢܐ ܨܕܡ ܗܘܝܐ ܗܘܐ ܒܚܝܠܐ ܕكلاشينكوف. ܐܝܢܐ ܠܐ ܡܢܫܬ ܩܕ ܡܦܫܘܪܐ ܗܘܐ ܐܝܐ ܡܠܬ، ܐܡܪܚ ܐܚܬܘܢ ܥܪ̈ܒܝܐ ܝܬܘܢ. ܠܐ ܡܢܫܬ ܩܕ ܐܚܢܢ 125 ܡܬܘܬܢ ܕܝܪ̈ܘܬܐ ܬܫܥܝܬܢܝ̈ܐ ܥܘܡܪ̈ܢܐ ܒTNT ܡܘܦܩܝܐ ܠܗ، ܕܠܐ ܡܨܝ ܠܗ ܡܢ ܐܠܬܚ ܡܘܦܩܝܐ ܠܗ، ܓܪܐ ܡܘܦܩܝܐ ܠܗ. ܝܥܢܝ ܩܡ ܫܠܚ ܠܗ ܘܪ̈ܝܕܢ ܡܢ ܟܠܗ ܐܢ ܓܪܒܝܐ ܕܝܠܗ ܬܚܘܒ ܬܘܪܟܝܐ. ܒܝܕܥܝܐ ܕܐܟܝ، ܐܗ ܓܒܐ ܘܗܘ ܓܒܐ ܐܚܪܢܐ ܬܪܘܢܬܐ ܕܝܢ ܝܢܐ. ܐܕܝܘܡ ܚܕ ܣܗܡܐ ܕܘܠܗ ܦܝܫܐ ܓܘ ܬܘܪܟܝܐ، ܐܡܪܢ ܬܘܪܟܝܐ ܝܠܗ ܐܦ ܗܘ ܕܝܢ. ܡܝܙܘܦܘܬܡܝܐ ܝܠܗ. ܐܝܬ ܒܥܝܢ ܬܢܢ ܐܘܢ ܫܝܢܐ ܡܘܝܐ ܗܘܐ، ܐܝܢܐ ܫܠܡܐ ܕܠܐ ܒܫܝܢܘܬܐ ܠܐ ܗܘܐ. ܒܘܬ ܗܕܟ ܗܘܐ ܠܗ ܐܗܐ ܡܢܕܝ ܕܗܘܐ ܠܗ. No peace without justice. ܐܝܬ ܫܠܡܐ ܠܐ ܐܬܐ ܐܢ ܠܝܬܢ justice. ܐܢ ܠܝܬܢ ܟܐܢܘܬܐ ܒܝܠ، ܡܘܬܢܬܐ، social justice ܒܝܠ ܡܠܬ̈ܐ ܐܚܪ̈ܢܐ. ܐܝ ܥܕܢܐ ܚܕ ܝܗܘܐ ܐܡܪܚ ܠܗ ܙܒܝܛܐ ܐܬܪܐ، ܐܢ ܕܝܗܘܐ follower ܕܝܗ، ܐܢܝ ܦܝܫܐ ܝܗܘܐ ܛܘܠܐ ܒܐܬܪܐ ܟܘܢ ܒܥܝ، ܐܢܫ̈ܐ ܐܚܪ̈ܢܐ ܡܣܟܢܘܬܐ ܗܘܐ. ܐܚܢܢ ܒܢܝ̈ ܐܘܡܬܢ ܝܗܘܐ ܠܐ ܬܢܝ ܟܠ ܗܠܒܬ، ܐܝܢܐ ܚܕ نسبة ܪܒܐ ܪܒܬܐ ܝܗܘܐ ܚܠܡܘܬܝ ܓܘ ܩܨܪ ܕܨܕܡ، ܓܘ ܒܬܘܬ̈ܐ ܥܬܝܪ̈ܐ، ܐܝܢܐ post ܩܬܝ ܠܐ ܗܘܝܐ ܓܘ Air Force ܠܐ ܗܘܐ ܡܨܢ ܥܒܪܢ ܓܘ Foreign Ministry ܠܝܬ ܠܝ، ܐܢ ܠܐ ܬܢܝ ܐܢܐ ܥܪܒܝܐ ܝܘܢ، ܐܢܐ ܒܐܣܝ ܝܘܢ. ܐܢܐ ܡܢ ܠܦܬܢ ܐܢ مدير ܩܬܝ soldier. ܒܬܪ ܐܫܬܐ ܝܪ̈ܚܐ ܐܢܐ officer، ܡܢ soldier، ܣܒܒ ܠܐ ܝܘܢ ܩܒܘܠܐ ܦܝܫܢ bad party. ܕܐܟܝ ܠܝܬ ܗܘܐ ܐܝ ܟܐܢܘܬܐ ܬܢܚ ܠܗ justice. ܒܐܬܝܐ ܗܘܐ ܟܠܗ ܓܪܓ ܦܫܪܝ ܓܘ ܥܪܒܝܘܬܐ. ܐܟܐ، ܕܬܪܝ، ܝܥܢܝ، ܒܥܝܢ ܬܢܢ ܒܬܪ ܫܘܚܠܦܐ ܒܪܐ ܠܗ. ܒܫܡܢ ܬܢܢ، ܚܒܪ̈ܘܬܢ ܕܝܢܐ ܣܢܝܕܢ ܩܐ ܫܘܚܠܦܐ ܐܡܪܝܟܝܐ ܩܕܡܝܬܐ، ܠܐ ܚܘܫܒܢܐ ܠܗܘܢ ܐܢܝ، ܐܡܪܚ ܠܗ، external factors، ܝܥܢܝ ܣܒܒ̈ܐ ܐܚܪ̈ܢܐ ܡܢ ܒܕܪ ܡܢ ܬܚܘܒܐ ܩܕ ܚܓܠ ܠܗܘܢ ܡܢ ܕܐܢܝ principles ܫܩܝܠܐ ܠܢ. Principle human rights, women rights، ܕܐܟܝ، justice, democracy, freedom، ܕܡܘ diversity. ܐܢܝ ܡܢܕܝܢ̈ܐ ܬܢܘ ܒܠܫܢܐ ܕܓܢܝ، ܝܥܢܝ ܚܐܪܘܬܐ ܘܚܐܪܘܬܐ ܕܢܫ̈ܐ ܘܙܕܩܐ ܕܢܫ̈ܐ، ܐܢܝ ܡܢܕܝܢ̈ܐ ܒܚܙܝܐ ܝܠܗ ܡܢ شريعة ܕܪܩܘܒܠ ܝܢܐ. ܐܚܪܬܐ democracy، ܒܠܟܐ ܕܓܠܟܐ ܐܚܪܢܐ ܦܐܫ ܬܡܐ ܗܠ 100 ܫܢ̈ܐ ܐܚܪ̈ܢܐ، ܝܢ ܡܠܟܐ ܝܢ prince. ܒܝܕܥܝܐ ܚܪܬܐ ܐܡܪ ܠܗ sharing power and wealth. ܝܥܢܝ ܓܘ ܕܗܝ system federalism، ܠܐ ܝܠܗ ܟܠ ܡܢܕܝ ܗܘܐ ܓܘ ܐܝܕ ܡܠܟܐ ܝܢ ܓܘ ܐܝܕ prime minister ܓܘ ܩܢܛܪܘܢ. ܠܐ، ܐܘܦ ܐܢܝ provinces decentralizing ܬܢܚ ܠܗ، ܦܠܝܬܐ ܕauthority ܩܬܝܗܝ. ܐܢܝ ܟܠܗ ܕܪܩܘܒܠ ܫܘܪܐ ܠܗ ܦܠܫܐ ܡܢ ܫܒܒܘܬܢ ܚܕܟܡܐ trend racist ܐܡܪܚ ܠܗܘܢ، ܝܢ fanatic extremist ܬܢܚ ܠܗܘܢ، ܦܠܫܐ. ܬܪܝ، ܩܕ ܫܘܚܠܦ ܠܗ ܐܝ balance ܓܘ ܐܬܪܐ. ܩܕ ܬܫܥܝܬܢܝܬ 600 ܫܢ̈ܐ ܣܘܢܐ ܚܟܝܡܐ ܝܢܐ، ܐܕܝܘܡ ܐܬܐ ܠܗܘܢ ܫܝܥܐ ܒܚܟܡܐ ܝܢܐ. ܓܘ ܬܚܡܢܬܐ ܕܫܒܒ̈ܐ ܩܕ ܐܘܐ ܐܬܪܐ ܦܝܫܠܗ extension ܝܥܢܝ ܐܝܪܢ. ܕܐܟܝ؟ ܐܝ ܥܕܢܐ ܟܠܗ ܬܝܡܢܐ ܕܐܬܪܐ سعودية ܘܐܚܪ̈ܢܐ ܦܝܫܠܗܘܢ ܠܐ ܦܨܝܚܐ ܒܢܢ. ܘBa'athist، ܫܒܘܩ ܡܢ Ba'athist صدام حسين. ܐܝܬ ܐܢ ܐܝܟܢܘܬܐ ܐܬܐ ܠܗܘܢ ܩܕܡܝܐ ܩܕ ܐܘ ܐܬܪܐ ܐܚܪܢܐ ܒܥܝ ܚܒܛܝ ܠܗ، ܒܥܝ ܬܠܚܝ ܠܗ process ܟܠܗ. ܠܐ ܐܚܟܝ ܩܕ ܕܓܘܠܐ ܝܗܘܐ ܩܕ ܐܡܪܐ ܦܠܫܚ ܡܢ occupier، ܡܢ محتل. ܠܐ ܝܗܘܐ ܦܠܫܐ محتل، ܦܠܫܐ ܡܢ ܕܐܢܝ principles. ܐܚܢܢ ܗܠܒܬ ܡܠܬܐ ܣܘܪܝܐ ܩܡ ܐܝܕܐ ܥܩܠܐ ܝܢܐ. ܐܢ ܐܬܪܐ ܠܐ ܫܠܐ، ܬܡܐ ܐܚܪܢܐ investment ܠܐ ܗܘܝܐ، development ܠܐ ܗܘܝܐ، ܬܡܐ economy ܠܐ ܫܡܛܐ، ܬܡܐ public services ܠܐ ܗܘܝ، ܬܡܐ life opportunity ܠܐ ܗܘܝܐ. ܒܘܬ ܗܕܟ ܦܠܝܫܚ ܫܢ̈ܐ، 10 ܫܢ̈ܐ ܙܘܕܐ، ܩܕ ܐܚܢܢ ܡܝܬܚ ܫܠܡܐ ܫܠܝܘܬܐ ܓܘ ܐܬܪܐ. ܡܟܠܚ ܐܢܝ external factors، ܒܢܘܢ̈ܐ ܕܐܬܪܐ ܬܚܡܢܝ ܡܚ ܒܢܘܢ̈ܐ ܕܐܬܪܐ، ܝܥܢܝ ܐܡܪܝܟܐ ܐܝܬ ܗܘܐ ܝܗܘܐ civil war. ܐܝܢܐ ܚܪܬܐ ܫܠܝܠܗ ܫܠܝܠܗ. ܐܡܪܝܟܐ ܡܢ ܚܕ ܐܬܪܐ ܦܪܡܐ ܩܛܠܐ ܐܘܕܠܐ ܦܝܫܬܐ super power ܕܘܢܝܐ ܒܚܟܡܐ، ܠܐ؟ ܗܪ ܕܚܙܝ Spain، ܗܪ ܕܚܙܝ North Britain، ܩܕ ܝܗܘܐ Belfast، ܐܢ ܫܘܦܢ̈ܐ ܐܚܪ̈ܢܐ ܓܘ ܕܘܢܝܐ. ܐܝ ܥܕܢܐ ܕܐܘ ܦܠܫܐ ܟܠܝܐ ܝܠܗ، ܫܝܢܐ ܒܐܬܝܐ ܝܠܗ، rule of order، سلطة قانون ܐܡܪܚ ܠܗ، ܝܥܢܝ ܩܢܘܢܐ ܗܘܐ، شفافية، corruption ܘمافيا ܟܠܝ. ܐܝ ܥܕܢܐ ܥܠܡܐ ܐܢܫ̈ܐ ܐܬܪܐ ܕܥܝܪܩ ܚܕ ܡܢ 10 ܐܬܪ̈ܘܬܐ ܥܬܝܪ̈ܐ ܕܕܘܢܝܐ ܝܠܗ. ܐܚܢܢ ܡܨܝ ܠܢ ܓܘ constitution ܡܘܪܚ ܡܢܕܝ ܕܠܙܡ ܝܠܗ ܩܕ ܙܕܩܢ ܢܛܪܚ ܠܗܘܢ. ܥܒܝܪ ܠܗ. ܐܝܢܐ ܗܕܝܐ ܙܐ ܫܩܝܠܚ ܐܘ decision ܓܘ prime minister ܓܘ ܒܓܕܕ، ܓܘ council of ministers، ܩܕ Nineveh Plain ܦܝܫܐ ܚܕ province ܬܡܐ، ܩܕ ܒܢܝ̈ ܐܘܡܬܢ ܦܝܫܝ ܚܕ ܐܡܪܚ percentage ܪܒܐ ܪܡܢܬܐ. ܐܚܢܢ ܡܢ ܐܝܙܝܕܝ̈ܐ، non-Muslims، ܚܕ ܝܘܩܪܐ ܝܩܘܪܐ ܦܝܫܝ ܬܡܐ. ܐܝ ܥܕܢܐ ܢܦܫ ܒܫܩܠܝ ܬܡܐ، ܡܨܬ investment ܥܒܕܬ، ܡܨܬ ܚܕ business ܥܒܕܬ، ܡܨܬ ܢܦܫ ܫܩܠܬ، ܠܐ ܥܒܕ ܐܚܪܢܐ، ܐܝܟ ܕܐܡܪܚ ܪܒܘܬܐ ܘܒܒܘܬܐ ܡܢ ܚܕ ܐܚܪܢܐ ܥܠܘܟ. Land using ܬܘܝܐ ܩܐ ܒܢܘܢ̈ܐ ܕܐܘܡܬܘܟ، ܩܐ ܐܢܫ̈ܐ ܕܐܘܡܬܐ ܕܐܬܪܐ ܕܗܝ ܕܘܟܬܐ ܬܡܐ. ܦܒܥܝܢ ܐܡܪܢ ܐܢ ܠܐ ܫܠܐ ܐܬܪܐ، ܠܐ ܡܨܬ ܐܬܝ ܗܝܟ ܡܢܕܝ ܥܒܕܬ، ܣܒܒ ܝܘܬ ܚܕ ܣܗܡܐ ܙܥܘܪܐ ܡܢ ܚܕ ܩܛܪܐ ܓܘܪܐ. ܗܘ ܩܛܪܐ ܓܘܪܐ ܠܐ ܫܪܐ، ܗܘ ܣܗܡܐ ܙܥܘܪܐ ܠܐ ܡܨܐ ܫܘܠܐ ܥܒܕ ܠܗ. ܝܗܒܢ ܛܘܦܣܐ، ܕܐܟܝ ܕܝܗܘܐ ܠܐܟܐ ܓܘ ܕܗܝ studio، ܐܢ ܓܘ ܕܗܝ ܐܘܬ ܐܚܪܬܐ ܢܘܪܐ ܝܠܗ، ܠܐ ܡܨܬ ܦܝܫܬ ܠܐܟܐ. ܐܝܢܐ ܐܢ ܟܠܗ building ܝܠܗ ܪܗܬ، ܗܝ ܥܕܢܐ ܡܨܬ ܥܒܕܬ ܫܘܠܘܟ. ܐܬܪܐ ܝܠܗ ܚܕ ܐܬܪܐ، ܡܛܪܐ ܐܬܐ ܠܗ ܟܠܗ ܡܛܪܐ ܝܠܗ، ܝܢ dryness ܝܠܗ ܚܕ ܡܛܪܐ، ܝܢ ܚܡܐ ܝܠܗ ܝܢ ܩܪܬܐ ܝܠܗ. ܟܠ crisis ܒܐܬܝܐ ܝܠܗ، ܐܢ ܝܠܗ economy، ܐܢ ܝܠܗ ܟܡܐ ܕܝܠܗ، ܟܠܗ ܒܩܬܠܐ. ܐܝܬܐ ܐܚܢܢ ܚܕܐ ܐܘܡܬܐ ܙܥܘܪܬܐ، ܦܪܝܫܐܝܬ ܐܪܥܬܢ ܐܕܝܐ ܕܫܬܐ ܕܢܝܢܘܐ، ܝܠܗ ܓܘ people ܓܘ ܚܕ ܟܘܬܫܐ ܒܝܠ ܐܪܒܝܠ ܘܒܓܕܕ. ܐܝܐ ܓܪܓ ܫܪܝܐ ܩܕ ܫܠܡܐ ܗܘܐ ܬܡܐ، ܗܝ ܥܕܢܐ ܐܢܫ̈ܐ ܡܨܝ ܐܬܝ investors، ܡܨܝ ܗܘܝ stability، ܡܨܝ ܗܘܝ ܟܠ ܚܕ ܡܢܕܝ، ܐܢܫ̈ܐ ܒܚܝܝ ܬܡܐ، ܒܚܝܘܬܐ، dignity، ܝܥܢܝ ܪܫܐ ܪܡܐ، ܒكرامة. ܐܝܬܐ ܐܢ ܠܐ، ܠܐ ܡܨܝ ܚܝܝ ܐܢܫ̈ܐ ܬܡܐ. ܐܢܐ ܠܐ ܝܘܢ ܩܕ ܡܘܢܫܝܢ ܫܘܠܢ̈ܐ ܕܐܘܡܬܐ ܕܓܢܝ ܒܠܝܓܐ ܝܘܢ ܒܚܕ ܡܢܕܝ ܐܚܪܢܐ. ܗܪ ܒܕܗܝ ܥܕܢܐ ܫܘܠܐ ܕܐܘܡܬܢ ܙܐ ܒܠܝܓܐ ܝܘܚ ܒܝܗ، ܐܝ ܙܐ ܒܥܝܚ ܠܗ. ܣܒܒ ܐܬܝ ܠܐ ܡܨܬ ܦܪܫܬ ܠܗ ܐܘܡܬܘܟ، ܠܐ ܝܘܚ ܓܘ ܗܘܐ ܒܚܝܐ. ܝܘܚ ܓܘ ܚܕ society ܡܘܕܟܪܐ ܠܝ ܩܡ ܚܕܟܡܐ ܡܠܬ ܪܒܐ. ܐܝܢܐ ܐܢܝ ܥܪܒܝܐ، ܐܢܝ ܩܘܪܕܝܐ، ܐܢܝ ܦܪܣܝܐ، ܬܘܪܟܝܐ، ܐܝܢܐ ܫܒܒܘܟ. ܓܪܓ ܐܬܝ ܡܢܝܗܝ ܠܐ ܡܨܬ ܦܪܫܬ ܠܗ ܓܢܘܟ، isolate ܥܒܕܬ ܠܗ. ܫܒܘܩ ܡܢ ܕܐܝܢ ܕܫܬܐ ܕܢܝܢܘܐ ܓܢܗ، ܐܪܒܥܐ ܡܠܬ̈ܐ major ܝܢܐ ܬܡܐ، ܐܪܒܥܐ. ܟܠ ܚܕ ܡܢܝܗܝ ܝܠܗ 25 ܓܘ 100، 20 ܓܘ 100، ܙܘܕܐ ܒܨܘܪܐ. ܐܝܬܐ ܡܢ ܣܘܪܝܝܐ ܐܡܪܚ ܠܗ، ܐܬܘܪܝܐ ܟܠܕܝܐ ܣܘܪܝܝܐ، ܡܢ ܚܪܬܐ ܫܒܟܐ ܝܢܐ، ܚܪܬܐ ܐܝܙܝܕܝܐ ܝܢܐ، ܚܪܬܐ ܥܪܒܝܐ ܝܢܐ، ܫܪܟܐ. ܟܠ ܡܘܕܝ ܓܘ ܕܗܝ ܕܫܬܐ. ܐܚܟܝ ܗܝ ܥܕܢܐ ܗܘܝܐ province ܠܐ، ܒܫܚܠܦܐ ܟܢܘܬܐ. ܐܢܬ ܠܐ ܝܘܬ 2، 3 ܓܘ 100، ܦܝܫܬ 30 ܓܘ 100. ܘܒܘܫ ܙܘܕܐ. ܐܝܬܐ ܒܥܝܢ ܬܢ ܐܚܢܝ، ܐܝ criticism ܟܐ ܐܬܝܐ ܐܠܢ، ܚܕܟܡܐ ܐܢܫ̈ܐ ܚܕ ܓܗܐ ܒܬܢܐ، ܠܐ ܝܢܐ ܒܝܕܥܝܐ ܫܪܪܐ ܡܘ ܝܠܗ. ܠܐ ܝܕܥܝ ܙܟܘ ܐܝܟܐ، ܒܨܪܐ ܐܝܟܐ. ܒܣ ܝܠܗ ܐܘܡܬܢܝܐ، ܡܚܒ ܠܗ ܐܘܡܬܗ. ܒܪܝ ܠܗ ܠܐܟܐ. ܚܫܒ ܠܗ ܝܘܢܕܡ ܟܢܐ ܕܘܠܗ ܡܘܟܠܝܐ ܩܐ ܐܝܘ ܐܝܕ ܠܐ ܥܒܕ ܫܘܠܐ. ܐܚܢܝ ܐܝܕܐ ܐܩܠ ܕܝܟ ܚܠܚ ܐܣܝܪ̈ܐ. ܒܝܕܥܝܐ ܕܐܟܝ ܡܢܝ ܦܚܠܬܐ ܒܬ ܚܪܐ ܫܡܐ ܕܐܝܘ. ܝܢ ܚܕ ܓܒܐ ܐܚܪܢܐ. ܐܚܢܝ ܠܐ ܝܘܚ ܕܒܝܩܐ ܐܝܕܐ ܕܗܝܟ ܚܕ ܠܐ ܦܠܚ، ܠܐ ܐܬܐ. ܐܬܪܐ ܦܬܝܚܐ ܝܠܗ، ܐܚܢܢ ܩܒܠܚ ܠܗ ܒܫܝܢܐ ܥܠ ܥܝܢܢ ܥܠ ܪܫܢ. ܐܝܢܐ ܠܐ ܡܨܝ ܒܢܝ ܠܗ ܩܠܬ̈ܐ ܘܓܘܢܩ̈ܐ ܒܬܠܚܬܐ ܕܩܠܐ ܕܙܘܥܐ. ܐܢ ܒܥܝ ܒܢܝ ܩܠܐ ܕܓܢܗ، ܒܕܒܚܬܐ ܝܠܗ، ܒܦܘܠܚܢܐ ܝܠܗ، ܒܕܒܚܬܐ ܕܓܢܗ ܝܠܗ، ܐܬܝ ܩܕܡܝܐ، ܡܬܚ ܠܗ ܥܠ ܪܫܢ، ܛܥܢܐ ܡܩܠܩܠ. ܐܝܬ ܚܕܟܡܐ ܐܢܫ̈ܐ ܪܒܐ ܬܢܝ super ܐܬܘܪܝܐ، super ܟܠܕܝܐ، ܗܡܫܐ ܟܐܦܐ ܕܪܒܝܢ. ܚܕ ܡܢܝܗܝ ܒܥܝ ܒܪܝ ܩܘܫܘܢ ܒܥܝ، ܐܢܐ ܐܝܬ ܠܝ ܒܐܠܦ̈ܐ ܝܠܘܦ̈ܐ ܓܘ ܥܝܪܩ، ܬܐ ܗܝܪܝ ܩܕ ܐܢܐ ܝܠܘܦ̈ܐ ܫܩܘܠ ܠܗܘܢ ܚܨܝ. ܐܢ ܐܠܦ̈ܐ ܚܕܟܡܐ ܐܡܐ ܫܩܘܠ ܐܬܝ، ܝܢ ܬܫܩܘܬܐ ܡܬܘ ܚܕ TV station ܬܡܐ ܩܕ awareness ܡܠܬܝ ܪܝܡܐ. ܦܪܡܝܐ ܝܘܚ ܚܕܐ ܐܘܡܬܐ. ܫܡܝ ܟܠܕܝܐ ܝܠܗ، ܫܡܝ ܣܘܪܝܢܝܐ ܝܠܗ، ܫܡܝ ܐܬܘܪܝܐ ܝܠܗ. ܠܐܟܐ ܚܕܟܡܐ ܕܪܝ ܟܐܦ̈ܐ ܒܟܠܕܝܐ، ܐܘܚܢ ܕܪܝ ܟܐܦ̈ܐ ܒܐܬܘܪܝܐ. ܐܗܐ ܚܒܪܐ ܕܟܬܢܬ ܪܒܝ، super ܟܠܕܝܐ ܘsuper Assyrian، ܡܘܓܒ ܬܢܝ ܐܬܘܪܝܐ. ܐܗܐ ܚܕ ܚܒܪܐ ܝܠܗ ܩܕ ܐܘܡܬܐ ܕܝܢ ܓܪܓ ܒܘܫ ܪܒܐ digest ܥܒܕܐ ܠܗ، ܒܘܫ ܦܪܡܝܐ ܠܗ. ܩܕ ܗܝ ܥܕܢܬܐ ܕܟܬܢܝ ܚܠܐ ܚܝܠܢܐ ܡܢܐ ܕܓܢܘܟ ܫܡܛ ܠܗ. ܐܝܬ ܚܕ ܚܒܪܐ ܟܬܢܝ ܝܠܗ ܒܚܫܒܢ ܓܘ ܠܫܢܐ ܕܝܢ. ܝܢ ܕܟܬܢܝ ܫܪܒܐ ܩܕ ܬܡܐ ܡܢ ܡܢܐ ܒܘܫ، ܡܢܐ ܒܘܫ ܫܚܝܢ ܠܗ ܡܢ ܫܪܒܐ ܓܢܗ. ܐܗܐ ܒܘܫ ܨܦܝܝ ܓܪܓ ܦܪܡܝ ܠܗ، ܝܥܢܝ ܒܢܝ̈ ܐܘܡܬܢ. ܒܥܝܬ ܦܫܩܢܐ؟ ܐܢ ܐܝܐ، ܐܢܐ ܣܙܓܘܪܐ ܝܘܢ ܡܢ ܕܗܘ ܚܕ ܥܕܢܐ ܝܘܡܐ ܩܕܡܝܐ ܐܗܐ ܚܒܪܐ ܡܘܦܠܚ ܠܘܟ ܐܡܝܪܝ ܐܗܐ ܝܠܗ ܩܕ ܒܝܬܐ ܕܝܢ ܗܠ ܐܕܝܘܡ ܐܢܐ ܟܝܫ ܬܢܝ ܒܠܥܙܐ ܕܐܘܪܡܝ ܬܢܝ ܚܬܘ. ܓܘ ܐܘܪܡܝ ܟܬܢܝ ܡܪܡܬܐ ܕܟܐܦܐ ܝܩܘܪܐ ܢܝܫܢܩܐ ܕܠܐ ܡܚܝܬܐ. ܠܐ ܡܚܝ. ܐܘܟܝ، ܒܢܦܠ ܐܩܠ ܒܫܡܛ ܐܩܠ ܓܢܗ. ܐܝܬ ܐܗܐ ܝܠܗ ܡܪܡܬܐ ܕܟܐܦܐ ܝܩܘܪܐ، ܝܐ ܚܕ. ܒphilosophy ܕܓܒ̈ܐ، ܡܢ ܩܕܡܬܐ ܟܦܠܐ ܝܡܝܢܝܐ ܘܣܡܠܝܐ، ܝܐܡܪܝ ܗܘܐ ܟܦܠܐ ܕܟܦܠܐ ܝܠܗ ܝܡܝܢܝܐ. ܝܥܢܝ ܗܘܐ ܠܗ negative. ܕܘܙ ܝܠܗ، ܗܐ. ܗܝ ܥܕܢܐ ܕܚܫܐ ܝܠܗ ܪܒܐ extremist ܗܘܐ ܠܗ ܟܦܠܐ ܕܟܦܠܐ. Negative ܬܐ. ܒܕܝܪܐ ܦܝܫܐ ܝܠܗ ܝܡܝܢܝܐ. ܕܘܙ. ܝܥܢܝ ܗܘ ܠܐ ܝܠܗ، ܝܥܢܝ ܡܚܙܐ ܠܗ ܓܢܗ ܒܘܫ ܡܢܝ ܟܠܕܝܐ، ܝܢ ܒܘܫ ܡܢܝ ܐܬܘܪܝܐ. ܚܕ ܐܢܫܐ ܗܘܐ ܠܗ ܕܪܩܘܒܠ ܕܚܘܝܕܐ ܕܗܝ ܐܘܡܬܐ. ܣܒܒ ܐܝܐ ܒܢܘܢ̈ܐ ܕܐܘܡܬܘܟ ܝܠܗ، ܐܢܐ ܫܡܢ̈ܐ ܕܐܘܡܬܘܟ ܝܢܐ. ܠܐ ܓܪܓ ܗܘܠܘܟ ܐܝ allergy، sensitivity ܡܢ ܕܐܢܐ ܫܡܢ̈ܐ. ܗܠܒܬ ܐܝܬ ܫܡܐ ܫܩܝܠܐ ܝܠܗ 300 ܫܢ̈ܐ ܝܢ 200، ܚܕ ܫܡܐ ܫܩܝܠܐ ܝܠܗ 3000 ܫܢ̈ܐ. ܕܘܙ. ܗܘ ܐܚܪܢܐ ܫܩܝܠܐ ܝܠܗ ܐܡܪܚ ܠܗ nature ܦܘܠܝܛܝܩܝܐ، ܚܕ ܠܐ ܝܠܗ ܫܩܝܠܐ ܐܝܬܢܝܐ. نتيجة ܗܪ ܐܝܢ ܝܠܗ، ܟܠܗ ܕܝܢܐ. ܐܢ ܝܘܢ ܣܘܪܝܢܝܐ ܩܪܝܐ، ܟܠ ܬܫܥܝܬܐ ܥܪܒܝܐ ܩܪܝ ܗܘܐ ܣܘܪܝܢܝ. ܗܪ ܐܕܝܐ ܬܘܪܟܝܐ ܩܪܝ ܗܘܐ ܣܘܪܝܢܝܠܪ. ܕܐܝ ܕܐܟܝ؟ ܕܘܙ. ܐܢ ܓܘ ܬܫܥܝܬܐ ܥܪܒܝܐ ܟܬܝܒܐ ܐܫܘܪܝܢ ܐܘ ܟܠܕܢ، ܟܬܝܒܐ ܣܘܪܝܢ. ܕܐܝ ܕܐܟܝ؟ ܘܗܪ ܗܕܟܐ ܙܐ ܚܕ ܣܗܡܐ ܡܢ ܐܘܡܬܝ ܠܐ، ܒܝܕܥܝܐ ܝܠܗ ܓܢܗ ܟܠܕܢ. ܕܘܙ. ܗܘ ܐܚܪܢܐ ܐܝܬ ܐܝܐ ܠܐ ܒܠܓܚ ܒܝܗ. ܐܢ ܐܚܢܢ 95 ܓܘ 100 ܝܘܚ ܣܘܙܓܪܐ ܕܝܘܚ ܚܕ ܐܘܡܬܐ ܒܢܘܢ̈ܐ ܕܒܒܠ ܐܬܘܪ. ܐܘܟܝ؟ ܦܝܫܬܐ ܝܠܗ ܐܝ ܚܡܫܐ ܦܠܫܚ ܒܘܬ ܕܝܗ، ܕܫܡܢ ܡܒܠܓ ܠܗ ܒܕܐܝܐ ܚܡܫܐ. ܐܝܬ ܐܘ ܕܝܠܗ ܣܦܝܩܐ ܓܘ ܐܘܡܬܝ ܒܠܝܓܐ ܝܠܗ ܒܕܐܝܐ ܚܡܫܐ. ܠܐ ܝܠܗ ܒܠܝܓܐ ܒܕܐܢܝ 95. ܗܝ ܥܕܢܐ ܡܘ ܗܘܐ ܠܗ؟ ܗܘܐ ܠܗ ܟܐܦܐ ܬܘܪܩܠܐ ܓܘ ܚܘܝܕܐ ܕܐܘܡܬܗ، ܓܘ ܡܙܠܬܐ ܕܐܘܡܬܗ. ܘܡܢܕܪܫ ܒܠܓܐ ܝܠܗ ܬܠܚܐ ܩܠܬ̈ܐ ܕܐܚܪ̈ܢܐ، ܡܢܫܝ ܠܗ ܩܠܐ ܕܓܢܗ ܒܢܝ ܠܗ. ܩܠܐ ܕܓܢܘܟ ܠܐ ܒܢܝܐ ܒܬܠܚܬܐ ܕܩܠܬ̈ܐ ܕܐܚܪ̈ܢܐ. ܒܢܝܐ ܒܕܐܢܝ ܥܒܕܘܟ، ܒܦܘܠܚܢܢܘܟ، ܒܕܒܚܝܬܘܟ، ܓܘ ܐܪܥܐ، ܓܘ ܐܘܡܬܐ، ܓܘ ܕܐܝܐ ܐܝܟ ܕܐܡܝܪܝ awareness، ܐܝ ܡܪܕܘܬܐ. ܝܥܢܝ ܐܢܐ ܝܠܗ ܒܝܕܥܝܐ، ܝܥܢܝ ܐܢܫܐ ܗܘܐ ܠܗ logic، ܝܠܗ mathematics، ܝܥܢܝ ܟܡܐ ܦܠܚܐ ܝܠܗ، ܟܡܐ gigabyte ܝܠܗ hard disk ܕܝܗ. ܡܘ ܓܪܓ ܥܒܕ ܩܐ ܐܝܐ ܐܘܡܬܗ ܒܬܪ 10 ܫܢ̈ܐ ܦܝܫܐ ܚܕ ܐܘܡܬܐ ܐܚܪܬܐ، ܚܕ ܦܨܠܐ ܐܚܪܢܐ ܒܪܝܫܐ، ܬܗܘܐ ܠܗ ܐܝܟ ܕܐܡܪܬ ܚܘܒܐ ܩܐ ܕܐܝܐ ܐܘܡܬܐ، ܡܘܕܝ ܝܠܗ ܫܡܐ، ܡܘܕܝ ܝܠܗ ܐܚܪܬܐ. ܐܢ ܐܢܐ ܪܫܢ ܐܘܡܬܝ ܝܠܗ ܐܚܟܝ ܐܝܐ قبيلة، ܐܢ ܐܝܐ عشيرة، ܐܢ ܐܝܐ ܩܘܢܓܝܬܐ، ܬܢ ܐܢܐ ܠܐ ܡܢܕܝ ܐܘܡܬܐ. ܐܝܢܐ ܐܘܡܬܝ، ܐܝ ܟܠܗ ܗܘ ܐܘܡܬܝ ܕܝܠܗ ܐܕܝܘܡ ܡܪܘܢܝܐ ܦܝܫܐ ܣܗܡܐ ܡܢܗ، ܩܕ speech ܕ foreign minister ܕܠܒܢܢ ܝܗܘܐ ܒܘܫ ܚܝܠܢܐ ܡܢ ܚܕ ܗܕܡܐ ܕPolitburo ܕܚܕܟܡܐ ܓܒ̈ܐ ܐܘܡܬܢܝ̈ܐ. ܓܘ ܕܗܝ United Nations ܝܘܡ 27 ܒܐܕܪ ܙܠ ܠܗ. ܐܢ ܫܡܥܬ ܠܗ ܓܒܪܢ ܒܣܝܠ ܡܘ ܗܡܙܡ ܠܗ، ܐܝܟ ܢܒܝܓܐ ܕܒܒܠ ܘܐܬܘܪ. ܐܝܬ ܒܥܝܢ ܬܢ ܝܘܚ ܚܕܐ ܐܘܡܬܐ، ܐܕܝܘܡ ܦܝܫ، ܐܕܝܘܡ ܐܝܐ ܐܝܟܢܝܘܬܐ، ܦܠܘܚ ܡܢ ܕܐܝܐ ܐܝܟܢܝܘܬܐ ܕܐܟܝ ܓܡܥܬ ܠܗ. ܝܥܢܝ ܩܘܕܡܐ ܐܢܫ̈ܐ ܕܟܝܟܢܝܐ ܪܫܬܘ ܐܬܘܪܝܐ ܗܘܐ ܟܘܟܝܗܝ. ܬܢܚ ܠܐ ܐܕ ܠܐ ܝܗܘܐ. ܠܐ، ܠܐ ܩܒܠܚ ܠܘܟܘܢ. ܡܝܩܪܐ ܝܘܢܢ ܡܟܢܐ، ܐܗܐ ܒܘܩܪܐ ܪܒܐ ܒܐܬܝܐ ܝܠܗ ܕܘܙܘܬܐ ܒܚܙܝܐ ܝܘܚ social media. ܐܕܝܘܡ ܪܒܐ ܚܒܪ̈ܢܐ ܒܛܝܠ̈ܐ ܐܝܬܢ ܓܘܗ، ܘܪܒܐ ܚܒܪ̈ܢܐ ܝܩܘܪ̈ܐ ܐܝܬܢ ܓܘܗ. ܐܝܬܢ ܦܪ̈ܝܫܐ ܦܪ̈ܝܫܐ ܚܒܪ̈ܐ ܐܝܬܢ. ܟܡܐ ܡܨܝܬ ܗܡܢܬ ܝܢ ܠܐ ܗܡܢܬ ܒܝܗ. ܪܒܐ ܥܠ ܕܐܗܐ ܡܢܕܝ ܗܡܙܘܡܐ ܝܢܐ ܩܕ ܦܘܠ ܒܪܝܡܪ ܐܬܐ ܠܗ ܩܐ ܕܝܢ ܕܫܬܐ ܕܢܝܢܘܐ ܝܗܒܠ ܠܗ، ܘܝܢ ܐܕܝܐ ܐܚܢܘܟܘܢ، ܝܢ ܚܕ ܡܢ ܙܘܥܐ ܐܡܝܪܐ ܝܢܐ ܐܚܢܢ ܠܐ ܝܘܚ ܒܥܝܐ ܕܫܬܐ ܕܢܝܢܘܐ. ܐܗܐ ܐܢ ܡܨܚ ܒܢܝ̈ ܐܘܡܬܢ ܡܕܥܚ ܩܕ ܐܗܐ ܡܢܕܝ ܫܪܪܐ ܝܠܗ ܝܢ ܠܐ ܝܠܗ، ܩܕ ܒܚܝܠܐ ܕܡܪܝܐ ܐܚܪܢܐ ܐܢܝ ܡܢܕܝܢ̈ܐ ܠܐ ܫܡܥܚ. ܗܡ ܐܝܩܪܝ ܩܕ ܕܝܠܗ ܡܘܪܚܛܐ ܐܗܐ ܚܒܪܐ، ܗܡ ܐܝܩܪܝ ܝܥܢܝ ܝܠܗ ܥܒܪܐ ܓܘ ܕܗܝ ܐܡܪܚ ܠܗ campaign ܕܫܡܛܬܐ ܕܒܪܩܘܠ، ܡܢܝ ܝܠܗ ܒܪܩܘܠ. ܐܝܢܐ ܝܠܗ joke ܒܕܘܙܘܬܐ ܐܝܐ ܗܡܙܡܬܐ. ܠܐ ܓܗ، ܝܥܢܝ ܚܕ ܐܢܫܐ ܕܐܝܬ ܠܗ ܚܕܟܡܐ ܡܘܚܐ ܓܘ ܪܫܗ ܠܐ ܡܨܐ ܗܡܢ ܒܕܐܢܝ ܐܢܫ̈ܐ ܕܝܢܐ ܡܪܥܝܐ ܗܡܙܡܬܐ. ܣܒܒ ܦܘܠ ܒܪܝܡܪ ܘܚܝܠܘ̈ܬܐ ܐܡܪܝܟܝ̈ܐ، ܥܡ ܟܠ ܐܝܩܪܝ ܩܐ ܐܡܪܝܟܝ̈ܐ ܒܫܡܥܐ ܝܢܐ ܓܘ TV ܒܫܡܥܝ ܠܝ، 1 ܡܬܪ ܓܘ ܥܝܪܩ ܠܐ ܡܨܝ ܠܗܘܢ ܩܐ ܓܢܝܗܝ ܒܪܝ safe haven. 1 ܡܬܪ مربع، square meter. ܩܐ ܗܝܟ ܕܘܟܬܐ ܓܘ people ܓܘ embassy ܓܘ ܒܓܕܕ. ܐܝܬ ܐܝܐ ܠܐ ܝܠܗ logic، ܩܕ ܐܢܝ ܐܬܝ ܡܪܥܝ ܪܫܐ ܓܘܪܐ ܩܐ ܓܢܝܗܝ ܥܒܕܝ، ܗܠܐ ܓܘ ܕܗܝ ܕܘܟܬܐ ܕܕܫܬܐ ܕܢܝܢܘܐ، ܒܦܘܣܩܢܐ ܕܦܩܘܕܘܬܐ ܕܐܡܪܝܟܐ، ܐܡܝܪܗܘܢ ܠܝܬ ܠܢ ܥܣܟܪ̈ܘܬܐ ܡܠܝܢ̈ܐ، ܙܚܡܬ ܠܐ ܗܘܐ ܝܐ ܟܐܟ ܡܣܥܘܕ، ܝܐ KRG، ܬܝܡܘܢ ܥܣܟܪ̈ܘܬܘܟܘܢ ܦܝܫܡܪܓܐ ܡܝܡܘܢ ܩܕ ܢܛܪܝ ܠܗ ܐܝܐ ܫܘܦܐ. ܗܕܟܐ ܥܒܕ ܠܗܘܢ ܐܡܪܝܟܐ، ܠܐ ܝܢܐ ܚܝܫܐ ܬܡܐ ܕܒܝܩܘ، ܝܗܒܐ ܫܝܢܐ ܫܠܡܐ، ܡܘ ܒܥܝܬܘܢ ܡܘ ܠܐ ܒܥܝܬܘܢ. ܐܝܬ ܝܠܗ، ܝܥܢܝ ܚܕ ܚܒܪܐ ܣܦܝܩܐ، ܡܦܠܘܚܐ ܝܢܐ ܩܐ ܫܡܛܐ ܕܒܪܩܘܠܘܟ، ܝܥܢܝ ܫܡܢ ܬܢܝ، ܝܥܢܝ ܦܘܚܐ ܝܠܗ. ܗܡܙܡܬܐ ܦܘܚܐ، ܝܥܢܝ ܥܡ ܐܝܩܪܝ ܩܐ ܫܡܥܢ̈ܐ، ܒܣ ܐܗܐ ܡܢܕܝ ܚܙܝܢ̈ܐ، ܠܝܬ ܠܗ أساس. ܠܝܬ ܠܗ ܫܪܪܐ، ܠܝܬ ܠܗ ܠܐ، ܠܐ، ܠܝܬ ܠܗ أساس. ܣܒܒ ܐܡܪܝܟܐ ܩܐ ܓܢܗ ܠܐ ܡܨܝ ܠܗ ܥܒܕ ܠܗ safe haven ܓܘ ܒܓܕܕ ܗܠ ܗܕܝܐ. ܪܒܐ ܓܗ̈ܐ ܐܡܪܝܟܝ̈ܐ ܝܗܒܝ ܦܘܩܕܢܐ ܩܐ ܐܢܫ̈ܐ ܓܢܝܗܝ ܗܕܝܐ، ܠܐ ܦܠܛܝܬܘܢ ܒܕܪ ܡܢ embassy. ܐܢ ܚܕ ܐܪܚܐ ܐܬܐ، ܐܬܐ ܥܒܪ ܓܘ embassy ܚܙܐ ܠܘܟܘܢ. ܩܡܘܕܝ؟ ܣܒܒ ܐܝܬܠܢ ܚܕܟܡܐ ܡܢ ܕܐܢܝ group ܕميليشيا، ܕܝܗܘܐ ܩܕܡܬܐ ܝܗܘܐ مهدي Army، ܝܢ ܕܝܗܘܐ مثلا ܗܕܝܐ ܝܢܐ عصائب أهل الحق، ܒܠܟܐ ܕܠܐ ܝܢܐ ܪܒܐ ܕܘܣܬ̈ܐ ܡܢܝܗܝ، ܒܠܟܐ ܚܕ ܡܢܕܝ ܥܒܕ ܬܫܩܠܝ ܒܝܗ. ܗܕܐ ܝܠܗ ܙܐ. ܐܝܬ ܗܘ ܝܘܡܐ ܩܕ ܥܣܟܪ ܠܝܬ ܗܘܐ ܠܗ ܐܡܪܝܟܐ ܓܘ ܕܫܬܐ ܕܢܝܢܘܐ، ܐܝܬ ܕܫܬܐ ܕܢܝܢܘܐ ܕܝܘܚ ܐܚܢܢ ܬܡܐ ܝܢ ܫܢܓܪ ܘܐܚܪܬܐ ܙܡܪ ܦܘܪܦܠܬܐ ܝܠܗ ܒ KRG، ܬܡܐ ܝ ܦܫܡܪܓܐ ܚܕ ܢܛܪܬ ܠܗ ܐܝ ܫܘܦܐ. ܠܐ ܝܢܐ ܐܡܝܪܐ ܬܐ ܦܩܕ ܡܝܩܪܐ ܟܢܫ ܫܩܠ ܠܗ ܘܐܢܐ ܠܐ ܫܩܝܠܐ ܠܝ. ܒܕܐܟܝ ܐܝ ܚܕ. ܕܬܪܝ، ܦܘܠ ܒܪܝܡܪ ܕܘܙܘܬܐ شخص ܦܪܨܘܦܐܝܬ ܠܐ ܝܗܘܐ ܡܢ ܕܐܢܝ ܩܕ constitution، ܩܕ ܫܡܐ ܕܐܘܡܬܐ ܥܒܪ ܗܘܐ. ܐܝܐ ܐܢܐ ܩܐ ܬܫܥܝܬܐ ܒܬܢܐ. ܐܝܢܐ ܕܪܝܫܚ ܘܓܘܓܕܚ ܩܕ ܐܝܬ ܫܡܢ̈ܐ ܐܚܪ̈ܢܐ ܐܬ ܩܘܒܠܝܬ. ܐܡܝܪܗ ܠܐ، this is geography، ܠܐ ܝܠܗ geography. ܐܬ ܩܘܒܠܝܗܝ ܩܡ ܠܗ ܩܒܠ ܐܕܝ. ܚܪܬܐ ܡܓܒܘܪ ܦܝܫܐ ܝܠܗ، ܐܢ ܟܠ governing council ܩܘܒܠܝܗܝ ܩܕ ܐܝ article 125، ܒܫܡܢ ܐܝܟ ܐܬܘܪ̈ܝܐ ܟܠܕܝ̈ܐ ܘܝܠܗ ܬܡܐ، ܐܝܟ ܡܪܕܘܬܐ ܣܘܪܝܝܬܐ ܠܫܢܐ ܝܡܝܐ ܣܘܪܝܝܐ، ܩܕ ܐܕܝܘܡ ܝܠܗ ܚܕ ܠܫܢܐ ܡܢ ܠܫܢ̈ܐ ܐܬܪ̈ܝܐ، national language. ܦܝܫܬܐ ܓܘ ܩܢܘܢܐ. ܫܒܘܩ ܡܢ constitution ܥܒܕ ܠܢ ܩܢܘܢܐ. ܩܕ ܗܠܐ ܐܢ ܕܝܗܘܐ chauvinist ܠܐ ܒܥܝܐ ܦܝܫܐ، ܐܡܪܚ ܠܗ، ܐܚܪܬܐ، official language ܕܐܬܪܐ. ܕܐܝ ܕܐܟܝ. ܐܝܬ ܒܥܝܢ ܬܢܢ ܡܝܩܪܐ ܒܪܝܡܪ، ܦܝܫܐ ܝܗܘܐ ܐܚܬܝܢ، ܝܥܢܝ ܐܣܝܐ ܠܝܬ ܠܗ ܥܣܟܪ ܡܠܝܢܬܐ ܩܕ ܟܠܗ ܐܬܪܐ ܡܠܝ ܠܗ. ܕܬܪܝ ܠܐ ܡܨܝ ܠܗ ܠܐ ܐܘܢ ܘܠܐ ܫܘܦܢ̈ܐ commanders ܕܝܗ ܩܕ ܚܡܝ ܐܘܦ ܒܓܕܕ embassy safe haven ܗܘܝܐ. ܐܝܬܠܗ ܗܝܟ ܝܘܡܐ ܠܐ ܝܠܗ ܕܪܝܫܐ. ܐܡܐ ܬܢܘ ܚܕ ܡܢܕܝ ܐܚܪܢܐ، ܐܘܦ ܐܕܝܘܡ ܚܕܟܡܐ ܒܢܝ̈ ܐܘܡܬܢ ܟܬܢܝ ܕܫܬܐ ܕܢܝܢܘܐ ܩܐ ܡܫܝܚܝ̈ܐ، ܕܫܬܐ ܕܢܝܢܘܐ ܩܐ ܐܬܘܪ̈ܝܐ. ܕܐܝ ܕܐܟܝ ܕܫܬܐ ܕܢܝܢܘܐ ܐܡܝܪܐ ܠܝ ܩܡ ܚܕܟܡܐ ܝܠܗ combination ܡܘܕܠܐ. ܡܢ ܐܪܒܥܐ ܡܠܬ̈ܐ ܬܡܐ ܝܢܐ، ܠܐ ܡܨܝܬ ܬܢܝ ܩܬܝ ܐܚܟܝ ܩܐ ܕܐܢܝ ܐܚܪ̈ܢܐ ܠܐ. ܘܐܚܢܢ ܠܐ ܝܘܚ majority ܬܡܐ، ܠܐ ܝܠܗ ܕܘܙ ܐܢܫܐ ܬܢܝ ܚܒܪ̈ܢܐ ܠܐ ܫܪܝܪ̈ܐ ܠܐ ܕܘܙ. ܕܪܟܐ ܝܘܚ ܪܒܐ بدقة ܗܡܙܡܢ̈ܐ. ܐܚܢܢ ܝܘܚ 25 ܓܘ ܡܐ ܙܘܕܐ ܒܨܘܪܐ ܚܕ ܡܢܕܝ. ܗܪ ܗܕܟܐ ܙܐ شبكة ܐܝܢܐ 20 ܓܘ ܡܐ ܚܕ ܡܢܕܝ ܒܘܫ ܒܨܘܪܐ ܗܠܐ. ܘܚܘܫ ܒܝܗ ܥܪܒܝܘܬܐ ܗܠܐ ܬܡܐ ܐܝܬܢ 20 ܠܥܠ ܝܢܐ. ܘܐܝܬܢ ܝܙܝܕܝ̈ܐ ܡܢܢ ܒܘܫ ܪܒܐ، ܒܠܟܐ 25 ܓܘ ܡܐ. ܬܘܪܟܡܢ̈ܐ؟ ܬܘܪܟܡܢ̈ܐ ܪܒܐ ܚܕܟܐ، 3 ܓܘ ܡܐ، 2 ܓܘ ܡܐ. ܒܥܝܢ ܬܢܢ، ܘܫܒܘܩ ܡܢ ܬܘܪܟܡܢ̈ܐ ܐܝܬܢ ܟܟܐܝ̈ܐ، ܝܥܢܝ، ܩܕ ܬܘܕܝܬܐ ܦܪܝܫܬܐ ܝܠܗ. ܐܝܬܐ ܒܥܝܢ ܬܢܢ ܗܝ ܕܘܟܬܐ ܝܠܗ ܠܐ ܡܨܬ ܐܬܝ ܬܢܬ ܐܬ ܚܘܫ ܐܢܐ ܦܝܫܢ. ܝܥܢܝ ܗܝ discrimination، segregation ܠܐ ܡܨܬ ܥܒܕܬ ܠܗ ܐܬ ܬܡܐ ܕܝܗ. ܝܠܗ ܐܝ، ܐܝܢܐ ܐܢ ܥܒܝܕܐ ܠܘܟ ܦܝܫܬܐ province، ܐܬܝ ܒܣܩܐ ܝܠܗ percentage ܕܝܘܟ ܓܘ ܕܗܝ province ܝܠܗ 25 ܘ3 ܓܘ ܡܐ، ܒܘܫ ܨܦܝܝ ܝܠܗ ܒܬ ܗܘܐ 2 ܓܘ ܡܐ ܓܘ ܢܝܢܘܐ ܟܠܗ. ܓܘ ܡܘܨܠ ܟܠܗ province. ܐܝܬܐ ܐܚܢܢ ܗܝ ܥܕܢܐ ܐܡܝܪܚ ܠܐ ܩܒܠܚ ܠܗ ܠbackground ܗܘܝܐ racism، ethnic racism، ܝܢ ܬܘܕܝܬܢܝܐ، ܐܢܝ ܦܘܫܩܘ ܠܗ ܚܕ ܡܢܕܝ ܐܚܪܢܐ، ܐܝ ܝܥܢܝ ܠܐ ܝܠܗ ܓܪܓ ܫܡܥ ܦܪܡܐ ܡܘ ܐܡܪܬ، ܚܪܬܐ ܕܐܝ ܕܐܟܝ. ܣܒܒ ܗܝ ܥܕܢܐ ܕܐܡܪܬ ܗܘܐ ܩܐ ܡܫܝܚܝ̈ܐ ܡܠܘܚܬ ܗܘܐ ܡܫܠܡܢܘܬܐ ܐܠܝ. ܗܝ ܥܕܢܐ ܬܢܬ ܐܚܟܝ ܩܐ ܐܬܘܪ̈ܝܐ، ܗܝ ܥܕܢܐ ܡܠܘܚܬ ܚܕ ܐܚܪܢܐ ܐܠܝ. ܘܟܕ ܐܝܢ ܬܡܐ ܝܠܗ majority ܕܝܗ ܡܢ ܥܕܬܐ ܣܘܪܝܝܬܐ، ܣܘܪܝܢܝ̈ܐ، ܗܠ 60 ܓܘ ܡܐ. ܚܕ 3 ܓܘ ܡܐ ܙܐ ܒܬ ܬܢܝ ܟܠܕܝ̈ܐ، ܚܕ 10 ܓܘ ܡܐ ܡܬܒ ܡܢ ܥܕܬܐ ܕܡܕܢܚܐ. ܐܝܬܐ ܒܥܝܢ ܬܢܢ ܝܥܢܝ ܐܢܫ̈ܐ ܓܪܓ ܫܪܪܐ ܝܕܥܝ ܠܗ، ܗܝ demography، ܗܝ geography، ܗܝ ܐܡܪܚ ܠܗ، ܡܘ ܝܠܗ ܒܪܝܐ ܠܐܪܥܐ، ܝܕܥܬ ܠܗ، ܚܪܬܐ ܗܡܙܡܬ. ܐܝܬܐ ܒܫܡܢ ܬܢܝ ܚܕܟܡܐ ܠܐ ܝܢܐ ܒܝܕܥܝܐ، ܠܐ ܚܕܟܡܐ ܒܝܕܥܝܐ ܝܢܐ. ܚܕܟܡܐ ܠܐ ܝܢܐ ܒܝܕܥܝܐ ܡܘ ܗܘܝܐ ܝܠܗ ܠܐܪܥܐ، ܒܘܬ ܗܕܟ ܗܡܙܘܡܐ ܝܠܗ ܡܢܕܝ ܕܗܘ ܡܘܚܗ ܒܥܐ، ܡܢܕܝ ܕܓܢܗ ܒܥܐ، ܗܕܟܐ ܨܠܡܘܢ ܝܠܗ. ܐܝܢܐ ܚܕܟܡܐ ܠܐ ܒܝܕܥܝܐ ܝܢܐ، ܐܚܟܝ ܒܥܝ ܪܦܝ ܟܐܦܐ ܒܙܘܥܐ، ܒܝܘܢ ܐܕܡ ܟܢܐ ܝܢ ܒܚܕ ܐܚܪܢܐ. ܐܕܝܐ ܐܙܠܚ ܡܛܚ ܥܠ NPU. ܝܠܗ ܚܕ، ܬܢܚ، ܚܕ ܣܘܪܬܐ ܥܣܟܪ، ܩܕ ܒܝܗܒܐ ܝܠܗ ܦܝܫܐ ܒܪܝܬܐ. ܒܚܙܝܐ ܝܘܚ، ܠܐ ܝܢܐ ܒܚܕܘܬܐ ܩܒܘܠܐ ܐܗܐ ܡܢܕܝ. ܒܝܗܒܐ ܝܠܗ ܚܘܬ ܪܫܢܘܬܐ ܕܓܢܗ ܗܘܝܐ، ܠܐ ܝܠܗ ܒܝܗܒܐ ܗܘܝܐ ܚܘܬ ܪܫܢܘܬܐ ܕKRG، ܠܐ ܝܠܗ ܒܝܗܒܐ ܗܘܝܐ ܚܘܬ ܚܘܟܡܐ ܕܐܢܝ. ܐܝܢܐ ܒܝܗܒܐ ܝܠܗ coordinate ܥܒܕܐ ܡܢܗ، ܒܝܗܒܐ ܝܢܐ ܩܕ ܡܘܕܝ ܝܠܗ ܗܘܝ ܦܘܠܚܢܐ ܗܘܝ، ܐܝܢܐ ܠܐ ܗܘܝ ܚܘܬ order ܕܐܢܝ. ܒܚܙܝܐ ܝܘܚ، ܐܕܝܘܡ ܐܢܐ ܗܪ ܓܪܝ ܫܡܐ ܕܝܗܒܚ ܐܝܬܠܢ ܚܝܠܘ̈ܬܐ ܩܕ ܒܩܪܝܐ ܝܢܐ ܕܒܚ ܢܘܫܐ. ܚܝܠܘ̈ܬܐ؟ ܚܝܠܘ̈ܬܐ ܕ20 ܓܢܬ̈ܐ. ܡܘܪ ܚܝܠܐ، ܠܐ ܡܘܪ ܚܝܠܘ̈ܬܐ، ܝܥܢܝ ܚܝܠܐ. ܒܙܘܝܬܐ ܐܢܐ ܐܗܐ ܡܢܕܝ ܪܒܐ ܕܪܝܫܐ ܝܘܢ ܡܢ ܟܠ ܚܕ ܐܝܙܓܕܐ ܕܬܢܚ ܐܬܪܢܝܐ، ܘܐܗܐ ܡܢܕܝ ܐܢܐ ܛܠܝܒܐ ܝܘܢ ܡܢܗ، ܡܚܙܝܡܘܢ ܠܝ ܙܘܕܐ ܡܢ 20 ܓܢܬ̈ܐ ܩܕ ܡܨܚ ܐܚܢܢ ܓܘ ANBsat ܗܡܙܡܚ ܩܕ ܐܝܬܠܢ ܗܕܟܐ ܚܝܠܐ، ܘܡܢܝ ܡܘܝܐ ܠܗ ܥܠ ܐܝܬܘܬܐ، ܒܥܝܚ ܟܠ ܚܕ ܡܢܕܝ ܝܕܥܚ ܠܗ، ܘܒܗܝܟ ܚܕ ܣܗܕܘܬܐ ܠܝܬܢ ܩܕ ܐܢܝ ܝܢܐ ܐܚܟܝ ܦܘܠܚܢܐ ܩܐ، ܡܘܓܒ ܬܢܝ، ܩܐ ܕܗܘ ܢܝܫܐ ܕܩܕ ܗܡܙܘܡܐ ܝܢܐ، ܐܝܢܐ ܐܚܪܢܐ ܚܘܬ ܚܘܟܡܐ ܕKRG، ܘܠܐ ܡܒܕܝܐ ܐܝܬܠܢ ܒܝܬ ܢܗܪܝܢ، ܩܕ ܐܕܝܘܡ ܝܘܡܐ ܐܢܝ ܩܐ ܕܝܢ ܠܘܡܐ ܡܝܢܐ، ܩܕ ܐܚܢܘܟܘܢ ܒܟܠܝܐ ܝܬܘܢ ܐܚܟܝ ܡܢ NPU. ܐܡܪܚ ܣܗܕܘܬܐ ܡܝܡܘܢ ܩܐ ܕܝܢ ܩܕ ܡܨܚ ܐܢܝ ܕܒܢܘܢ̈ܐ ܕܐܘܡܬܢ ܝܢܐ، ܠܐ ܡܨܚ ܒܠܢ ܦܬܠܚ ܠܗ ܐܠܗ، ܠܐ ܡܨܚ deny ܥܒܕܚ ܠܗܘܢ، ܝܢܐ ܝܠܢ. ܐܝܢܐ ܠܐ ܝܢܐ ܒܕܗܝ ܬܚܡܢܬܐ ܕܩܕ ܗܘܝ ܚܕ ܕܘܟܬܐ protect ܥܒܕܝ ܠܗ ܩܕ ܐܘܡܬܐ ܕܓܢܢ ܗܘܝܐ protect ܗܘܝܬܐ ܡܢ ܐܝܕܐ ܕܬܢܚ ܟܠ ܚܕ ܢܘܟܪܝܐ، ܐܝܟ داعش، ܝܢ ܟܠ ܚܕ ܕܗܘܐ. ܟܠܝܬܐ ܕܝܢ ܗܠܐ ܐܗܐ ܒܥܝܢ ܐܢܐ ܡܢܘܟܘܢ ܒܩܪܢܐ. ܒܚܫܒܐ ܝܬܘܢ ܟܠܝܬܐ ܕܝܢ ܠܐܟܐ ܕܘܙ ܟܠܝܐ ܝܘܚ ܩܕ ܒܬܪ NPU ܟܠܝܐ ܝܘܚ ܝܢ ܓܪܓ ܟܠܚ ܒܬܪ ܕܐܢܝ ܐܚܪ̈ܢܐ ܕܐ؟ ܝܐ، ܐܢܐ ܒܕ ܕܥܪܢ ܠܗܡܙܡܬܘܟ ܩܕܡܝܬܐ، ܚܪܬܐ ܒܬ ܐܬܢ ܕܝܗ. ܕܫܬܐ ܕܢܝܢܘܐ. ܕܫܬܐ ܕܢܝܢܘܐ ܓܢܗ، ܠܦܘܬ ܩܢܘܢܐ ܕܥܝܪܩ ܩܡ ܚܕܟܐ ܗܘܡܙܡ ܠܝ، ܐܝ region ܕܝܠܗ unstable region ܬܢܐ. ܐܢܐ ܓܪܓ ܡܝܩܪܚ ܠܗ free will ܕܝܗ، ܝܥܢܝ ܐܝ إرادة ܕܡܢ ܕܝܗ، ܐܝ ܨܒܝܢܐ ܚܐܪܐ ܕܝܗ. ܒܘܬ ܗܕܟ ܐܝܟ ܙܘܥܐ ܬܘܚܡܢܐ ܝܘܚ ܩܕ ܐܢܐ ܗܘܝ ܓܘ ܕܐܗܐ ܥܕܢܐ ܡܫܩܠܐ ܡܫܢܝܢܐ، ܝܥܢܝ transition period، ܩܕ ܗܘܝ ܠܗ ܐܝ ܚܐܪܘܬܐ ܗܘܝ independent. ܠܐ ܩܕ ܝܥܢܝ ܕܝܘܚ ܕܪܩܘܒܠ ܕܐܗܐ ܓܒܐ، ܝܢ ܕܪܩܘܒܠ ܕܗܘ ܓܒܐ ܐܚܪܢܐ، ܝܢ ܡܢ ܕܗܘ ܓܒܐ، ܠܐ ܡܢ ܕܗܘ ܓܒܐ ܐܚܪܢܐ. ܠܐ. ܩܕ ܐܢܐ ܐܢܫ̈ܐ ܒܢܘܢ̈ܐ ܕܗܝ region ܝܢܐ ܗܘܝ ܠܗܘܢ ܚܩܘܬܐ ܗܘܝ ܫܘܬܦ̈ܐ ܓܘ ܕܗܝ security ܕܗܝ region. ܐܝ ܚܕ. ܐܝܬ ܫܪܝܬܐ ܕܟܬܪܐ ܠܐ ܝܒܐ ܗܘܝ ܠܘ ܝܒܐ ܐܚܪܢܐ، ܐܝܬܢ map of the road. Map of the road ܡܚܙܘܝܐ ܝܠܗ ܕܐܟܝ ܒܬ ܗܘܝܐ. ܗܕܝܐ ܒܛܠܒܚ ܡܢ ܟܠ ܕܘܢܝܐ، ܡܢ ܫܒܒ̈ܐ، ܡܢ ܐܬܪܐ، ܩܕ please ܐܝܐ ܓܪܓ ܓܠܕܐ ܫܪܚ ܠܗ. ܣܒܒ ܚܕ ܣܒܒ ܡܢ ܣܒܒ̈ܐ ܕܟܘܬܫܐ ܒܐܬܪܐ ܚܝܠܢ̈ܐ، ܬܠܬܐ ܣܒܒ̈ܐ ܝܢܐ. ܚܕ ܣܘܢܝܐ ܫܝܥܐ ܝܠܗ، ܚܕ ܒܓܕܕ ܐܪܒܝܠ ܝܠܗ، ܚܕ ܝܠܗ ܕܗܒܝܠ ܘܩܒܝܠ. ܕܟܠ ܚܕ ܩܐ ܓܢܗ ܒܥܐ. ܓܘ ܟܠ ܓܒܐ، ܓܘ ܟܠ ܕܘܟܬܐ ܐܝܐ. ܐܝܬ ܚܕ ܣܒܒ ܕܝܠܗ ܐܠܢ ܡܚܝܐ ܩܝܣܐ ܚܝܠܢܐ ܝܠܗ ܐܝܐ، ܐܝ region. ܒܘܬ ܗܕܟ ܩܕ ܠܐ ܥܒܪ ܓܘ ܕܐܢܝ ܟܘܬܫ̈ܐ، ܒܝܠ ܣܘܢܝ̈ܐ ܫܝܥܝ̈ܐ ܒܝܠ ܒܓܕܕ ܐܪܒܝܠ ܗܕܝܐ، ܐܝ region ܫܪܝ ܟܬܪܘ، ܚܪܬܐ ܒܬܪ ܫܪܝ ܠܗ ܟܬܪܐ ܩܢܘܢܝܐ، ܕܣܬܘܪ، constitution، ܚܪܬܐ ܐܢܫ̈ܐ ܕܗܝ ܕܘܟܬܐ ܝܢܐ free. ܠܝܬ ܠܗܘܢ ܠܐ ܚܙܡܢ̈ܐ ܓܘ ܒܥܓ ܘܠܐ ܓܘ ܫܪܓܛ. ܐܝܬ ܠܗܘܢ ܓܘ ܐܪܒܝܠ، ܐܝܬ ܠܗܘܢ ܓܘ ܕܗܘܟ، ܐܝܐ relation، ܐܝܢܐ ܒܬ ܗܘܝ ܠܗܘܢ ܚܕ legal status. ܐܝ legal status، وضعية قانونية، ܝܥܢܝ ܐܝܟܢܝܘܬܐ ܩܢܘܢܝܬܐ ܐܝܬ ܠܗܘܢ. ܐܚܪܢܐ ܠܐ ܡܨܐ ܐܬܝ ܦܫܛܬ ܐܝܕܐ ܓܘ ܐܪܥܐ. ܐܪܥܐ ܕܝܗ ܝܠܗ، ܐܝܟ ܕܝܠܗ ܕܗܘܟ ܐܝܬ ܠܗ ܐܪܥܐ ܕܓܢܗ، ܠܐ ܡܨܐ ܐܪܒܝܠ ܦܫܛܐ ܓܘ ܕܗܘܟ. ܠܐ ܡܨܐ ܕܗܘܟ ܦܫܛܐ ܐܝܕܐ ܓܘ ܐܪܒܝܠ. ܘܠܐ ܐܪܒܝܠ ܓܘ ܣܠܝܡܢܝܐ. ܐܝ ܐܘܦ ܠܐܟܐ ܠܐ ܡܨܐ ܟܠܝܦܘܪܢܝܐ ܦܫܛܐ ܐܝܕܐ ܓܘ ܚܕ ܫܘܦܐ ܐܪܝܙܘܢܐ، ܘܐܢ ܐܪܝܙܘܢܐ ܦܫܛܐ ܓܘ ܫܝܟܓܘ. ܐܝ legal status، land using ܘܫܪܟܐ ܕܩܢܘܢ̈ܐ ܐܚܪ̈ܢܐ ܐܢܫ̈ܐ ܕregion. ܐܢܝ ܝܕܥܝ. ܐܚܢܢ ܠܐ ܝܘܚ ܚܕ ܐܘܡܬܐ handicap ܩܐ ܚܕ ܐܚܪܢܐ ܢܛܪܝ. ܠܐ ܩܒܠܚ ܠܗ ܐܝܐ. ܐܘܡܬܐ ܐܝܬ ܠܗ ܒܢܘܢ̈ܐ ܕܓܢܗ، ܐܝܬ ܝܠܗ ܩܘܪܕܝܐ، ܝܠܗ ܥܪܒܝܐ ܬܡܐ، ܝܠܗ ܝܙܝܕܝܐ، ܣܘܪܝܝܐ، ܟܡܐ ܕܝܠܗ. ܐܚܟܝ ܒܛܠܒܚ ܟܟܐ، ܩܕ ܡܨܚ ܣܢܕܬܐ ܘܟܟܐ ܘcoordination، ܩܕ ܝܠܗ ܓܪܓ ܥܒܕܚ coordination. ܐܢ ܠܐ coordination، ܐܢ ܠܐ، ܣܒܒ ܝܠܗ battlefield ܬܡܐ. Battlefield ܝܥܢܝ ܡܝܕܢ ܕܦܠܫܐ. ܠܐ ܒܪܝܐ ܐܬܝ ܡܢ ܫܒܒܘܟ ܠܝܬ ܠܘܟ ܫܩܠܬܐ ܝܗܒܠܬܐ ܨܦܝܝ ܘܦܠܫܬ ܡܢ ܚܕ ܕܫܡܢ. ܒܠܟܐ ܩܝܬܝܬܘܢ ܒܘܕܠܐ. So ܐܝ ܚܕ، ܬܪܝ، ܐܘܢ ܫܒܒܝ ܝܠܗ officially ܦܝܫܬܐ ܝܗܒܠܬܐ ܐܝ region ܒܐܝܕܗ ܡܢ ܥܕܢܐ ܕܒܪܝܡܪ. ܐܡܝܪܐ ܠܝ ܩܡ ܚܕܟܐ. ܐܝܬ ܐܬܝ ܠܐܣܝܐ ܕܓܪܓ ܥܒܕ ܐܝ coordination. ܐܝܢܐ ܐܚܢܢ ܡܚ ܒܢܘܢ̈ܐ ܕܐܬܪܐ ܐܝܬܠܢ ܙܕܩ̈ܐ ܓܘ ܕܗܘ ܐܬܪܐ، ܐܝܬ National Guard ܒܐܬܝܐ ܝܠܗ. الحرس الوطني، ܝܥܢܝ ܐܝܟ ܕܐܢܝ، ܝܥܢܝ ܢܛܘܪܐ ܐܬܪܝܐ ܝܠܗ، ܥܣܟܪ ܐܘܦ ܓܘ ܐܡܪܝܟܐ ܐܝܬ ܠܘܟ ܡܢܗ. ܠܐ ܝܠܗ police ܘܠܐ ܝܠܗ national، ܠܐ ܝܠܗ، ܐܡܪܚ army، federal army، ܝܠܗ ܒܝܠ ܕܐܝܐ ܘܒܝܠ ܕܐܝܐ. ܩܡܘ ܐܢܐ ܠܐ ܗܘܐ ܠܝ ܚܕ ܣܗܡܐ ܬܡܐ؟ ܐܝܢܐ official ܦܝܫܐ ܝܢܐ ܩܘܒܠܐ، ܩܕ ܐܝܢܐ ܐܢܐ ܐܢܫ̈ܐ officially ܚܕ، ܐܡܪܚ ܚܕ ܚܝܠܐ ܗܙܪ ܩܕ ܦܝܫܝ National Guard ܩܘܕܡܐ. ܚܕ ܣܗܡܐ ܡܢ ܐܘܡܬܢ، ܒܬ ܗܘܝ ܓܘܗ ܝܙܝܕܝ̈ܐ، ܒܬ ܗܘܝ ܣܘܪܝܝ̈ܐ، ܒܬ ܗܘܝ ܐܚܪ̈ܢܐ. ܐܝܬ ܡܢܝ ܘܡܘ ܟܡܐ، ܐܝܬܢ ܬܪܝ ܐܣܝ̈ܐ ܒܘܫ ܝܩܘܪ̈ܐ ܝܢܐ، ܚܕ ܝܠܗ NPU، ܚܕ ܐܢܝ ܕܝܗܘܐ ܩܕܡܬܐ ܢܛܘܪ̈ܐ ܐܣܝܪ̈ܐ ܒمجلس الشعبي، ܐܕܝܘܡ ܝܠܗ ܙܪܝܒܢܝ ܡܢ ܐܡܪܚ KDP ܩܘܪܒܐ، ܐܘ ܝܢ ܓܘ KDP ܝܠܗ. ܐܝ ܬܪܝ، ܐܝܬܢ ܐܚܪ̈ܢܐ ܙܐ، ܐܝܢܐ ܟܡܐ ܘܟܡܐ ܠܐ ܝܢܐ، ܐܢܐ ܚܫܒܢ ܠܐ ܓܪܓ ܒܩܪ ܠܐ ܝܘܢܕܡ ܟܢܐ ܘܠܐ ܚܕ ܐܚܪܢܐ. ܦܩܕܘܢ ܬܡܐ كاميرا ܕܝܘܟܘܢ، ܚܘܫܘܢ ܚܙܝܡܘܢ ܠܗܘܢ ܓܘ ܡܝܕܢ. ܚܘܫܘܢ ܚܙܝܡܘܢ ܠܗܘܢ، ܫܩܘܠܘܢ ܡܢ ܫܘܬܦܘܝܬ̈ܐ ܐܢܫ̈ܐ ܐܙܠܝ ܚܙܝ ܡܘ ܝܠܗ ܐܝ ܩܠܐ ܘܩܘܚܐ. ܚܕܟܡܐ ܐܢܫ̈ܐ ܕܘܢܐ adopt ܥܒܕܐ ܗܝ media region. ܒܕ ܓܪܘܣܐ ܗܝ ܘܕܘܢܝܐ ܬܠܚܝ ܠܗ، ܦܪܛܝ ܠܗ ܦܡܐ ܕܐܪܝܐ. ܒܥܝܢ ܬܢܝ ܐܚܢܝ ܫܪܪܐ ܐܡܪܚ ܠܗ ܩܐ ܐܘܡܬܢ، ܠܐ ܕܓܠܚ ܩܐ ܐܘܡܬܢ. ܐܝܟ ܕܝܠܗ ܬܢܚ ܠܗ. ܐܢ ܠܐ، ܬܝܡܘܢ ܦܩܕܘܢ ܬܡܐ ܣܒܒ ܐܝܟ ܕܥܒܪܢܐ ܐܝܕܬ̈ܐ ܓܘܝܐ ܡܒܕܪ ܐܘܡܬܐ. ܐܝ ܥܕܢܐ ܥܒܪܢܐ ܩܕ ܠܝܬ ܒܝܕܥܝܐ ܡܢܝ ܕܘܙ ܡܢܝ ܠܐ ܕܘܙ. ܠܐ، ܦܩܕܘܢ ܬܡܐ ܚܙܝܡܘܢ ܠܗ ܠܐܪܥܐ. ܗܡܙܡܘܢ ܡܢܗ ܟܠܗ. ܐܝܬ ܒܚ ܡܘܬܚܪܘܟ ܝܠܗ ܒܝܬ ܢܗܪܝܢ، ܚܘܝܕܐ ܕܒܝܬ ܢܗܪܝܢ، ܓܒܐ ܕܝܡܘܩܪܛܝܐ ܒܝܬ ܢܗܪܝܢ ܡܘܕܝ ܝܠܗ ܚܕ ܫܘܦܢܐ، ܝܠܗ ܐܢܝ ܕܓܒܐ ܐܬܪܢܝܐ ܝܢܐ، ܐܝܢܐ ܕܩܕܡܬܐ مجلس شعبي ܝܢܐ، ܘܐܝܢܐ ܕܝܢܐ pro ܙܘܥܐ، ܒܣ ܠܐ ܝܢܐ ܙܘܥܝ̈ܐ. ܐܝܢܐ ܡܢ ܟܠܗ ܛܝܦܐ ܕܐܘܡܬܐ. ܐܢܫ̈ܐ ܕܒܓܕܝܕܐ ܝܢܐ ܘܒܪܛܠܐ ܝܢܐ ܘܟܪܡܠܫ ܝܢܐ ܘܬܠܟܝܦܐ ܘܬܣܩܘܦܐ ܘܐܠܩܘܫ، ܐܢܫ̈ܐ ܕܗܝ region ܝܢܐ. ܠܐ ܝܘܚ ܒܥܝܐ ܐܚܢܢ إرادة ܕܐܘܡܬܐ ܕܝܢ ܥܒܕܚ ܠܗ مصادرة. ܚܫ ܐܢܝ ܐܘܡܬܐ ܕܝܢ ܬܡܐ ܬܢܝܐ ܡܘ ܒܥܝܐ ܚܪܬܐ. ܗܕܝܐ ܠܐ ܝܠܗ ܥܕܢܐ timing ܐܝܬ ܐܢܚ ܠܗ. ܐܝ ܥܕܢܐ ܫܠܝ ܠܗ ܦܢܝܬܐ، ܐܝ ܢܝܢܘܐ province ܗܘܐ ܠܗ ܫܘܬܐܣ ܠܗ ܩܕ ܐܝܬܢ principally ܩܒܠܬܐ ܡܢ Council of Ministers ܒܓܕܕ ܩܕ ܦܝܫܐ province. ܐܝ ܥܕܢܐ ܦܝܫ ܠܗ province، ܗܘܐ ܠܗ ܐܝ map of the road، ܐܝܟ constitution، ܐܝ ܥܕܢܐ ܐܚܢܝ ܟܡܐ ܕܐܢܝ ܫܩܠܝ ܩܛܥܬܐ ܝܢܐ ܫܩܝܠܐ ܡܝܩܪܚ ܠܗ، ܦܪܩ ܠܗ. ܐܝܟ ܪܒܐ ܦܚܠܬܝ ܪܒܝ، ܐܕܝܐ ܒܚܙܝܐ ܝܘܚ ܥܠ Facebook ܒܐܬܝܐ ܝܢܐ ܚܕܟܡܐ ܫܟܠ̈ܐ ܡܬܘܝܐ ܝܢܐ. ܐܢܐ ܕܘܙܘܬܐ ܥܓܘܒܐ ܝܘܢ ܩܕ ܟܡܐ ܚܕܟܡܐ ܐܢܫ̈ܐ ܒܚܫܒܐ ܝܢܐ ܐܘܡܬܐ ܕܝܢ ܟܡܐ uneducated ܝܠܗ. ܡܘܬܒܐ ܝܢܐ ܫܟܠܐ ܩܕ ܝܠܕܐ ܕܒܟܢܘܫܐ ܩܛܝܠܐ ܬܪܝ ܕܢ̈ܐ ܡܢ داعش. ܐܢܐ ܒܥܝܢ ܚܙܢ ܐܢܝ ܬܪܝ ܕܢ̈ܐ ܡܢ داعش ܝܗܘܐ ܬܠܝܩܐ، ܐܝܟܐ ܚܝܫܐ ܗܘܐ، ܐܢܝ ܬܪܝ ܒܢܘܫܝܗܝ ܚܝܫܐ ܝܢܐ ܚܕ ܕܘܟܬܐ ܫܩܠܝ ܠܗ، ܝܢ ܡܘܕܝ ܓܪܐ ܗܘܝܐ ܩܕ ܝܠܕܐ ܬܢܚ ܕܒܟܢܘܫܐ، ܐܢܝ ܬܪܝ داعش ܩܛܝܠܐ ܝܢܐ. ܚܕ report ܠܝܬܢ، ܐܚܟܝ ܫܟܠܐ ܐܝܬܢ، ܠܐ ܝܘܢ ܒܝܕܥܝܐ ܩܡܘ ܐܢܝ ܡܢܕܝܢ̈ܐ ܒܚܫܒܐ ܝܢܐ، ܘܗܘ ܡܢܕܝ ܪܒܐ ܪܒܐ ܩܕ ܕܘܙܘܬܐ ܠܐ ܣܘܙܓܪܝ ܡܢܗ، ܩܕ ܡܝܩܪܐ، ܗܘ ܕܩܕ ܝܠܗ ܬܓܒܪܢܐ ܕܒܟܢܘܫܐ، ܡܝܩܪܐ ܐܠܒܪܬ ܟܝܣܘ، ܐܘܢ ܚܝܫܐ ܝܠܗ ܝܗܒܐ ܩܐ ܡܪܝ ܡܝܠܝܣ ܓܘ ܐܘܣܬܪܠܝܐ، ܚܕ ܕܢܐ ܕܫܢܐ ܩܕ ܝܠܗ ܐܝܟ ܐܪܡܐ ܕܒܟܢܘܫܐ. ܐܢܐ ܠܐ ܝܘܢ ܒܝܕܥܝܐ ܐܗܐ ܡܐܝܟܐ ܫܪܘܝܐ ܝܠܗ. ܘܩܡܘ ܓܪܓ ܐܕܝܘܡ AUA ܐܩܠܗ ܡܬܐ ܠܗ ܓܘ ܕܐܗܐ ܫܘܠܐ، ܩܕ ܡܢ ܓܒܐ ܕܒܢܚ ܚܕ ܡܢܕܝ ܐܨܠܝܐ ܩܕ ܗܘܝ ܠܗ ܚܕ base، ܚܕ ܐܨܠܐ. ܐܢܐ ܓܢܝ ܕܐܡܝܪܢ، ܕܒܚ ܢܘܫ̈ܐ ܡܢ 12 ܗܠ 15 ܓܢܬ̈ܐ ܝܢܐ، ܐܕܝܐ ܒܠܟܐ ܕܗܘܝ ܣܝܩܐ ܕܒܝܬ 17 ܓܢܬ̈ܐ، ܠܐ ܒܝܕܥܝܐ. ܩܡܘ ܒܝܬ ܕܘܓܠܐ ܒܥܝ ܐܙܠܝ ܠܩܕܡܐ؟ ܝܥܢܝ ܐܗܐ ܡܢܕܝ، ܠܐ ܒܝܕܥܝܐ، ܩܡܘ AUA support ܥܒܕܘ ܠܗ ܐܗܐ ܕܘܓܠܐ؟ ܗܠܒܬ ܐܢܐ ܡܢ ܓܒܐ ܕAUA ܠܐ ܡܨܢ ܝܗܒܢ ܦܘܢܝܐ، ܥܡ ܐܝܩܪܝ ܐܚܟܝ ܒܬܢܢ ܐܝܢܐ، ܝܥܢܝ ܐܝ ܝܠܗ ܐܘܪܚܐ ܕܒܪܚܫܢ ܒܝܗ ܐܝܟ ܬܚܡܢܬܐ ܕܓܢܢ ܒܠܟܐ ܒܓܠܛܢ، ܐܝܢܐ ܚܝܫܐ wrong side. ܪܒܐ wrong side. ܣܒܒ ܡܙܠܬܐ ܐܘܡܬܢܝܬܐ ܐܝܟ ܕܐܢܝ ܟܐ ܬܢܝ ܠܐ ܝܘܚ ܓܒܐ، ܝܘܚ ܚܕ ܫܘܬܐܣܐ ܩܐ ܟܠܗ ܓܒ̈ܐ، ܩܐ ܟܠܗ ܠܐ ܝܢܐ ܩܐ ܟܠܗ ܓܒ̈ܐ. ܐܢܐ ܪܒܐ ܡܫܩ ܠܝ ܓܘ ܬܫܥܝܬܐ ܚܕܬܐ، ܩܕ ܒܚܙܝܐ ܝܘܚ ܗܡܫܐ ܓܪܘܒܐ ܝܢܐ ܩܕ ܕܐܟܝ ܒܬܘܪܩܠܐ ܓܘ ܐܘܪܚܐ ܕܙܘܥܐ ܗܘܝ. ܘܠܐ ܡܨܝ ܗܘܝ. ܐܢܐ ܝܕܥܢ ܪܫܢܘܬܐ ܕAUA ܡܝܩܪܐ ܒܝܬ ܟܠܝ ܐܚܪ̈ܢܐ ܡܢ ܚܒܪ̈ܘܬܐ ܝܕܥܚ ܠܗܘܢ، ܥܕܢܐ ܕܒܪܐ ܠܢ تجمع التنظيمات ܬܢܚ ܠܗ، assembly ܕܩܡ ܒܪܚ ܠܗ ܡܘܕܠܐ ܗܘܝܐ ܬܡܐ، ܘܗܕܝܐ ܙܐ ܣܦܪܚ ܗܘܚ ܡܘܕܠܐ. ܐܝܢܐ ܐܢܐ ܡܢܝ ܥܒܕܐ ܠܗ ܐܗܐ ܐܘܪܚܐ، ܡܢܝ ܚܪܙܘܦܐ ܠܗ ܠܕܐܝܐ ܐܘܪܚܐ، ܩܕ ܦܫܡܚ ܒܘܬ ܪܒܐ ܦܫܡܚ. ܐܢܝ ܓܪܓ ܓܢܝܗܝ ܝܗܒܝ ܦܘܢܝܐ ܩܐ ܡܠܬ ܘܩܐ ܡܝܩܪܘܬܘܟܘܢ، ܩܐ TV، ܩܐ ܐܝܫܐ ܕܒܥܝ ܩܐ media. ܣܒܒ ܡܘܕܝ ܝܠܗ، ܒܠܟܐ ܕܐܝܬ ܠܗܘܢ ܢܝܫܐ ܐܚܪܢܐ ܕܠܐ ܝܘܚ ܒܝܕܥܝܐ، ܩܕ ܗܘ ܚܘܒܐ ܒܥܝ ܡܚܙܝ ܠܗ ܡܢ KRG، ممكن ܒܠܟܐ ܕܚܕ ܡܢܕܝ ܐܚܪܢܐ ܒܥܝ ܥܒܕܝ ܠܗ، ܠܐ ܝܘܚ ܒܝܕܥܝܐ. ܐܝܢܐ ܐܚܢܝ ܣܦܪܚ ܗܘܐ ܡܢ ܚܘܝܕܐ ܬܒܝܠܝܐ ܩܕ ܚܕ ܦܨܠܐ ܐܚܪܢܐ ܗܘܐ ܒܘܫ، ܝܥܢܝ، ܩܘܪܒܐ ܠܕܗܘ ܙܘܥܐ ܐܘܡܬܝܐ ܕܝܠܗ ܒܘܫ ܫܩܝܠܐ ܫܘܦܐ، ܐܚܟܝ ܣܗܕ̈ܐ ܕܙܘܥܐ ܝܢܐ ܡܢܝܢܐ ܪܒܐ ܒܘܫ ܙܘܕܐ ܡܢ ܪܒܐ ܓܒܢ̈ܐ ܕܝܢܐ ܬܡܐ. ܐܝܬܐ ܠܐ ܝܘܢ ܒܝܕܥܝܐ، ܐܢܫܐ ܓܝ ܡܝܩܪ ܣܗܕ̈ܐ ܕܐܘܡܬܐ، ܡܝܩܪ ܡܙܠܬܐ ܕܐܘܡܬܐ، ܕܒܚܝܬܐ ܕܐܘܡܬܐ، ܬܫܥܝܬܐ ܘܕܥܬܝܕ ܕܐܘܡܬܐ، ܝܕܥ ܕܐܟܝ ܨܠܝ ܕܩܐܝܕ، ܐܝܩܪܐ ܓܘܪܐ ܐܝܬ ܠܝ ܐܢܐ ܩܐ ܡܝܩܪܐ ܗܘܡܪ ܐܫܘܪܝܢ ܚܕ ܝܘܡܐ ܩܕ ܟܠܝܐ ܝܠܗ ܟܠܝܬܐ ܪܒܐ ܒܣܝܡܐ. ܐܕܝܘܡ ܠܐ ܝܠܗ ܓܘ scene، ܓܘ ܚܢܐ ܟܠܝܐ، ܡܘܟܠܝܐ ܝܠܗ ܝܢ ܡܘܟܠܝܐ ܝܠܗ ܝܢ ܟܠܝܐ ܝܠܗ، ܠܐ ܝܘܢ ܒܝܕܥܝܐ. ܒܥܝܢ ܬܢܢ ܐܚܢܝ ܣܦܪܚ ܡܢܗ ܩܕ ܗܘܝ ܬܢܚܝܪܬܐ ܬܢܚ. ܐܝܢܐ ܐܕܝܘܡ ܐܚܢܝ ܣܦܪܚ ܗܘܐ ܡܢ ܓܒܐ ܓܘ ܓܠܘܬܐ، ܩܕ ܗܘܝ ܗܘܐ ܐܢܝ ܣܢܕܢ̈ܐ ܩܐ ܓܒܐ ܕܐܘܡܬܐ، ܩܐ ܚܣܒܘܬܐ ܕܐܘܡܬܐ. ܠܐ ܩܕ ܟܠܝ ܒܚܕ ܦܨܠܐ، ܝܥܢܝ ܠܐ ܒܥܝܢ ܬܚܪ ܥܒܪܢ ܓܘ philosophy ܓܒܐ، ܐܝܢܐ ܗܘܝ ܣܗܡܐ ܡܢ ܚܘܝܕܐ ܕܐܘܡܬܐ، ܠܐ ܡܢ ܦܘܠܓܐ ܓܘ ܐܘܡܬܐ. ܐܢ ܝܠܗ ܡܢ ܟܠܕܝ̈ܐ، ܣܘܪ̈ܝܝܐ، ܐܬܘܪ̈ܝܐ، ܒܕܗܘ ܡܢܕܝ ܕܣܘܙܓܪܚ ܥܠܗ ܓܘ تجمع تنظيمات، ܡܚ ܥܡܐ ܟܠܕܝܐ، ܣܘܪܝܝܐ، ܐܬܘܪܝܐ. ܐܝܐ ܠܐ ܝܢܐ ܩܘܒܠܗ، ܗܡܫܐ ܚܕ ܡܢܕܝ ܐܚܪܢܐ ܥܒܕܢܐ. ܟܕ ܝܘܚ ܙܪܥܢܐ ܓܪܝܫܐ ܥܠܗ. ܐܝܐ ܚܕ ܢܘܩܙܐ ܝܠܗ ܩܕ ܒܠܟܐ ܒܪܩܠܐ ܡܪܝܡܢܐ، negative ܡܐ ܝܠܗ، ܓܘ ܕܗܘ ܚܘܝܕܐ ܕܐܘܡܬܢ ܡܢ ܓܒܐ ܕܣܘܪܝܢܝ̈ܐ، ܐܡܪܚ ܕܐܘܡܬܢ، ܡܢ ܓܒܐ ܕܟܠܕܝ̈ܐ ܕܐܘܡܬܢ، ܠܐ ܝܠܗ ܣܘܕܢܬܐ. ܐܢܐ ܠܕܐܝܐ ܐܝܬ ܠܝ، ܐܡܪܚ انتقاد ܬܢܝ، ܓܪܓ ܐܢܫܐ commitment، ܗܘܝ ܠܗ التزام ܒܡܢܕܝ ܕsign ܥܒܕ ܠܗ. ܒܕܗܝ ܦܬܐ ܐܚܪܬܐ ܩܡܘ ܟܠܝܐ ܝܢܐ ܡܢ 20، ܡܢ 30، ܐܢܐ ܠܐ، ܟܡܐ ܗܘܝ 30، ܗܘܝ 50، ܝܠܗ principle، ܝܥܢܝ ܚܕ ܐܢܫܐ ܐܝܩܪܐ ܐܝܬ ܠܝ ܩܐ ܚܕ ܐܢܫܐ ܫܩܝܠܐ ܝܠܗ ܙܝܢܐ، ܒܥܐ ܨܠܐ ܦܠܫ، ܐܝܢܐ ܠܐ ܐܚܢܢ ܗܘܝ ܠܢ ܬܪܝ ܦܬܘܬ̈ܐ، ܚܕ ܦܬܐ ܐܝܬ ܠܢ. ܐܝܐ ܝܠܗ ܬܚܡܢܬܢ ܓܘ TV، ܓܘ ܥܠ ܐܪܥܐ، ܓܘ ܫܒܒܢ، ܓܘ ܒܓܕܕ، ܓܘ ܐܪܒܝܠ، ܝܠܗ ܐܝܐ ܦܬܝܚܬܐ. ܓܘ ܦܪܠܡܢ، ܒܠܟܐ tax ܦܪܝܚ ܥܠܗ. ܣܒܒ ܒܠܟܐ ܠܐ ܒܥܝ ܫܒܒܝ، ܝܢ ܫܒܒܝ ܓܘ region KRG، ܝܢ ܓܘ ܒܓܕܕ ܗܘܢ ܪܒܐ ܦܬܘܚܐ ܗܕܟܐ. ܓܪܓ ܗܡܫܐ ܗܘܢ ܐܢܐ ܡܫܚܐ ܡܚܝܢܐ ܝܢ ܬܢܐ. ܗܐ، ܐܝܢܐ ܐܚܢܢ ܠܐ ܩܒܠܚ ܠܗ ܐܝܐ. ܐܚܢܢ ܠܐ ܝܠܗ ܐܝܐ أخلاق ܕܝܢ. ܐܚܢܝ ܚܕ ܐܝܬܠܢ ܩܐ ܒܢܝ̈ ܐܘܡܬܢ، ܩܐ ܕܘܢܝܐ، ܕܘܙ ܝܠܗ politics ܚܕ ܥܕܢܐ ܒܥܝܐ ܠܗ tactics ܡܢܕܝܢ̈ܐ، ܐܝܢܐ ܠܐ ܝܘܚ ܥܒܝܕܐ ܗܘ ܫܘܠܐ. ܒܘܬ ܗܕܟ ܬܢܐ ܬܟܪܝ ܕܒܩܪܬ ܠܗ ܒܘܩܪܐ ܡܢ ܚܘܝܕܐ ܬܒܝܠܝܐ ܩܡ ܟܠܝܬܘܢ ܐܝܐ ܝܠܗ ܬܪܝ، ܘܬܟܪܝ ܕܐܬܝܬܘܢ ܫܪܪܐ ܚܙܝܬܘܢ ܓܘ ܐܬܪܐ. ܐܢܐ ܚܕ ܒܣܗܡܐ ܕܓܢܝ ܓܘܪܒܘܢ، ܩܕ ܡܢ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܗܪ ܓܢܗ، ܒܩܪܢ ܐܝܢܐ ܠܐ ܝܘܚ ܡܨܝܐ ܫܩܝܠܐ ܦܘܢܝܐ. ܠܐ ܝܘܚ ܡܨܝܐ ܦܘܢܝܐ ܫܩܠܚ ܠܗ، ܠܐ ܝܘܚ ܡܨܝܐ ܗܡܙܡܚ. ܝܥܢܝ، ܓܘܪܒܐ ܝܘܚ ܬܠܝܦܘܢܐ ܥܒܕܚ، ܓܘܪܒܐ ܝܘܚ ܡܛܚ ܐܠܗ، ܐܝܢܐ ܠܐ ܝܠܗ ܗܘܝܬܐ ܩܕ ܡܨܚ contact ܗܘܝ ܠܢ ܡܘܝܕܠܐ ܒܕܗܘ ܦܨܠܐ، ܩܕ ܐܢܐ ܐܗܐ ܦܘܢܝܐ ܕܘܙܘܬܐ ܣܢܝܩܐ ܝܘܢ، ܐܝܟ ܡܓܕ ܬܢܝ ܢܛܪ ܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܓܪܓ ܚܕ ܦܘܢܝܐ ܗܘܐ ܩܐ ܕܐܗܐ ܩܨܬ، ܚܪܬܐ ܒܐܬܝܐ ܝܢܐ ܚܕ propaganda ܒܐܬܝܐ ܝܠܗ، ܩܕ ܐܘܡܬܐ ܕܝܝ ܡܚܙܘܝܐ ܝܢܐ ܩܕ ܒܘܫ ܦܘܠܓܐ ܐܝܬܢ ܓܘܗ، ܩܕ ܐܡܪܐ ܩܡܘ ܐܚܢܢ ܐܢܝ ܥܣܟܪ̈ܘܬܐ ܚܝܠܘ̈ܬܢ ܠܐ ܗܘܝ ܚܕ، ܡܘܝܕܠܐ ܦܠܚܝ. ܐܢܐ ܚܕ ܡܨܝܬܝ، ܚܕ ܦܪܡܝܬܝ، ܗܘܡܙܡܐ ܝܘܢ ܘܬܘܢܝܐ ܝܘܢ. ܬܪܝ ܓܢܬ̈ܐ، ܬܠܬܐ ܓܢܬ̈ܐ ܩܕ ܐܝܬܠܗܘܢ ܬܚܡܢܝܬ̈ܐ ܪܥܝܢܐ ܦܪ̈ܝܫܐ ܦܪ̈ܝܫܐ، ܠܐ ܡܨܝ ܓܘ ܚܕ ܥܣܟܪ ܦܠܚܝ ܡܘܝܕܠܐ. ܟܠ ܚܕ ܒܥܝܐ ܝܠܗ ܦܠܚ ܩܐ ܚܕ ܐܪܒܒ ܐܚܪܢܐ، ܚܕ ܐܢܫܐ ܐܚܪܢܐ ܩܕ ܡܥܫܐ ܝܗܒܐ ܠܗ. ܘܒܕܐܗܐ ܦܨܠܐ ܩܕ ܐܚܢܢ ܐܕܝܘܡ، ܐܢܐ ܓܢܝ ܚܕ ܒܣܗܡܐ ܕܓܢܝ، even ܣܢܕܢܐ ܕNPU، ܩܕ ܐܗܐ ܗܝܡܢܘܬܐ ܐܝܬܠܢ ܩܕ ܚܕ ܝܘܡܐ ܡܢ ܓܢܗ ܫܘܠܛܢܐ ܕܒܓܕܕ ܒܬ ܐܬܝܐ ܗܝܪܬܐ ܘܒܬ ܦܝܫܝ ܩܒܝܠܐ ܐܝܟ ܕܐܟܝ ܕܐܡܪܐ ܝܘܚ، ܗܘܝ National Guard، ܕܓܢܗ ܗܘܦܪܟܝܐ ܕܓܢܗ، ܒܢܘܢ̈ܐ ܕܐܪܥܐ ܗܘܝ ܒܢܛܪܐ ܐܪܥܐ، ܝܡܐ ܚܬܐ ܕܓܢܗ ܢܛܪܝ ܠܗܘܢ ܬܡܐ. ܡܢ ܓܒܐ ܕܗܘܝ ܬܚܘܬ ܬܓܒܪܬܐ ܕܚܕ province ܐܚܪܬܐ. والله ܚܕ ܓܗܐ ܒܬܢܢ ܐܚܢܝ، ܝܥܢܝ، referendum ܬܢܚ ܠܗ. ܗܪ ܓܠܕܐ ܝܠܗ ܩܐ referendum. ܐܝܢܐ ܚܕ ܣܗܡܐ ܡܢ ܕܐܢܝ ܚܒܪ̈ܘܬܐ ܕܝܢܐ ܬܡܐ، ܠܐ NPU ܐܚܪܢܐ، ܩܕ ܥܕܢܐ ܕܥܒܪܐ ܝܠܗ ܦܝܫܐ ܝܠܗ ܚܕ ܣܗܡܐ ܡܢ ܦܫܡܪܓܐ، ܝܥܢܝ ܡܥܢܐ vote ܒܝܗܒܐ ܝܠܗ، ܦܪܩܐ ܝܠܗ. ܐܝܬܐ ܐܚܢܢ ܠܐ ܝܠܗ ܚܩܘܬܢ ܩܕ ܐܚܢܝ ܗܘ vote ܝܗܒܚ ܠܗ ܗܕܝܐ، ܣܒܒ ܠܐ ܝܠܗ ܫܘܠܐ ܕܝܢ. ܫܘܠܐ ܕܐܢܫ̈ܐ ܕregion ܐܝܬܢ map ܐܠܗ. ܐܡܪܐ ܝܠܗ ܩܕܡܬܐ ܒܫܝܢܐ ܫܠܡܐ، ܚܪܬܐ ܡܢܕܝ ܕܥܒܝܕ ܠܗ صدام ܓܪܓ ܠܐ ܦܐܫ، normalizing ܐܡܪܚ، تطبيع الأوضاع ܬܡܐ. ܩܕ ܝܗܘܐ racism policy chauvinist صدام ܠܐ ܦܝܫܐ، ܚܪܬܐ ܒܬܪܗ ܒܬ ܐܬܝܐ census، ܚܪܬܐ ܒܬܪܗ ܒܬ ܐܬܝܐ referendum. ܐܢܝ ܝܠܗ ܡܫܩܠܐ ܦܝܫܢܐ. ܐܝܢܐ ܗܘܓܡܐ ܕܥܝܪܩ ܡܢ ܐܪܒܝܠ ܡܘܙܒܛ ܠܢ ܩܐ ܕܐܢܐ 12 ܫܢ̈ܐ ܩܕ we failed، ܠܐ ܡܨܝ ܠܢ ܥܒܕܚ ܠܗ ܗܘ ܟܬܪܐ ܫܪܚ ܠܗ، ܘܪܒܐ ܕܒܚܐ ܩܡ ܐܝܕܐ ܐܩܠܐ ܙܝܠ ܠܗ، ܡܢ ܬܘܪܟܡܢ̈ܐ ܓܘ ܛܘܙܚܘܪܡܬܘ ܘܫܪܟܐ ܘܡܢܕܠܝ، ܐܚܪܬܐ ܓܠܘܠܐ، ܡܢ ܝܙܝܕܝ̈ܐ ܓܘ ܫܢܓܪ، ܡܢ ܒܢܝ̈ ܐܘܡܬܢ ܓܘ ܕܫܬܐ ܕܢܝܢܘܐ، ܩܕ ܐܕܝܘܡ 160 ܐܠܦ̈ܐ ܓܢܬ̈ܐ ܡܢ ܒܢܝ̈ ܐܘܡܬܝ ܡܢ ܡܘܨܠ ܕܫܬܐ ܕܢܝܢܘܐ ܚܫ ܠܗܘܢ ܩܡ ܐܝܕܐ ܐܩܠܐ. Defend ܠܐ ܥܒܕ ܠܗܘܢ. ܐܚܢܝ ܓܘܪܒܚ ܗܘܐ ܫܢܬܐ 2006، 7، battalion ܒܪܚ ܗܘܐ. ܠܐ ܩܘܒܠܐ ܠܗܘܢ. ܟܘ ܒܚܕ ܐܘܪܚܐ ܒܕܝ ܐܚܪܬܐ ܩܡ ܦܪܦܣܐ ܠܗ. ܗܕܝܐ ܙܐ ܗܡܙܘܡܐ ܝܘܚ، ܐܡܪܐ ܠܐ، ܝܠܗ متنازع عليها. Okay، متنازع عليها، ܒܣ متنازع عليها ܠܐ ܝܠܗ ܡܥܢܝܐ ܡܝܬ ܠܝ ܐܢܫ̈ܐ ܡܢ ܒܨܪܐ ܢܛܪܝ ܠܝ، ܡܝܬ ܠܝ ܡܢ ܚܕ ܫܘܦܐ ܐܚܪܢܐ ܡܝܬ ܠܝ. ܠܐ ܝܠܗ ܕܘܙ. ܐܢܫ̈ܐ ܕܐܬܪܐ ܠܐ ܝܢܐ handicap، ܠܐ ܝܢܐ disable، ܓܪܓ ܦܝܫܝ ܡܝܘܩܪܐ ܐܢܝ ܫܪܟܝ ܓܘ region ܕܓܢܝܗܝ ܝܠܗ. ܐܝܬܐ ܚܪܬܐ ܥܕܢܐ ܕܐܬܝܐ referendum، ܐܚܢܝ ܠܐ ܝܘܚ ܕܪܩܘܒܠ، ܦܘܣܩܢܐ ܫܩܠܝ، ܠܐ ܝܘܚ ܕܪܩܘܒܠ ܝܥܢܝ. ܐܘ ܐܚܟܝ free will، ܐܙܕ، ܠܐ ܒܚܝܠܐ، ܠܐ pressure. ܘܐܢ ܐܬܬ ܒܚܝܠܐ ܫܩܠܬ ܡܢܕܝ ܕܒܥܝܬ ܐܬܢ، ܩܘܕܡܐ ܒܬ ܐܬܝ ܚܕ ܚܝܠܐ ܒܘܫ ܚܝܠܢܐ ܡܢ ܕܝܘܟ، ܡܘ ܝܠܗ؟ ܠܐ ܗܝܟ stability ܠܐ ܗܘܝܐ. ܐܕܝܘܡ ܐܬܢ ܩܘܕܡܐ ܗܘ ܐܚܪܢܐ، ܩܘܕܡܐ ܐܬܢ ܗܘ ܐܚܪܢܐ. ܐܝ ܙܐ ܗܝܟ ܫܠܡܐ ܘܫܝܢܐ ܬܡܐ ܠܐ ܗܘܐ، ܥܠܡܐ ܬܡܐ ܠܐ ܦܐܫ. ܡܐܟ ܕܝܠܗ ܕܝܠܗ ܦܝܫܐ. ܕܘܙ ܝܠܗ. ܐܚܟܝ ܚܕ ܡܢܕܝ ܒܥܝܢ ܗܘܐ ܡܕܥܢ ܗܘܐ ܟܣܠܘܟܘܢ، ܐܚܪܢܐ ܡܢ ܒܢܝ̈ ܐܘܡܬܢ. ܐܕܝܐ ܒܚܙܝܐ ܝܘܚ ܐܕܝܘܡ ISIS ܐܬܝܢܐ، داعش ܐܬܝܬ ܠܗ، ܘܟܠܢ ܙܕܝܚ ܘgovernment ܕܟܠ ܕܘܢܝܐ ܗܡܙܘܡܐ ܝܠܗ ܥܠܝܗܝ. ܐܝܢܐ ܥܠ ܚܕ ܡܢܕܝ ܟܠܢ ܨܦܝܝ ܠܗ ܓܫܘܩܐ. ܡܢܝ ܝܠܗ ܬܚܘܬ ܕܐܗܐ mask؟ ܐܗܐ ܝܠܗ ܒܘܩܪܐ. ܡܢܝ ܝܠܗ ܬܚܘܬ ܕܐܗܐ mask؟ ܒܠܟܐ ܕܗܪ ܐܢ ܫܒܒܢ ܩܕ ܝܢܐ ܐܕܝܘܡ role ܕܒܒܐ ܛܒܘܠܐ ܩܬܢ، mask ܡܬܒܝ ܝܢܐ ܒܪܝܫܢ ܘܒܥܝ ܡܙܕܥܝ ܠܢ ܘܒܥܝ ܡܪܩܝ ܠܢ ܘܒܥܝ ܦܪܦܣܝ ܠܗܘܢ ܒܬܘ̈ܬܢ ܡܢ ܬܡܐ. ܐܗܐ mask ܩܐ ܒܘܬ ܕܐܝܐ ܐܢܐ ܩܐ داعش ܠܐ ܝܘܢ ܒܫܩܠܐ ܒܕܗܘ ܦܨܠܐ ܩܕ داعش ܝܠܗ ܚܕ ܡܢܕܝ ܡܥܓܒܢܬܐ. داعش ܐܢܐ ܒܚܫܒܢ ܝܠܗ ܗܪ ܦܝܫܬܐ ܡܘܕܪܣܬܐ ܒܐܝܕܐ ܕܚܝܠܘ̈ܬܐ ܕܚܕܪ̈ܘܢܐ ܕܓܢܢ، ܩܕ ܩܐ ܕܝܢ ܓܒܢ̈ܐ ܙܕܘܥܬܐ، terror، ܡܬܐ، ܡܝܐ، ܘܡܪܩܐ ܠܢ ܡܢ ܓܘ ܐܪ̈ܥܬܐ ܕܐܒܗ̈ܬܢ. ܠܐ، ܠܐ ܝܘܢ ܣܙܓܘܪܐ ܡܢܕܝ ܐܢܐ. ܦܚܠܬ ܠܝ، ܝܥܢܝ ܢܝܫܐ ܕداعش، ܗܠܒܬ داعش ܐܕܝܘܡ ܦܝܫ ܠܗ داعش. ܐܝܢܐ ܩܕܡܬܐ ܠܐ ܝܗܘܐ داعش. ܐܢ ܬܟܪܬ ܐܝܬ ܗܘܐ conference ܕܕܘܢܝܐ ܗܘܐ ܠܗܘܢ ܬܪܝ ܬܠܬܐ ܓܗ̈ܐ، ܩܪܝ ܗܘܘ ܠܗ ܓܢܝܗܝ ܚܒܪ̈ܘܬܐ ܕܣܘܪܝܐ. ܚܒܪ̈ܘܬܐ ܕܥܡܐ ܕܣܘܪܝܐ. ܐܢܝ ܐܝܬ ܗܘܐ ܬܡܐ النصرة، ܐܝܬ ܗܘܐ ܬܡܐ opposition ܣܘܪܝܐ، ܐܝܬ ܗܘܐ ܘܐܝܬ ܗܘܐ، ܠܐ؟ ܒܣܢܕܐ ܝܗܘܐ ܐܝܐ international community ܩܕ ܐܢܝ ܫܚܠܦܝ ܠܗ ܫܘܠܛܢܐ ܕܣܘܪܝܐ. ܩܕ ܡܘ؟ ܩܕ ܢܝܫܐ ܐܚܪܢܐ ܒܘܫ ܓܘܪܐ ܡܢ ܕܐܝܐ. Europe ܒܣܦܪܐ ܗܘܐ، ܐܡܪܝܟܐ ܒܣܦܪܐ ܗܘܐ، regional countries ܒܣܦܪܐ ܗܘܐ، ܠܐ ܝܘܚ ܗܘܐ ܐܚܢܝ target. Target ܝܗܘܐ ܕܐܟܝ ܠܘܠܐ ܕܓܙ ܐܙܠܝ ܥܒܪܝ ܡܢ ܣܘܪܝܐ، ܚܕ regime ܐܬܐ ܫܘܦܐ ܕܐܣܕ، ܗܘܐ ܚܘܪܐ ܡܢ ܬܘܪܟܝܐ، ܚܘܪܐ ܡܢ Saudi Arabia، homogeneous region، buffer zone ܬܘܝܐ ܬܡܐ، ܩܕ ܐܢܝ ܠܘܠܐ ܕܐܙܠܝ ܩܐ Europe، Europe ܦܪܩܐ ܡܢ ܕܗܝ ܐܡܪܚ ܠܗ هيمنة، ܝܢ control ܪܘܣܝܐ ܒܕܗܝ energy ܩܐ Europe. ܡܨܝܐ ܠܐ ܣܢܩܐ ܥܠܘܗ. ܕܘܠܗ ܓܙ ܕܩܛܪ، ܕܘܠܗ ܢܘܛܐ ܕGulf، ܐܬܐ ܕܐܙܠ ܪܒܐ ܪܗܬ ܡܢ أردن ܘܡܢ ܣܘܪܝܐ ܘܐܙܠ ܩܐ اسطنبول، ܐܙܠ ܩܐ ܝܘܪܘܦ. ܐܝܐ ܚܕ. ܬܪܝ، ܚܝܠܘ̈ܬܐ ܕܪܘܣܝܐ ܬܡܐ ܠܐ ܝܢܐ ܦܝܫܐ ܩܒܝܠܐ ܒܝܘܪܘܦ، ܒܐܡܪܝܟܐ، ܒܫܪܟܐ. ܓܪܓ ܦܠܛܝ ܗܘܘ ܡܢ ܣܘܪܝܐ، ܐܝܐ ܬܪܝ. ܬܠܬܐ، ܓܒܐ ܕܐܠܗܐ حزب الله ܓܘ ܠܒܢܢ ܚܨܗ ܝܗܘܐ ܣܘܪܝܐ، ܡܢܕܪܫ سلطان ܣܘܪܝܐ ܚܘܪܐ ܝܗܘܐ ܡܢܗ. ܐܦܢ ܕܚܕ ܓܘܠܐ ܠܐ ܝܠܗ ܒܩܝܬܐ ܓܘ ܓܘܠܢ 40 ܫܢ̈ܐ، ܐܝܢܐ ܗܠܐ ܐܝܬ ܗܘܐ ܐܝ ܫܩܠܬܐ ܝܗܒܠܬܐ، حزب الله ܡܚܝ ܗܘܐ ܠܗ rockets ܕܝܗ ܬܡܐ. ܦܐ ܐܢܝ ܕܐܟܝ ܒܐܬܝܐ ܝܢܐ، ܒܐܬܝܐ ܝܢܐ جميع ܫܘܠܐ ܣܘܪܝܐ، ܚܪܬܐ حزب الله. ܘܫܒܘܩ ܒܝ، ܐܝܬ ܐܢܝ ܩܨܬ̈ܐ، ܐܢ ܩܢܝܬܐ ܕܝܣܪܝܠ ܝܗܘܐ، ܐܢ ܩܢܝܬܐ ܕܝܘܪܘܦ ܐܡܪܝܟܐ ܗܘܐ، ܐܢ ܩܢܝܬܐ ܕܬܘܪܟܝܐ ܘسعودية عربية ܗܘܐ، regional، ܗܐ؟ ܫܒܘܩ ܡܢ ܕܐܢܝ overall ܢܝܚܐ ܢܝܚܐ ܩܕ ܓܪܘܣ ܠܗ ܕشيعة ܓܘ region. ܕعراق ܡܢ ܦܠܫܐ ܡܢ occupation ܕܘܓܠܐ ܗܘܐ. ܝܗܘܐ ܦܠܫܐ ܬܫܥܝܬܢܝܐ ܕ14 ܕܪ̈ܐ، ܕܝܠܗ ܒܘܬ ܦܘܠܓܐ ܒܝܠ سنة ܘشيعة ܕܝܠܗ ܬܡܐ. ܒܪܩܐ ܠܗܘܢ ܡܚܝܐ ܗܘܐ ܓܘ ܣܘܪܝܐ، ܒܪܩܐ ܠܗܘܢ ܡܚܝܐ ܓܘ عراق. ܐܘ ܦܠܫܐ ܪܒܐ ܒܘܫ ܓܘܪܐ ܝܠܗ ܡܢ ܩܨܬ ܕܐܘܡܬܢ. ܚܪܬܐ ܐܝܟ ܡܘܕܟܪܝ ܩܐ ܐܢܝ energy ܘeconomy ܘbusiness. ܚܪܬܐ ܐܝ fanatism ܒܝܠ ܩܕ ܒܥܝ ܚܕܐ ܓܗܐ ܐܚܪܬܐ ܐܘ bloc ܕܥܪܐ. ܣܒܒ ܝܘܪܘܦ ܠܐ ܩܒܠ ܠܗ ܩܐ ܬܘܪܟܝܐ ܓܘ European Union. ܝܢ ܓܘ European Parliament. ܬܘܪܟܝܐ ܦܪܛ ܠܗ ܚܨܗ ܠܝܘܪܘܦ، ܫܘܪܐ ܠܗ ܦܠܚܐ ܒܚ fanatism سني. ܝܥܢܝ ܐܘ ܫܘܠܛܢܐ ܝܠܗ إخوان مسلمين. ܕܐܝ ܕܐܟܝ، ܗܪ ܐܝܢ ܒܪܩܐ ܠܗܘܢ ܡܚܝ ܠܗ ܠEgypt، ܡܚܝ ܠܗ ܠܠܝܒܝܐ، ܡܚܝ ܠܗ ܠܬܘܢܝܣܝܐ، ܡܚܝ ܠܗ، ܡܚܝ ܠܗ. ܕܐܝ ܐܝܬ ܐܝ ܥܕܢܐ ܗܘܐ ܠܗ ܩܕ ܟܠܗ ܡܢ ܕܘܢܝܐ ܟܠܗ ܓܡܥ ܠܗܘܢ ܓܘ ܣܘܪܝܐ، ܒܫܡܐ ܕجهاد ܕܪܩܘܒܠ ܒܫܪ ܐܣܕ، ܝܢ ܕܪܩܘܒܠ ܕرجيم ܒܫܪ ܐܣܕ. ܐܕܝܘܡ ܦܠܛܘ ܝܗܘܐ 7 ܡܠܝܘܢ ܒܢܝ̈ ܣܘܪܝܐ ܓܘ ܥܠܘܠܢ̈ܐ ܝܢܐ، ܝܢ ܓܘ ܓܠܘܬܐ ܝܢܐ، ܝܢ ܥܪܝܩܐ ܝܢܐ ܡܢ ܐܬܪܐ. ܘܕܪ ܡܢ ܒܝܬܝܗܝ ܝܢܐ، 7 ܡܠܝܘܢ̈ܐ. ܓܘ عراق 2,600,000 ܡܢܕܪܫ ܥܪܝܩܐ ܝܢܐ ܡܢ ܒܝܬܝܗܝ، ܦܘܪܦܣܐ ܝܢܐ، ܥܡ ܐܘܡܬܢ. ܐܘܡܬܢ ܘܐܝܙܝܕܝ̈ܐ ܘܫܒܟ̈ܐ ܘܬܘܪܟܡܢ شيعة ܘܫܟܪܐ ܘܟܠܗ سنة، ܡܘܫܝܘܬܐ سنة ܓܘ رمادي ܘتكريت ܘܐܚܪܬܐ. ܐܗܐ ܝܠܗ ܦܠܛܐ، product، ܝܥܢܝ wrong policies ܬܢ، ܐܢ ܦܘܠܝܛܝܩܐ ܚܠܛܐ ܕregion. ܐܢ ܐܬܐ ܠܗܘܢ ܩܐ ܫܚܠܦܝ ܚܕ ܡܢܕܝ، ܥܒܕܝ ܚܕ ܡܢܕܝ ܒܘܫ ܡܚܪܒܐ ܠܗܘܢ. ܐܝ remote control ܚܪܒ ܠܗ، ܦܠܛ ܠܗ داعش ܡܢܗ. ܣܒܒ ܐܢ ܒܐܬܝܐ ܝܗܘܐ ܒܥܒܪܐ ܩܐ ܫܚܠܦܝ ܫܘܠܛܢܐ ܣܘܪܝܐ ܦܠܫܝ ܡܢܗ، ܠܝܬ ܒܝܕܥܝܐ ܟܡܐ extremist ܝܠܗ ܟܡܐ ܠܐ. ܦܠܛܐ ܗܘܐ ܠܗ ܐܝܐ داعش، ܗܘܐ ܠܗ خليفة، ܗܘܐ ܠܗ ܐܚܪܢܐ ܠܐ ܝܠܗ ܩܒܠܐ ܠܐ ܒܬܘܪܟܝܐ ܘܠܐ ܒܣܥܘܕܝܐ ܘܠܐ ܒܐܡܪܝܟܐ، ܦܝܫܠܗ ܢܘܪܐ ܡܛܝ ܠܗ ܟܠܠ ܟܠܗ. ܢܘܪܗ ܡܛܝ ܠܗ ܠܟܠ ܕܘܟܬܐ. ܐܕܝܘܡ ܗܘܐ ܠܗ ܚܕ ܩܝܘܢ ܕܝܢ ܣܓܘܪܐ ܠpeace، ܫܠܡܐ ܘstability ܕܕܘܢܝܐ. ܒܘܬ ܗܕܟ ܝܠܗ ܐܗܐ coalition ܒܪܐ ܠܗ ܩܕ ܦܪܩܝ ܡܢ ܕܐܘܐ robot، ܬܢܚ ܠܗ robot ܕܦܠܛ ܠܗ ܡܢ control. ܕܘܙ ܝܠܗ، ܗܐ. ܐܝܬ ܝܠܗ ܚܕ product ܚܠܛܐ، policies ܚܠܛܐ. ܬܟܠܬ ܐܡܪܝܟܐ ܓܫܩܐ ܠܗ ܚܕܐ ܓܗܐ ܐܚܪܬܐ policies ܕܝܗ ܓܘ region، allies ܐܡܪܝܟܐ ܥܠܕܝ ܠܗܘܢ، ܕܘܓܠ ܠܗܘܢ ܩܐ ܐܡܪܝܟܐ. ܠܐ ܦܠܚ ܠܗܘܢ ܡܚ ܐܡܪܝܟܐ ܒܥܝܐ ܗܘܐ ܩܕ ܣܢܕܝ ܗܘܐ democrat and free and secular people ܬܡܐ. ܣܢܕ ܠܗܘܢ ܩܐ extremist، ܣܢܕ ܠܗܘܢ ܩܐ terrorist ܒܬܢܐ. ܐܢ terrorist ܐܢܝ ܠܐ ܝܗܘܐ ܒܣܢܕܐ ܗܘܐ ܩܐ extremist ܕܝܢܝܗܝ، ܐܝܟ ܦܢატܝܩܝ̈ܐ ܒܐܬܝܐ جهاد ܘܗܕܐ. ܐܝܢܐ ܐܢܝ ܦܠܛ ܠܗܘܢ terrorist، ܠܐ ܐܚܟܝ ܐܚܪܬܐ. ܗܕܝ ܒܥܝ ܬܠܚܝ كعبة، ܒܥܝ ܬܠܚܝ ܩܒܪܐ رسول نبي محمد. ܗܪ ܐܢܝ ܐܢܫ̈ܐ. ܕܘܙ. ܠܐ ܐܚܟܝ ܩܐ ܬܠܚܝ ܥܬܝܩ̈ܐ ܕܐܬܘܪ̈ܝܐ ܕܢܝܢܘܐ ܘܓܢܒܐ ܠܗܘܢ ܙܒܢܐ ܠܗܘܢ، ܐܝܢܐ ܐܘܦ كعبة ܒܥܝ ܬܠܚܝ ܠܗ. ܦܒܥܝܢ ܬܢܢ ܐܢܐ، ܐܗܐ ܢܘܪܐ ܝܠܗ ܢܘܪܐ ܒܥܪܒܝ ܬܢܝ عابر القارات، sans frontières، ܝܥܢܝ ܠܝܬ ܠܗ ܬܚܘܒܐ، ܕܘܙ. ܘܢܘܪܐ ܡܛܝ ܠܗ ܟܠܠ ܟܠ ܕܘܢܝܐ. ܐܝܬ ܓܪܓ ܓܠܕܐ ܡܨܡܝ ܠܗ. ܐܚܢܢ ܗܠܒܬ ܬܢܢ ܡܢܬܚ ܡܢ ܡܗܝܪܬܐ ܕܐܡܪܝܟܐ ܘcoalition ܡܢܗ، ܩܕ ܠܐ ܡܘܟܠܝ ܠܗ داعش، ܠܐ ܫܩܠ ܠܗ ܒܓܕܕ، ܫܩܠ ܠܗ ܐܪܒܝܠ، ܠܐ، ܗܘܝܪܗ ܩܬܢ. ܐܦܢ ܕܝܢܐ ܚܕܟܡܐ ܓܒܢ̈ܐ ܓܘ عراق ܬܢܝ ܠܐ، ܠܐ ܒܥܝܚ، ܥܡ ܐܝܩܪܝ، ܝܥܢܝ، ܪܒܐ ܓܠܝܛܐ ܝܢܐ. ܣܒܒ ܕܠܐ ܒܚܝܠܐ ܕܗܘܐ، ܠܝܬ ܠܢ ܚܝܠܐ ܕܗܘܐ. ܕܘܙ ܝܠܗ. ܣܘܦܐ ܒܠܢ ܒܝܠ ܐܡܪܝܟܐ ܡܪܚ ܗܘܐ ܕعراق، ܝܥܢܝ ܫܡܝܐ ܕعراق ܝܠܗ ܐܡܪܝܟܐ ܢܛܪܐ ܠܗ. ܐܝܐ ܝܠܗ ܣܘܦܐ، ܒܙܐ ܓܪܝܫܘܟ. ܣܘܦܐ ܒܝܠ ܐܡܪܝܟܐ. ܘܗܪ ܗܕܟܐ ܙܐ ܚܝܠܘ̈ܬܐ ܬܒܝܠܝ̈ܐ ܛܠܢ ܡܢܬܚ ܩܕ ܒܐܬܝܐ ܝܢܐ. ܐܝܢܐ ܐܢ ܠܐ ܐܬܝ ܘܠܐ ܣܢܕܝ ܠܢ ܩܕ ܡܨܡܚ ܠܗ ܐܘ ܢܘܪܐ، ܐܘ ܢܘܪܐ ܠܐ ܟܠܐ ܓܘ عراق. ܝܠܗ ܬܘܪܟܝܐ the next، ܝܠܗ السعودية the next، ܒܠܟܐ ܩܡ ܡܢܢ أردن ܒܘܫ ܚܪܒܐ، ܒܘܫ ܩܡ سعودية، ܘܗܕܟܐ ܒܣܝܒܝ ܘܚܪܬܐ ܟܠ ܬܒܝܠ. ܐܝܬ ܬܢܢ ܩܕ ܐܗܐ ܡܢܕܝ ܕܒܪܐ ܠܗ ܠܐ ܝܘܚ ܐܚܢܢ، ܐܝܢܐ ܐܚܢܢ ܡܓܕ ܦܝܫܠܢ ܕܒܚܐ ܩܡ ܐܝܕܐ ܐܩܠܐ. ممكن ܪܒܐ ܐܢܫ̈ܐ ܦܨܚܝ ܘܚܕܝ ܩܕ إنه ܐܚܢܢ ܗܠ ܠܐ ܦܝܫܚ ܬܡܐ. ܐܝܢܐ ܠܐ ܝܗܘܐ ܐܚܢܢ target أساسي، target ܚܕ ܡܢܕܝ ܐܚܪܢܐ ܝܗܘܐ. ܪܒܝ، ܚܕ ܡܢܕܝ ܐܢܐ ܒܥܝܢ ܡܢܘܟܘܢ ܐܕܝܐ ܗܡܙܡܝܬܘܢ ܠܗ ܡܢ ܒܢܝ̈ ܐܘܡܬܢ. ܡܘܕܝ ܓܘܪܐ ܟܐ ܡܨܝ ܗܝܪܝ ܠܘܟ ܒܬܚܡܢܝܬ̈ܐ، ܒܦܘܠܚܢ̈ܐ، ܩܕ ܡܨܬ ܐܢܬ ܒܘܫ ܨܦܝܝ ܦܠܚܬ ܩܐ ܐܘܡܬܘܟ؟ ܘܡܘܕܝ ܫܘܠܢ̈ܐ ܥܒܕܝ ܝܢ ܡܘܕܝ ܫܘܠܢ̈ܐ ܠܐ ܥܒܕܝ؟ ܒܥܝܢ ܡܢܝܗܝ ܗܡܙܡܬ، ܡܢ ܒܕܐܗܐ ܦܨܠܬ ܩܕ ܠܐܟܐ ܝܬܝܒܐ ܝܘܚ. ܡܢܝܗܝ ܗܡܙܡ، ܬܝ، ܡܢܝ ܝܘܬ ܐܢܬ، ܠܐ ܝܘܬ ܗܘ ܐܢܫܐ ܕܩܕ ܒܫܡܥܐ ܝܢܐ، ܝܢ ܐܢ ܚܒܪ̈ܢܐ ܩܕ ܬܢܘܝܐ ܝܢܐ. ܒܥܝܢ ܪܗܬ، ܡܢ ܠܒܘܟ، ܡܢ ܒܢܝ̈ ܐܘܡܬܘܟ ܗܡܙܡܬ ܓܘ camera. ܝܐ، ܐܢܐ ܫܘܪܝܬܘܢ ܝܠܝ ܩܕ ܝܘܢ ܬܠܡܝܕܐ ܕܚܕ ܒܝܬܘܬܐ ܡܢ، ܐܡܪܚ ܠܗ، ܕܘܟܐ ܕܣܡܠ ܘܕܘܟܐ ܕܦܠܫܐ ܩܕܡܝܐ، ܩܕ ܘܪ̈ܝܕܐ ܡܢ ܓܘܪܒܐ ܝܢܐ ܫܠܚܝ ܠܗ ܘܚܝܚ ܗܝ ܬܫܥܝܬܐ ܩܕ ܐܕܝܘܡ ܐܝܟܐ ܘܟܠܝܐ. ܕܐܟܝ ܡܨܚ ܚܕܐ ܓܗܐ ܐܚܪܬܐ ܐܝ ܐܘܡܬܐ ܚܝܐ ܒܫܠܡܐ، ܐܝܢܐ ܒdignity، ܒܪܝܫܐ ܪܡܐ، ܒكرامة، ܓܘ ܐܬܪܐ ܕܓܢܗ ܕܩܢܝܬܐ ܠܙܕܩܗ ܘܬܢܚ ܠܗ ܠܐ ܒܙܒܩܬܐ ܐܝܟ ܕܝܠܗ ܒܙܒܘܩܐ. ܐܝܓܗ ܩܐ ܕܐܢܝ إن شاء الله ܝܐ ܣܢܝܩܐ ܠܚܘܝܕܐ ܕܐܘܡܬܢ. ܒܣ ܬܢܚ ܐܝܬܝ ܐܝܬܘܟ، ܒܣ ܬܢܚ ܓܒܝ ܓܒܘܟ، ܒܣ ܬܢܚ ܐܬܚ ܕܐܟܝ ܒܗܪ ܚܕ mechanism ܓܘ ܕܐܝܐ ܐܘܡܬܐ، ܩܕ ܐܚܢܢ ܡܘܕܝ ܝܠܗ ܬܚܡܢܚ، ܡܘܕܝ ܝܠܗ ܫܩܠܚ ܦܘܣܩܢܐ، ܠܐ ܩܕ ܐܢܝܘܬܢ ܗܘܝܐ ܩܕܡܝܬܐ، ܝܢ ܐܝܬܝ ܩܕܡܝܬܐ، ܝܢ ܒܝܕܥܝܐ ܓܒܝ ܩܕܡܝܐ. ܐܘܡܬܘܟ ܝܠܗ ܩܕܡܝܬܐ، ܙܒܘܬܐ ܕܐܘܡܬܘܟ ܩܕܡܝܬܐ ܝܠܗ، ܕܐܟܝ ܒܪܚ ܠܗ ܐܝ mechanism، ܐܝ ܐܡܪܚ ܠܗ ܚܕ council ܓܘ ܕܐܝܐ ܐܘܡܬܐ ܒܪܐ، ܩܕ ܒܚܒܫܐ ܝܠܗ ܩܐ ܟܠܢ، ܝܥܢܝ جمعية ܬܚܡܢܬܐ ܬܢܬ ܠܗ ܒܠܫܢܐ ܒܠܥܙܐ ܕܝܪܢܝܐ. ܡܘܕܝ ܝܠܗ ܬܚܡܢܚ ܩܐ ܡܘܕܝ ܝܠܗ ܩܢܝܬܐ ܕܐܘܡܬܢ. ܐܝܐ ܚܕ، ܬܪܝ، ܒܣ ܗܘܚ ܐܚܬܢ، ܝܥܢܝ، ܝܚܣܝܪ̈ܐ ܕܫܒܒ̈ܐ. ܐܢܐ ܐܝܩܪܐ ܐܝܬ ܠܝ ܩܐ ܫܒܒ̈ܐ، ܠܝܬ ܠܝ ܟܬܪܐ ܐܝܟ ܐܡܝܪܐ ܠܝ ܓܘ ܫܪܝܬܐ، ܠܐ ܝܘܚ racist. ܐܝܢܐ ܐܝ ܡܘܚܐ ܕܕܘܪ ܫܘܠܛܢܐ ܕܩܕܡܬܐ، ܟܠ ܡܢܕܝ ܐܢܐ ܘܓܪܓ ܚܘܬ ܚܕܟܝ ܥܒܕ ܝܢ ܠܐ ܝܕܥܢ ܡܘܕܝ. ܐܝܐ ܒܚܫܒܢ، ܝܥܢܝ، ܚܘܣܪܢܐ ܓܘܪܐ ܩܐ ܒܫܒܒ̈ܐ. ܦܐ ܓܪܓ ܬܚܡܢܚ ܟܠܚ ܠܐܩܠ ܕܓܢܢ، ܥܡ ܐܝܩܪܝ ܩܐ ܟܠ ܫܒܒ̈ܐ. ܐܝܬ ܗܘܐ ܫܝܥܐ، ܗܘܐ ܣܘܢܐ، ܗܘܐ ܥܪܒܝܐ، ܗܘܐ ܩܘܪܕܝܐ، ܗܘܐ ܬܘܪܟܝܐ. ܒܥܝܢ ܬܚܡܢܚ ܩܕ ܚܕ strategy ܩܐ ܕܐܝܐ ܐܘܡܬܐ، ܡܘ ܥܒܕܚ ܓܘ ܐܘܪܡܝ، ܝܢ ܡܘ ܥܒܕܚ ܓܘ ܒܓܕܕ، ܝܢ ܡܘ ܥܒܕܚ ܓܘ ܛܪܥܒܕܝܢ، ܫܪܟܐ، ܡܘܕܝ ܝܠܗ ܬܚܡܢܚ، ܘܣܢܕܚ ܠܥܘܕܠܐ. No matter، ܝܥܢܝ ܠܐ ܝܠܗ ܪܒܐ ܐܢܢܩܝܬܐ ܡܐܝܟܐ ܒܐܬܝܐ ܝܘܬ، ܡܢ ܡܘܕ مذهب، ܡܢ ܡܘܕ طائفة، ܡܢ ܡܘܕ ܥܕܬܐ، ܝܢ ܡܘܕ ܫܡܐ ܕܓܒܐ. ܐܝܬ ܐܢܐ ܡܢܕܝܢ̈ܐ ܝܢܐ ܚܕܟܡܐ ܢܝܫ̈ܐ ܒܘܪ̈ܟܐ، ܝܢ ܐܡܪܚ ܠܗ ܛܒ̈ܐ ܩܐ ܕܐܝܐ ܐܘܡܬܐ ܬܚܡܢܚ ܒܕܝܗ. ܨܠܚ ܡܢ ܕܝܢ ܐܢܝܘܬܢ، ܨܠܚ ܡܢ ܕܝܢ ܣܝܣܬ ܟܠܢ. ܐܚܢܢ ܠܐ ܝܘܚ ܕܒܝܩܐ ܐܘܪܚ ܗܝܟ ܚܕ ܩܕ ܟܘܬܫܐ ܐܬܐ ܠܩܕܡܝܐ، ܩܐ ܕܒܚܬܐ ܐܬܐ ܠܩܕܡܝܐ، ܩܐ ܦܠܫܐ ܐܬܐ ܠܩܕܡܝܐ، ܛܢܐ ܡܩܪܩܠ ܠܗ. ܐܝܬ ܝܘܚ ܩܪܘܬܢ̈ܐ ܘܐܚܟܝ ܩܪܘܬܢ̈ܐ، ܟܘܟܒ̈ܐ ܠܝܬ ܠܢ. ܘܠܐ ܝܘܚ ܦܠܫܐ ܚܛܪ ܟܘܟܒ̈ܐ. ܚܝܘܬܐ ܙܐ ܐܝܬ ܗܘܐ ܠܢ ܪܒܐ ܒܘܫ ܨܦܝܝ ܡܢ ܟܠ ܚܕ ܐܢܫܐ. ܐܝܟ ܦܪܨܘܦܐ، ܐܝܟ ܓܘ ܦܩܘܕܘܬܐ ܙܘܥܐ ܓܫܩܬ ܠܢ، ܠܝܬ ܗܘܐ ܗܝܟ ܚܕ ܡܢܢ jobless ܓܘ ܓܕܢ̈ܐ. ܟܠܢ ܐܝܬ ܠܢ ܚܝܘܬܐ ܕܓܢܢ. ܐܝܢܐ ܕܒܝܚ ܠܘܟ ܓܢܢ، ܒܚܙܝܐ ܝܘܚ ܓܢܢ ܗܝܟ ܡܢܕܝ ܣܦܝܩܐ ܒܪܩܘܒܠ ܙܒܘܬܐ ܕܐܘܡܬܐ. ܠܐ ܝܠܗ ܝܥܢܝ ܐܚܢܝ، ܠܐ ܝܘܚ ܐܚܢܝ target، target ܐܘܡܬܢ ܝܠܗ، ܙܒܘܬܢ ܝܠܗ. ܐܝܬ ܬܟܠܬ ܓܒܢ ܫܘܬܐܣܢ ܥܕܬܬܢ، ܗܘܐ ܠܗܘܢ ܐܚܝܪܬܐ، ܩܕ ܡܨܚ ܩܪܒܢܚ ܒܘܫ ܙܘܕܐ، ܐܘܦܢ ܕܝܘܚ ܒܪܝܐ ܗܘ تجمع تنظيمات، ܐܝܢܐ ܗܠܐ ܠܐ ܝܠܗ ܒܕܗܘ ܫܘܝܐ ܕܒܥܝܚ ܠܗ. ܣܘܙܓܪܚ ܠܚܘܝܕܐ ܕܐܘܡܬܐ، ܣܘܙܓܪܚ ܩܕ ܐܚܢܢ ܚܕ message ܗܘܐ ܠܢ، ܦܘܠܝܛܝܩܐܝܬ ܒܥܘܬܐ، ܣܘܙܓܪܚ ܡܘܕܝ ܝܠܗ ܕܥܒܕܚ ܙܘܝܚ̈ܐ، ܐܝܢܐ ܗܠܐ ܚܕ ܚܕ ܥܕܢܐ ܒܫܠܡܐ ܝܘܚ ܠܕܐܗܐ ܓܒܐ ܠܕܗܘ ܓܒܐ ܐܚܪܢܐ ܘܕܪ ܡܢ ܐܘܡܬܐ. ܐܝܐ ܝܠܗ ܙܝܢܐ ܚܝܠܢܐ، ܠܐ ܝܘܚ ܡܨܝܐ ܐܙܠܚ ܦܨܘܠܬܐ ܐܚܪܬܐ ܠܩܕܡܐ. ܐܢ ܠܐ ܒܥܝܚ ܗܘܚ ܬܡܐ ܓܘ ܛܝܢܐ ܥܨܝܐ ܚܕ ܫܘܦܐ، ܩܕ ܠܐ ܝܠܗ ܒܩܒܠܐ ܫܒܒ̈ܐ، ܝܢ ܫܒܒ̈ܐ ܗܘܝܐ ܝܠܗ ܟܐ ܬܘܪܩܠܐ ܓܘ ܚܘܝܕܐ ܕܐܘܡܬܝ. ܬܟܠܬ، ܦܪܝܫܐܝܬ ܩܕ ܗܕܝܐ ܝܘܚ ܓܘ ܚܕ tragedy ܒܚܝܐ. ܐܕܝܘܡ ܝܠܗ ܚܕ ܐܝܟܢܝܘܬܐ، ܬܪܓܕܝܬܐ ܕܐܘܡܬܢ ܓܘ ܬܫܥܝܬܐ ܕ100 ܫܢ̈ܐ ܐܚܪ̈ܝܐ. ܡܢ ܒܬܪ ܦܠܫܐ ܩܕܡܝܐ، ܐܝܓܗ ܩܕܡܝܬܐ ܝܠܗ 2000 ܫܢ̈ܐ ܢܩܘܫܐ ܕܥܘܡܪ̈ܢܐ ܠܐ ܡܚܝ ܓܘ ܕܫܬܐ ܕܢܝܢܘܐ ܝܢ ܓܘ ܡܘܨܠ. ܝܠܗ ܚܕ tragedy. ܐܝܬ ܓܪܓ ܡܘܕܝ ܝܠܗ ܐܬܚ ܠܩܕܡܐ، ܩܕ ܕܐܟܝ ܡܨܚ ܩܠܩܠܚ ܐܓܙܝܬܐ ܕܐܝܐ ܐܘܡܬܐ ܘܕܝܠܗ ܐܡܪܚ ܠܗ ܫܠܚܬܐ ܕܘܪܝܕܐ ܕܐܝܐ ܐܘܡܬܐ ܡܟܠܚ ܠܗ، ܩܕ برعكس ܐܚܢܝ ܗܘܐ ܓܫܩܬܢ ܬܡܐ ܠܐܬܪܐ، ܠܐ ܩܕ ܫܠܚܝ ܠܢ ܡܟܘܟܝ ܠܢ، ܠܐ. ܩܕ ܬܡܐ ܘܪܝܕܢ ܚܝܠܢܚ ܠܗ ܓܘ ܐܬܪܐ ܕܓܢܢ. ܐܟܐ ܬܪܝ ܐܕܝܘܡ ܓܕܡܐ ܫܩܠܐ ܐܣܩܐ ܬܟܠܬ ܒܢܝ̈ ܐܘܡܬܢ ܬܚܡܢܝ ܒܐܚܘܢܘ̈ܬܐ ܬܡܐ. ܝܥܢܝ ܐܕܝܘܡ ܬܡܐ ܝܠܗ ܐܓܙܬܐ ܡܠܬ ܕܝܢ ܝܠܗ ܡܘܕܟܪܝ 160000 ܫܠܝܚ̈ܐ ܘܪ̈ܝܕܐ. ܒܠܟܐ ܕܗܠܐ ܚܕ 10000 ܡܢܝܗܝ ܡܛܝ ܠܗܘܢ ܓܘ ܕܘܢܝܐ ܒܘܪܒܙ ܠܗܘܢ. ܐܝܢܐ ܐܢܝ ܐܚܪ̈ܢܐ ܗܠܐ ܦܝܫܐ ܝܢܐ ܒܐܣܛܢܒܘܠ ܝܠܗ ܘܒܒܝܪܘܬ ܝܠܗ ܘܒܥܡܢ ܓܘ ܓܠܘܬܐ ܕܐܬܪ̈ܘܬܐ ܫܒܒ̈ܐ، ܘܐܝ ܒܘܫܝܘܬܐ ܗܠܐ ܦܝܫܐ ܝܠܗ ܓܘ ܢܘܗܕܪܐ ܘܓܘ ܐܪܒܝܠ ܘܓܘ ܒܓܕܕ. ܐܢ ܬܠܬܐ ܫܘܦܢ̈ܐ. ܬܟܠܬ ܒܘܫ ܙܘܕܐ ܐܬܝ ܡܬܝ ܚܘܪܙܐ ܒܢܝ̈ ܐܘܡܬܝ، ܝܢ TV ܝܢ ܗܝܪܬܐ ܝܢ ܣܢܕܬܐ ܝܠܗ، ܫܒܘܩ ܡܢ ܐܝܟ ܕܐܢܐ ܐܡܪܚ ܠܗ ܚܝܠܘ̈ܬܐ ܕܐܝܬܠܢ ܣܢܕܝ ܠܗܘܢ، ܩܕ ܓܘ ܚܕ ܡܫܩܠܐ ܟܪܝܐ ܠܐ ܡܒܕܥ ܟܡܐ ܐܚܪܢܐ، ܩܕ ܩܢܘܢܐ ܕNational Guard ܦܪܩ ܠܗ، ܩܕ ܐܢܐ ܦܝܫܝ ܒܚܘܫܒܢܐ ܕܚܘܟܡܐ. ܐܝܢܐ ܗܕܝܐ ܗܠܐ ܣܢܝܩܐ ܝܘܚ، ܣܒܒ ܗܠ ܗܕܝܐ ܣܥܬ ܐܟܠܬܝܗܝ، ܫܬܝܬܝܗܝ، ܠܒܫܬܝܗܝ، training، ܟܠ ܚܕ ܡܢܕܝ ܓܢܗ ܥܒܝܕܚ ܡܚ ܐܘܡܬܐ. ܬܟܠܬ ܬܡܡܚ ܠܗ ܐܘܦ ܐܝܐ، ܗܠ ܐܝܓܗ ܕܦܝܫܝ National Guard ܩܕ ܡܨܚ ܠܐܩܠܢ ܟܠܚ. ܐܝܬ ܫܒܘܩ ܠܐ ܢܡܪ ܐܚܟܝ National Guard، ܗܘ ܕܡܚܒܬ ܠܗ. ܝܥܢܝ ܗܘ ܚܙܡܘܟ، ܝܥܢܝ ܗܘ ܚܒܪܘܟ ܬܡܐ ܝܠܗ ܒܥܝ ܣܢܕܬ ܠܗ. ܛܥܢܢ ܡܢܬܐ ܒܬ ܗܘܚ. ܘܓܘ ܚܘܬܡܐ ܒܥܝܢ ܬܢܢ، ܡܦܫܡܢܬܐ ܝܗܘܐ ܫܘܢܝܐ ܕܩܕܝܫܘܬ ܡܪܝ ܕܢܚܐ، ܐܝܢܐ ܬܟܠܬ ܡܘܬܒܐ ܕܥܠܢ̈ܐ ܣܒܪܐ ܐܝܬܠܢ، ܗܝܒܝ ܐܝܬܠܢ، ܦܪܩܝ ܠܗ ܐܗܐ ܣܝܢܘܕܘܣ ܕܝܗ ܒܝܪܚܐ ܕܒܐܬܝܐ ܝܠܗ ܕ6، ܘܐܬܝ ܠܢ ܚܕ ܦܛܪܝܪܟܐ ܚܕܬܐ ܡܠܝ ܠܗ ܐܣܦܝܩܘܬܐ ܕܫܘܦܐ ܕܩܕܝܫܘܬ ܡܪܝ ܕܢܚܐ، ܩܕ ܗܘ ܙܐ ܗܘܐ ܗܠ ܕܗܘ ܫܒܝܠܐ ܕܝܗܘܐ ܡܪܝ ܕܢܚܐ ܙܝܠܐ ܠܒܢܝܬܐ ܕܥܕܬܐ ܘܒܢܝܬܐ ܕܚܘܝܕܐ ܕܥܕܬ̈ܐ ܕܐܘܡܬܢ، ܩܕ ܝܚ ܝܥܢܝ ܪܚܩܐ ܡܢ ܕܗܝ ܐܡܪܚ ܐܝܬܘܬ ܒܐܘܪܚܐ ܕܫܩܠܝܗܒܐ، ܒܐܘܪܚܐ ܕܚܝܘܬܐ. ܩܕ ܒܪܩܠܐ ܕܝܘܡ ܡܚܐ ܠܚܘܝܕܐ ܕܐܘܡܬܐ. ܗܪ ܒܕܗܝ ܥܕܢܐ ܡܚܐ ܒܪܩܠܐ ܠܚܘܝܕܐ ܕܐܘܡܬܐ، ܐܝܢ ܙܐ ܝܠܗ ܚܕ ܦܨܘܠܬܐ ܪܒܐ ܚܝܠܢܬܐ، ܝܥܢܝ ܒܬ ܡܟܪܝܐ ܠܗ ܐܘܪܚܐ ܕܝܢ ܓܘ ܐܘܡܬܝܘܬܐ ܩܕ ܚܝܕܬܐ ܕܟܠܗ ܛܝܦܐ ܕܐܘܡܬܐ. ܐܝܢ ܙܐ ܝܠܗ ܚܕ ܒܥܘܬܐ ܩܕ ܡܩܪܘܒܐ ܩܐ ܚܣܝܘܬܐ ܕܐܢܝ ܐܦܣܩܘܦ̈ܐ ܩܕ ܝܢܐ ܒܪܚܫܐ ܩܐ ܕܐܗܐ ܣܝܢܘܕܘܣ. ܐܡܐ ܩܐ ܡܐ ܒܬ ܗܘܝ ܠܗ ܡܥܒܕܢܘܬܐ ܡܣܝܡܢܬܐ، ܐܢ ܒܐܬܝܐ ܝܠܗ ܠܕܗܘ ܫܒܝܠܐ ܕܚܘܝܕܐ، ܕܝܐܠܘܓ ܬܢܝܐ ܐܡܪܚ ܠܗ ܒܝܠ ܥܕܬܐ ܕܡܕܢܚܐ ܐܬܘܪܝܐ ܘܒܝܠ ܥܕܬ̈ܐ ܐܚܪ̈ܢܐ ܓܘ ܐܘܡܬܢ، ܝܠܗ ܟܠܕܝܬܐ، ܝܠܗ ܣܘܪܝܝܬܐ، ܝܠܗ ܫܪܟܐ، ܕܐܟܝ ܡܨܚ ܗܘ ܒܘܫ ܙܘܕܐ ܫܚܠܢܚ ܠܗ ܐܝ ܚܘܝܕܐ ܩܕ ܒܪܩܠܐ ܐܬܐ ܠܐܘܡܬܐ ܡܢܕܪܫ. ܗܘ ܚܝܠܐ، ܗܘ ܝܘܩܪܐ، ܐܕܝܘܡ ܝܘܚ ܫܩܠܐ ܝܗܒܐ ܡܢ ܕܘܢܝܐ ܟܠܗ. ܩܐ ܒܘܬ ܚܛܪ ܡܪܢ ܡܫܝܚܐ ܕܡܕܢܚܐ. ܐܡܝܪܐ ܠܘܟ ܐܢܬ، ܓܢܗܐ ܕܓܢܢ ܝܗܘܐ ܫܡܢ ܦܝܫܠܗ ܡܫܝܚܝܐ، ܠܐ ܝܗܘܐ ܓܢܗܐ ܕܫܒܒ̈ܐ. ܐܚܢܢ ܓܘ ܠܘܡܕܐ 2003 ܫܩܠ ܠܢ ܩܛܥܬܐ ܐܝܟ ܟܠܕܘ ܐܬܘܪܝܐ، ܟܠܗ ܟܐ ܬܢܝ ܗܘܐ ܠܢ ܟܠܕܘ ܐܬܘܪܝܐ. ܟܠ ܓܒܐ. ܡܓܒܘܪ ܐܝܐ ܫܡܢ ܝܠܗ ܬܢܝ. ܐܝܢܐ ܗܝ ܥܕܢܐ ܦܠܫ ܠܗܘܢ ܡܢܢ، ܟܐܦܐ ܕܪܝ ܠܗܘܢ ܒܙܘܥܐ، ܩܠܝܒܝ̈ܐ ܩܡ ܩܪܝ ܠܗ، ܠܡܕܐ ܦܘܪܦܣܐ ܠܗܘܢ ܫܡܐ ܕܐܘܡܬܐ، ܐܬܐ ܠܗܘܢ ܚܪܬܐ ܥܒܝܕܐ ܠܗ ܟܠܕܝ̈ܐ، ܣܘܪܝܝܐ، ܐܬܘܪܝܐ، ܬܠܬܐ ܫܡܢ̈ܐ، ܗܝܟ ܚܕ ܠܐ ܬܢܝ ܠܘܟ ܬܠܬܐ ܫܡܢ̈ܐ، ܦܪܩ ܡܫܝܚܝܐ ܦܪܩ. ܐܝܢܐ ܐܚܢܢ ܥܒܝܕܐ ܠܢ ܓܢܢ. ܐܚܢܢ ܗܡܫܐ ܒܐܡܪܐ ܝܘܚ ܣܢܝܩܐ ܝܘܚ ܚܘܝܕܐ ܗܘܐ ܒܝܠ ܟܠܗ. ܐܝܢܐ ܗܡܢ ܐܢܐ ܠܐ ܒܥܝܢ ܗܘ ܒܕܗܘ ܦܨܠܐ ܚܘܝܕܐ ܗܘܐ، ܡܢ ܐܠܗܐ ܒܛܠܒܐ ܝܘܚ ܗܘܝ ܠܢ ܚܘܝܕܐ. ܠܐ ܡܨܬ impose ܥܒܕܬ ܚܝܠܐ. ܐܝܢܐ ܒܡܠܦܢܘܬܐ ܕܡܫܝܚܐ، ܗܘ ܡܢܕܝ ܕܒܛܠܒܐ ܝܘܚ ܡܢܗ ܒܥܝ ܥܒܝܕܐ ܠܗ، ܕܐܟܝ ܗܘ ܐܡܝܪܗ، ܕܐܟܝ ܐܢܐ ܒܥܝ ܠܝ ܩܬܘܟܘܢ ܐܚܬܘܢ ܕܒܥܝܬܘܢ ܥܒܝܕܐ ܠܗ. ܚܘܫ ܠܐ ܗܘܝ ܠܗܘܢ ܚܘܝܕܐ، ܐܝܢܐ ܚܘܒܐ ܗܘܐ ܬܡܐ ܒܝܠܗ، ܐܚܢܢ ܝܠܗ ܡܢ ܩܕܡ ܚܕܟܡܐ ܐܡܝܪܐ ܠܝ، ܥܕܢܐ ܕܐܢܝܘܬܐ ܗܘܐ ܠܗ ܠܩܕܡܐ، ܐܢܐ، ܗܝ ܟܬܪ ܠܐܟܐ ܝܠܗ. ܡܢܝ ܐܢܐ، ܝܥܢܝ ܠܐ ܒܥܝܢ ܝܘܢ ܛܘܦܣܐ. ܐܝܢܐ ܥܕܢܐ ܕܐܬܝ ܙܒܘܬܘܟ ܘܐܘܡܬܘܟ ܝܠܗ target ܕܝܘܟ، ܐܦܢ ܨܪܝ ܠܘܟ ܩܒܠܬ ܠܗ. ܐܦܢ ܨܪܝ ܠܘܟ ܝܥܢܝ ܩܒܠܬ ܠܗ، reaction ܠܝܬ ܠܘܟ. ܐܚܢܢ ܠܐ ܝܘܚ ܨܘܪܐ ܩܐ ܗܝܟ ܐܢܫܐ. ܟܡܐ ܪܘܦܐ ܝܢܐ ܟܐܦܐ ܒܝܢ. ܟܡܐ ܨܘܪܐ ܝܢܐ ܩܬܢ. ܐܝܢܐ ܐܚܢܢ ܙܒܘܬܢ ܬܡܐ ܝܠܗ، ܠܐ ܡܒܠܓܚ ܡܘܚܚ ܒܕܐܢܝ ܐܢܫ̈ܐ ܨܘܪܢ. ܐܢܝ ܦܝܫܐ ܝܢܐ ܦܩܝܕܐ ܩܕ ܨܪܝ ܠܢ، ܗܐ؟ ܠܐ ܝܠܗ ܣܒܒ ܨܘܪܬܐ ܠܐ ܝܠܗ ܡܢ ܡܪܕܘܬܐ ܕܐܗܐ ܐܘܡܬܐ، ܓܢܒܪܬܐ ܡܚܕܐ ܐܘܡܬܐ ܕܒܒܠ ܘܐܬܘܪ. ܐܚܢܢ، ܐܝܢܐ ܦܝܫܐ ܝܢܐ ܦܩܝܕܐ ܩܕ ܨܪܝ ܠܢ. ܐܢܐ ܠܐ ܒܠܓܢ ܒܝܗ. ܫܒܒܝ ܒܠܟܐ ܗܘ racist ܓܘ ܫܒܒܘܬܝ ܡܒܠܘܓܐ ܝܠܗ ܒܘܕܠܐ. ܩܬܘܟ ܒܬܢܐ ܚܕ ܡܢܕܝ، ܩܬܝ ܒܬܢܐ ܚܕ ܡܢܕܝ، ܩܕ ܐܢܐ ܐܬ ܒܠܓܚ ܒܘܕܠܐ ܙܒܘܬܐ ܬܡܐ ܫܒܩܚ ܠܗ. ܒܥܘܝܬ ܐܘܡܬܐ ܫܒܩܚ ܠܗ. ܪܒܐ ܪܒܐ ܒܚܙܝܐ ܝܘܚ. ܪܒܝ، ܐܢܐ ܒܛܠܒܢ ܡܢ ܡܪܝܐ ܗܪ ܡܢܬܝܬܐ ܓܘ ܫܘܠܢܘܟ ܘܒܐܗܐ ܚܙܘܩܝܘܟ ܥܠ ܐܪܡܝܢܝܐ، ܐܚܪܢܐ ܗܘܝܐ ܡܢܬܝܢܬܐ ܘܐܪ̈ܡܢܝܐ ܕܐܟܝ ܕܝܢܐ ܐܚܘܢܘ̈ܬܢ، ܫܒܒ̈ܢ، ܚܝܐ ܝܘܚ ܒܐܠܦ̈ܐ ܫܢ̈ܐ ܟܣ ܥܘܕܠܐ، ܩܘܪܒܐ ܕܥܘܕܠܐ. ܐܢܝ ܐܗܐ ܡܢܕܝ accomplish ܥܒܝܕܐ ܠܗܘܢ، ܐܢܝ 100 ܫܢ̈ܐ ܩܕ ܒܚܙܝܐ ܝܘܚ genocide ܩܕ ܐܬܝܬ ܠܗ ܥܠ ܐܘܡܬܐ ܕܝܢ ܘܥܠ ܕܐܢܝ ܐܘ ܓܪ̈ܝܟܢܝܐ. ܐܢܝ ܡܘܡܛܝܐ ܠܗܘܢ ܥܠ ܚܕܐ ܕܘܟܬܐ ܘܕܘܠܗ 100 ܫܢ̈ܐ ܒܪܐ ܘܗܘܝ ܠܗܘܢ ܚܕܐ ܐܘܪܚܐ ܪܒܐ ܫܦܝܪܬܐ ܘܐܠܗܐ ܢܛܪܘܟ. ܣܢܝܩܐ ܝܘܚ ܓܘܢܩ̈ܐ ܐܝܟ ܕܝܘܟܘܢ ܓܘ ܐܘܡܬܢ ܩܕ ܗܘܝ ܕܘܙܘܬܐ ܪܫܐ ܓܘ ܟܠ ܫܢ̈ܐ ܕܚܝ̈ܐ ܩܕ ܗܘܝ ܦܘܠܚܢܐ ܩܐ ܐܘܡܬܢ. ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܚܢܢ ܡܢ ܠܐ ܕܒܚܚ ܠܐ ܡܢ ܥܕܢܢ ܠܐ ܡܢ ܓܗܘܢ، ܣܒܪܐ ܐܝܬܠܢ، ܐܝܟ ܕܐܡܪܝ ܡܚܩܪܘܬܢܐ ܝܘܚ ܘܒܬ ܗܘܚ ܘܓܘ ܐܬܪܐ ܙܐ ܐܝܬܠܢ ܠܐ ܝܢܐ ܒܨܘܪܐ، ܐܡܪܚ ܠܗ ܕܘܟܢܐ ܕܓܢܐ ܘܕܘܟܢܐ ܕܥܕܢܐ ܘܕܘܟܢܐ ܬܢܚ ܠܗ ܫܘ ܦܘܠܚܢܐ ܕܠܐ ܟܠܝܬܐ ܠܐ ܫܪܫܝܬܐ. ܣܒܪܐ ܐܝܬܠܢ ܗܠܒܬ ܠܐ ܐܚܟܝ ܡܢ ܐܪܡܝܢܝܐ، ܡܢ ܫܘܦܢ̈ܐ ܐܚܪ̈ܢܐ ܩܕ ܐܝ ܣܢܕܬܐ ܡܨܚ ܩܢܚ ܠܗ ܩܐ ܐܘܡܬܢ. ܠܐ ܟܠܚ ܪܚܩܐ isolate ܐܚܟܝ ܡܩܘܚܚ ܩܪܚ ܓܘ ܒܝܬ ܓܢܐ، ܠܐ ܦܠܛܚ ܡܢ ܕܐܗܐ ܣܘܕܪܐ ܩܐ ܟܠ ܐܡܘܬ̈ܐ ܣܢܕܝ ܠܢ، ܗܘܝ ܪ̈ܚܡܐ، ܗܘܝ ܚܒܪ̈ܘܬܐ ܣܢܕܝ ܠܢ ܩܡܬܐ ܓܘ ܐܬܪܐ ܚܪܬܐ ܓܘ ܫܒܒܘܬܐ ܘܦܪܝܫܐܝܬ ܐܪ̈ܡܢܝܐ. ܐܚܢܢ ܡܢ ܕܐܢܝ ܡܘܕܠܐ ܐܝ ܦܪܡܐ ܒܪܝܐ ܐܠܢ ܐܠܗ ܙܘܕܐ ܡܢ ܦܠܓܐ ܕܡܠܝܘܢ ܒܪܢܫܘܬܐ ܐܘܡܬܝ ܚܣܝܪܘܢ ܘܚܕ ܙܘܕܐ ܡܢ 60,000 ܟܝܠܘܡܬܪ square، ܝܥܢܝ ܙܘܕܐ ܡܢ ܚܡܫܐ ܒܪܒܪ ܕܠܘܒܢܢ ܚܝܫܐ ܝܠܗ ܡܢܝ. ܐܬܚܫܒܢ ܐܪܝܐ ܕܝܗܘܐ ܐܘܡܬܝ ܬܡܐ، ܩܕ ܚܝܫܐ ܝܠܗ ܩܕ ܐܝ ܙܐ ܝܗܘܐ ܡܝܙܘܦܘܬܡܝܐ، ܝܠܗ ܥܝܪܩ. ܒܥܕ ܐܚܝ، ܩܕ ܐܕܝܘܡ ܦܝܫܐ ܝܠܗ ܠܐ ܝܠܗ ܒܕܪ ܡܢ ܬܚܘܒܐ ܦܝܫܬܐ ܝܠܗ. ܦܣܒܪܐ ܐܝܬܠܢ ܩܕ ܒܪܩܠܗ ܒܬ ܡܝܬܝ ܦܠܛܐ ܒܣܝܡܐ، ܐܕܝܘܡ ܬܒܝܠ ܟܠܗ ܢܝܚܐ ܢܝܚܐ ܒܟܠܝܐ ܝܠܗ ܡܢ ܕܗܝ ܨܒܘܬܐ، ܩܡ ܟܡܐ ܝܘܡܢ̈ܐ ܓܘ State Department ܐܢ ܗܡܙܘܡܐ ܝܘܚ ܡܢܝܗܝ، ܒܣܦܪܚ ܐܢܝ ܙܐ ܗܘܝ ܠܗܘܢ ܚܕ ܟܠܝܬܐ. ܐܡܪܝܟܝ̈ܐ ܙܐ ܗܘܝ ܠܗܘܢ ܚܕ ܟܠܝܬܐ. ܠܐ، ܝܥܢܝ ܠܐ ܝܠܗ ܕܘܙ double standard ܐܢܫܐ. Allies ܕܝܘܟ ܥܕܢܐ ܕܠܐ ܝܢܐ ܒܐܬܝܐ ܕܘܙ ܫܪܝܪܐ ܡܢܘܟ ܓܪܓ ܟܠ ܬܢܬ ܠܗ. ܠܐ ܝܘܬ ܠܗ، ܝܥܢܝ ܒܘܬ ܚܛܪ ܩܢܝܬܐ ܡܫܩ ܠܗ ܙܒܢܢܝܐ ܐܬܝ ܫܬܩܬ ܥܠ ܚܠܛܐ ܕܫܒܒ̈ܐ، ܝܢ ܚܠܛܐ ܕallies ܕܝܘܟ. ܩܕ allies ܕܝܘܟ ܓܗ ܗܘܝ ܠܕܗܝ principle ܕܝܘܟ ܐܢܝ ܙܐ. ܐܚܪܢܐ ܟܠ ܚܠܛܐ، ܪܒܝ، ܐܢܐ ܐܡܢ ܕܝܟ ܬܢ، ܟܠ ܚܠܛܐ ܐܬܢ ܒܬ ܦܪܥܬ ܩܬܗ. ܠܐ ܐܕܝܘܡ ܐܝܢܐ ܩܘܕܡܝܐ ܕܒܐܬܝܐ ܝܠܗ، ܐܢ ܩܘܕܡܐ ܝܪܚܐ ܕܒܐܬܝܐ ܝܠܗ، ܒܬ ܦܪܥܬ ܩܬܗ. ܐܢ ܐܕܝܘܡ ܐܡܪܝܟܐ ܒܟܠܝܐ ܝܠܗ ܒܕܐܗܐ ܚܠܛܐ ܩܕ ܒܚܠܛ ܠܗ، ܐܗܐ ܒܝܕܥܚ ܠܗ ܩܕ ܬܫܥܝܬܐ ܕܒܬ ܡܚܙܝܐ ܠܗ ܐܚܪܢܐ ܓܘ ܕܥܬܝܕ، ܩܕ ܒܬ ܦܪܥܐ ܩܐ ܕܐܗܐ ܚܠܛܐ ܩܕ ܒܚܠܛ ܠܗ ܐܕܝܘܡ، ܒܟܠܝܐ ܝܠܗ ܡܢ ܦܪܡܢܐ ܕܐܘܡܘܬ̈ܐ، ܐܢ ܩܕ commit ܥܒܝܕ ܝܢܐ ܐܗܐ genocide ܘܠܐ ܝܠܗ ܩܠܘ ܦܠܛܐ. ܐܢܐ ܚܕ ܦܨܠܐ ܐܚܪܢܐ ܡܬܢܐ، ܠܐ ܝܠܗ ܐܡܪܝܟܐ ܒܓܠܛܐ. ܐܝܬ ܚܕܟܡܐ ܦܪ̈ܨܘܦܐ ܐܝܢܐ ܫܩܝܠܐ ܡܫܬܐܠܢܘܬܐ ܓܘ ܐܡܪܝܟܐ، ܒܓܪܫܐ ܝܢܐ ܐܡܪܝܟܐ ܠܚܕ ܐܘܪܚܐ ܐܚܪܬܐ. ܩܐ ܛܘܦܣܐ، ܚܕ ܣܗܡܐ ܝܠܗ lobby ܩܐ ܣܘܢܐ ܥܪܒܝܐ، ܕܪܩܘܒܠ ܟܠ ܚܕ ܓܒܢ̈ܐ ܐܚܪ̈ܢܐ. ܘܐܚܪܢܐ ܝܠܗ lobby ܩܐ ܒܢܝ̈ ܝܣܪܝܠ، ܕܪܩܘܒܠ ܕܐܢܝ ܓܒܢ̈ܐ ܐܚܪ̈ܢܐ. ܘܐܚܪܢܐ ܩܐ ܥܪܒܝܐ، ܘܐܚܪܢܐ ܩܐ ܩܘܪܕܝܐ، ܘܐܚܪܢܐ. ܐܢܝ ܓܪܓܘܫܐ ܝܢܐ ܐܡܪܝܟܐ ܓܘ ܚܕܟܡܐ ܦܠܫ̈ܐ، ܠܐ ܝܢܐ ܦܠܫ̈ܐ ܕܐܡܪܝܟܐ. ܐܡܪܝܟܐ ܓܪܓ ܫܩܠܐ ܚܕ ܟܠܝܬܐ patronize ܥܒܕܐ ܠܗ ܗܘ ܫܠܡܐ، stability، ܒܪܩܠܗ ܒܬ ܡܝܬܝ positive، ܐܡܪܚ ܠܗ ܡܪܝܡܢ̈ܐ، ܝܥܢܝ ܦܠܛܐ ܡܪܝܡܢ̈ܐ، positive reactions ܬܗܘܝ، ܝܢ consequences ܬܗܘܝ ܩܐ ܐܡܪܝܟܐ، ܩܐ ܝܘܪܘܦ، ܩܐ ܕܘܢܝܐ ܟܠܗ. ܐܝܬ ܒܥܝܢ ܬܢ ܠܐ ܦܝܫܐ ܣܗܡܐ ܡܢ ܟܬܪܐ، ܐܠܐ ܣܗܡܐ ܡܢ ܫܪܝܬܐ ܘܫܠܡܐ. ܗܝ ܥܕܢܐ ܐܢܫ̈ܐ، ܗܘ ܡܫܬܐܠܢܐ ܕܝܠܗ ܟܘܟܘ ܐܡܪܝܟܝܐ ܒܓܠܛܐ ܝܠܗ، ܥܠܡܐ ܐܡܪܐ ܝܠܗ ܙܐ ܐܡܪܝܟܐ ܡܘ ܥܒܕ ܠܗ، ܠܐ ܝܠܗ ܐܡܪܝܟܐ ܥܒܕܬܐ. ܗܘ ܦܪܨܘܦܐ ܥܒܝܕܐ ܝܠܗ. ܗܘ ܦܪܨܘܦܐ ܐܕܝܘܡ ܬܡܐ ܝܠܗ، ܩܘܕܡܐ ܠܐ ܝܠܗ ܬܡܐ. ܒܘܬ ܗܕܟ ܓܪܓ media ܕܝܢ ܦܠܚܐ، ܐܢ ܚܕ ܦܪܨܘܦܐ ܡܢ ܐܡܪܝܟܐ ܝܢ ܚܕ ܫܘܦܐ ܐܚܪܢܐ ܒܓܠܛܐ ܝܠܗ، ܗܘ ܦܪܨܘܦܐ ܒܠܐ ܡܢܗ، ܠܐ ܝܠܗ ܟܠܗ ܐܡܪܝܟܐ. ܐܡܪܝܟܐ ܐܕܝܘܡ ܒܥܝܬ ܠܐ ܒܥܝܬ ܩܬܢ ܐܚܢܢ ܓܘ ܥܝܪܩ ܝܘܚ. ܠܐ ܝܘܚ citizen. ܐܝܢܐ ܓܫܩܚ ܠܗ ܒܚܣܟܢ ܗܘܡ ܩܬܢ. ܒܚܙܝܐ ܝܬܘܢ ܟܡܐ ܐܘܡܬܢ ܠܐܟܐ ܝܠܗ ܓܘ ܝܘܪܘܦ، ܒܚܠܛܐ ܓܘ ܐܡܪܝܟܐ ܒܙܘܕܐ، ܓܘ ܟܠܗ states ܝܠܗ ܐܘܡܬܢ ܠܐܟܐ، ܝܠܗ second home. ܐܝܢܐ ܡܢܕܪܫ ܐܝܬܢ ܓܒܢ̈ܐ ܒܚܙܝܐ ܠܗ ܐܡܪܝܟܐ ܗܕܟܐ ܥܒܕ ܠܗ، ܠܐ ܝܠܗ ܐܡܪܝܟܐ ܥܒܕܬܐ. ܝܠܗ ܚܕ ܦܘܠܝܛܝܩܝܐ ܓܘ ܕܐܗܐ ܡܫܩܠܐ، ܓܘ ܕܐܗܐ ܝܥܢܝ interval، ܩܕ ܝܠܗ ܫܩܝܠܐ ܡܫܬܐܠܢܘܬܐ، ܒܪܚܫܐ ܝܠܗ ܗܘܝܐ ܠܗ lobby ܩܐ ܚܕ ܐܢܫܐ، ܡܘܕܟܪܘܟ، ܗܘܐ ܠܗ ܚܕ ܐܢܫܐ ܕܪܩܘܒܠ ܝܢ ܦܪܡܢܐ ܝܢ ܠܐ ܡܕܡܘ. ܓܪܓ ܡܪܫܚ ܠܗ ܐܡܪܝܟܐ ܙܐ، ܡܫܬܐܠܢ̈ܐ، decision maker ܓܘ ܐܡܪܝܟܐ ܩܕ ܗܘ ܓܠܛܐ ܒܪܝܐ ܝܠܗ. ܠܐ ܓܪܓ ܐܡܪܝܟܐ ܦܪܥܐ taxes ܕܚܕ ܟܘܬܫܐ ܕܠܐ ܡܥܢܝܐ ܒܝܠ ܬܪܝ ܛܝܦ̈ܐ، ܝܢ ܒܝܠ ܬܪܝ ܡܣܒ̈ܐ ܬܡܐ، ܝܢ ܒܝܠ ܬܪܝ ܡܠܬ̈ܐ ܙܥܘܪ̈ܐ. ܐܡܪܝܟܐ ܝܠܗ ܒܘܫ ܓܘܪܬܐ ܡܢ ܕܐܝܐ، ܒܘܫ ܥܠܠ ܡܢ ܕܐܝܐ. ܐܕܝܘܡ ܡܫܬܐܠܢܬܐ ܝܠܗ ܢܛܪܬܐ ܕܙܕܩܐ ܕܒܪܢܫܐ، ܢܛܪܬܐ ܕܚܐܪܘܬܐ، ܢܛܪܬܐ ܕܙܕܩܐ ܕܢܫ̈ܐ، ܐܡܘܬ̈ܐ ܓܘ ܕܘܢܝܐ، ܫܠܡܐ ܓܘ ܕܘܢܝܐ. ܝܠܗ ܐܝܢ ܗܘ ܚܝܠܐ ܒܘܫ ܚܝܠܢܐ United Nation ܩܕ، United Nation ܐܬܝܬܐ ܝܠܗ ܩܐ ܢܛܪܬܐ ܕܫܠܡܐ. Stability، استقرار ܕܘܢܝܐ. ܐܝܬ ܐܡܪܝܟܐ ܝܠܗ ܗܘ ܚܝܠܐ ܚܝܠܢܐ ܩܕ ܐܝܬ ܠܗ ܟܠ ܕܘܟܬܐ ܡܢ ܐܘܟܝܢܐܘܐ ܘܗܠ، ܐܡܪܚ ܠܗ NATO، ܗܠ ܐܝܟܐ ܕܒܥܝܬ ܐܙܠܬ. ܐܝܬ ܠܗ ܚܝܠܘܬ̈ܐ ܡܨܝܐ ܗܘܝ ܠܗ role ܚܝܠܢܐ. ܐܝܟ ܕܝܠܗ ܥܒܕ ܠܗ ܐܕܝܘܡ ܓܘ ܥܝܪܩ، ܩܐ ܛܘܦܣܐ ܠܐ ܩܒܠ ܠܗ داعش ܒܢܦܠ ܒܓܕܕ ܝܢ ܒܢܦܠ ܐܪܒܝܠ. ܐܡܪܝܟܐ ܗܘܐ. ܐܢܝ air force ܐܡܪܝܟܝܐ ܡܘܟܠܝ ܠܗܘܢ ܩܬܗ، strategy داعش ܩܡ ܫܡܛܐ ܠܗ. 30، 40 ܐܬܘܡܒܝܠܐ ܚܫܐ attack ܚܕ ܫܘܦܐ، ܗܪ ܓܘ ܚܕ دقيقة ܡܚܕ ܓܗܐ ܕܐܬܝ ܡܘ ܫܡܐ ܕܝܗ؟ Laptop games ܛܠܬ ܡܟܠܘܝܐ ܝܗܘܐ. ܣܒܪܐ ܘܣܦܪܬܐ ܐܝܬܠܢ ܡܢ ܐܡܪܝܟܐ ܒܘܫ ܙܘܕܐ role ܗܘܝ ܠܗ ܩܐ ܚܡܝܬܐ ܕܐܢܝ ܡܠܬ̈ܐ ܙܥܘܪ̈ܐ. ܗܘ ܒܥܘܬܐ ܕܐܝܬܠܢ ܐܚܢܢ ܕܝܘܚ ܒܐܡܪܐ protection، international protection، ܝܢ protected zone ܩܬܢ، ܝܠܗ ܫܪܪܐ ܒܥܝܚ ܠܗ. ܐܡܪܝܟܐ ܡܨܐ role ܗܘܝ ܠܗ ܪܒܐ ܚܝܠܢܐ United Nation، ܝܢ ܓܘ international coalition، ܩܕ ܐܚܢܝ ܐܢ regions ܕܝܢܐ ܗܕܟܐ ܐܕܝܘܡ threatened، ܩܕ ܬܘܠܩܐ ܠܗ، ܐܡܪܚ ܠܗ trust ܒܚܘܟܡܐ ܕܒܓܕܕ ܝܢ ܒܫܒܒ̈ܐ ܬܡܐ، ܩܕ ܠܐ ܡܨܝ ܚܡܝ ܠܗ ܢܛܪܝ ܠܗ. ܐܡܪܝܟܐ ܡܨܐ role ܗܘܝ ܠܗ. ܐܦܢ ܕܐܡܪܐ ܝܠܗ no boots on ground. ܐܝܢܐ ܡܨܝ ܒܐܘܪ̈ܚܬܐ ܐܚܪ̈ܢܐ، ܡܢ ܒܬܪ ܦܪܩ ܠܗ داعش ܩܘܪܒܐ ܥܕܢܐ ܣܒܪܐ ܐܝܬܠܢ ܒܝܪܚܐ ܬܪܝ ܝܪ̈ܚܐ، ܗܝ ܥܕܢܐ ܡܨܝ ܫܠܡܐ ܝܠܗ ܬܡܐ. ܒܝܠ ܐܪܒܝܠ ܒܝܠ ܒܓܕܕ ܡܨܝ ܗܘܝ ܠܗ ܚܕ pressure ܬܡܐ، ܐܬܝܐ ܬܡܐ، ܗܘܝ ܠܗ ܒܝܠ ܐܪܥܐ. ܩܕ blue caps ܗܘܝ ܝܢ ܗܘܝ international coalition. ܩܕ ܡܨܝ ܢܛܪܝ ܠܗ ܐܝܐ ܐܘܡܬܐ ܬܡܐ، ܩܕ ܕܥܪܝ confident ܐܝܐ ܐܘܡܬܐ، ܩܕ ܝܠܗ ܚܕ sustainable stability ܘpeace ܘdemocracy ܕܥܪܝ ܓܘ ܬܡܐ. ܥܒܕ ܪܒܐ ܒܣܝܡܐ، ܒܝܕܥܝܐ ܝܘܚ ܪܒܐ ܫܘܠܢ̈ܐ ܐܚܪ̈ܢܐ ܐܝܬܠܘܟ ܕܘܙܘܬܐ، ܐܠܗܐ ܢܛܪܘܟ. ܐܚܪܢܐ ܐܢܐ ܕܘܙܘܬܐ ܐܝܩܪܐ ܡܬܒܢ ܥܠ ܕܐܗܐ energy ܕܐܝܬܠܘܟ. ܥܒܕ ܪܒܐ ܒܣܝܡܐ ܪܒܝ. ܗܘܝܬ ܪܒܐ ܒܣܝܡܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܠܐܟܐ ܒܐܬܝܐ ܝܘܚ ܠܕܐ ܚܘܬܡܐ ܕܐܗܐ interview ܡܢ ܡܝܩܪܐ ܪܒܝ ܝܥܩܘܒ، ܒܬ ܚܙܚ ܠܘܟܘܢ ܚܪܬܐ. ܦܘܫܘܢ ܒܫܝܢܐ.